ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܝ ܘܚܘܒܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܚܕܒܫܒܐ 17، ܦܚܠܬܐ. ܐܕܝܘܡ ܝܘܡܐ ܕܫܒܬܐ، 17 ܒܝܪܚܐ ܕܢܝܣܢ، ܫܢܬܐ ܕ2021، ܐܝܬܠܢ ܚܕܐ ܬܦܩܬܐ ܕܝܠܢܝܬܐ ܘܐܠܨܝܬܐ ܥܡ ܚܕ ܐܬܘܪܝܐ ܝܩܝܪܐ، ܚܕ ܐܬܘܪܝܐ ܡܗܝܪܐ. ܒܣ ܡܢ ܩܕܡ ܟܠ ܡܢܕܝ، ܒܥܝܚ ܡܕܥܚ ܠܘܟܘܢ ܩܕ ܐܚܢܢ ܐܡܝܢܐܝܬ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland، ܕܐܡܝܢܐܝܬ ܒܣܢܕܐ ܝܠܗ ܠܐܢܝ ܚܘܪܙܢ ܩܕ ܡܨܚ ܡܪܚܛܚ ܠܗܘܢ ܘܦܪܣܚ ܠܗܘܢ ܩܬܘܟܘܢ ܚܝ̈ܐ. ܘܐܚܢܢ ܗܡ ܐܡܝܢܐܝܬ ܐܝܬܠܢ ܐܝܩܪܐ ܒܬܦܩܬܐ ܒܝܘܟܘܢ ܒܚܘܪܙܐ ܦܪ̈ܝܫܐ ܦܪ̈ܝܫܐ، ܘܚܕ ܝܕܥܝܬܘܢ ܐܢܝ ܚܘܪܙܢ ܦܝܫܐ ܝܢܐ ܦܪܝܣܐ ܓܘ ܦܬܐ ܕܕܦܐ ܕܗܓܝܢܐ ܐܬܘܪܝܐ، ܓܘ Facebook ܘܗܪ ܓܘ ܦܬܐ ܒܓܢܗ، ܐܦ ܓܘ ܢܘܗܕܪܐ TV ܘܢܘܗܕܪܐ Live. ܦܪܨܘܦܐ ܕܒܥܝܚ ܬܦܩܚ ܒܝܗ ܐܕܝܘܡ ܝܠܗ ܡܝܩܪܐ ܐܡܝܠ ܓܪܝܒ ܡܢ ܡܕܝܢܬܐ ܕܣܝܕܢܝ، ܐܬܪܐ ܕܐܘܣܬܪܠܝܐ. ܚܘܪܙܢ ܕܐܕܝܘܡ ܝܠܗ ܕܝܠܢܝܐ، ܣܒܒ ܒܬ ܕܪܫܚ ܥܠ ܥܣܩܘܬܐ، ܐܝܟܢܝܘܬܐ ܘܥܣܩܘܬܐ ܕܐܒܗ̈ܐ ܓܘ ܕܡܩܡܬܐ ܕܝܠܕ̈ܐ ܓܘ ܐܬܪ̈ܘܬܐ ܕܓܠܘܬܐ. ܩܐ ܛܘܦܣܐ ܐܚܢܢ ܐܝܟ ܐܬܘܪ̈ܝܐ ܝܢ ܐܝܟ ܡܕܢܚܝ̈ܐ، ܩܕ ܝܘܚ ܒܚܝܐ ܓܘ ܐܬܪ̈ܘܬܐ ܕܓܠܘܬܐ، ܘܒܬ ܚܙܚ ܡܘܕܝ ܥܣܩܘܬܐ، ܘܐܢ ܡܨܐ ܐܚܘܢܢ ܡܝܩܪܐ ܐܡܝܠ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܝܢ ܚܕܐ ܡܢܗܪܬܐ ܕܐܟܝ ܐܝܟ ܐܒܗ̈ܐ ܘܠܐ ܬܓܒܪܚ ܠܒܢܘܢ̈ܢ. ܡܝܩܪܐ ܐܚܘܢܐ ܐܡܝܠ، ܐܝܩܪܐ ܪܒܐ ܓܘܪܐ ܝܠܗ ܒܥܒܕܘܟ ܐܝܐ ܬܦܩܬܐ ܡܢܘܟܘܢ، ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܐ، ܘܒܛܠܒܘܢ ܡܢܘܟܘܢ ܡܢ ܩܕܡ ܕܡܫܪܚ ܠܗ ܚܘܪܙܢ، ܕܝܗܒܝܬܘܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܢܝ ܝܠܗ ܐܡܝܠ ܓܪܝܒ، ܘܚܕ ܢܘܗܪܐ ܒܘܬ ܩܪܝܢܘܟܘܢ ܕܐܝܐ ܡܕܠܢܝܘܬܐ ܝܢ specialty، ܘܢܣܝܢ̈ܐ ܕܫܢ̈ܐ ܕܫܘܠܘܟܘܢ ܓܘ ܕܐܗܐ ܚܩܠܐ. ܦܩܕܘܢ. ܗܘܝܬ ܒܣܝܡܐ ܪܒܐ ܐܚܘܢܐ ܣܡܝܪ. ܫܡܝ ܝܠܗ ܐܡܝܠ، ܐܢܐ ܡܢ ܐܬܪܐ ܕܐܒܗ̈ܬܐ ܐܬܝܐ ܝܘܢ، ܫܢܬܐ ܕ97 ܡܛܝܐ ܝܘܢ ܥܠ ܣܝܕܢܝ، ܓܘ ܕܐܝܐ ܝܒܫܬܐ ܕܐܘܣܬܪܠܝܐ. ܒܪܝܐ ܝܘܢ ܓܘ ܐܬܪܐ ܕܥܝܪܩ، ܐܬܪܐ ܕܐܒܗ̈ܬܐ، ܓܘ ܡܕܝܢܬܐ ܕܟܪܟܘܟ. ܩܐ ܕܐܢܝ ܕܝܕܥܝ ܠܗ، ܝܠܗ ܓܘ ܓܪܒܝܐ ܕܐܬܪܐ ܕܐܒܗ̈ܬܐ. ܬܡܐ ܓܪܘܘܣܐ ܝܘܢ، ܒܩܪܝܐ ܝܘܢ، ܘܚܪܬܐ ܗܘܝܐ ܝܠܗ ܐܗܘܠܬܐ ܦܠܫܐ، ܡܥܒܘܕܐ ܝܠܗ ܩܕ ܦܠܛܢ ܡܢ ܐܬܪܐ، ܚܫܢ ܐܬܪܐ ܕܝܘܪܕܢܢ، ܓܘ ܝܘܪܕܢܢ ܒܩܪܝܐ ܝܘܢ ܬܐܘܠܘܓܝܐ. ܚܪܬܐ ܫܢܬܐ ܕ97 ܒܐܬܝܐ ܝܘܢ ܠܐܬܪܐ ܕܣܝܕܢܝ. ܡܢ ܕܗܘ ܝܘܡܐ ܠܐܕܝܘܡ ܠܐ ܝܘܢ ܫܠܝܐ ܡܢ ܩܪܝܐ. ܩܪܝܐ ܝܘܢ ܪܒܐ ܡܢܕܝܢ̈ܐ، ܐܝܬ ܠܝ ܪܒܐ ܟܘܪܣܝܬ̈ܐ ܕܠܒܫܢ ܠܗܘܢ ܚܕ ܚܕ ܓܗܐ ܐܝܟ ܛܠܒܬܐ ܝܠܗ ܥܕܢܐ، ܐܝܢܐ ܫܘܠܝ ܕܦܠܚܢ ܒܝܗ، ܩܪܝܐ ܝܘܢ counselling، ܡܗܕܝܢܘܬܐ ܝܢ ܡܠܟܘܬܐ، ܘܩܪܝܐ ܝܘܢ، ܫܩܝܠ ܠܝ ܫܢܬܐ ܕܥܒܪ، ܫܩܝܠ ܠܝ ܕܒܠܘܡܐ ܓܘ trauma. ܫܘܠܝ ܦܠܚܢ ܡܢ ܒܒܘ̈ܬܐ، ܐܢܝ ܕܐܝܬ ܠܗܘܢ ܩܛܪ̈ܐ ܒܝܬܝ̈ܐ، ܝܢ ܚܝܢܘܬܐ ܒܝܬܝܬܐ ܥܡ ܒܪܙܘܓܐ ܝܢ ܥܡ ܒܢܘܢ̈ܐ ܘܒܢܬ̈ܐ ܕܐܝܬ ܠܗܘܢ. ܘܐܝ ܪܒܐ ܚܘܪܙܐ ܕܐܒܗܘܬܐ ܟܐ ܡܪܚܛܢ ܩܐ ܗܕܟܐ ܐܒܗ̈ܐ ܕܐܢܝ ܣܢܝܩܐ ܝܢܐ ܕܦܪܡܝ ܕܐܟܝ ܡܨܚ ܫܩܠ ܝܗܒܠܬܐ ܗܘܝ ܠܢ ܥܡ ܝܠܢ. ܐܚܢܢ ܐܬܝܐ ܝܘܚ ܡܢ ܐܬܪ̈ܘܬܐ ܡܕܢܚܝ̈ܐ، ܗܠܒܬ ܡܚܝܬܐ ܝܠܗ ܚܕ ܣܗܡܐ ܐܝܟ ܟܝܢܐ ܐܢܫܝܐ ܝܠܗ، ܟܐ ܡܚܚ ܠܗܘܢ ܝܠܢ ܩܕ ܡܕܪܣܚ ܠܗܘܢ. ܐܝܢܐ ܐܬܝܐ ܝܘܚ ܠܕܐܢܝ ܐܬܪ̈ܘܬܐ ܒܝܠܦܚ ܩܕ ܡܚܝܬܐ ܟܐ ܥܒܕܐ ܟܪ ܘܙܪܪ ܒܘܫ ܡܢ ܩܢܝܬܐ ܘܝܘܬܪܢܐ ܩܕ ܐܗܐ ܒܪܘܢܐ ܝܢ ܐܗܐ ܒܪܬܐ ܩܝܡܐ ܒܚܘܠܡܢܐ ܕܢܦܫܐ ܘܒܚܘܠܡܢܐ ܕܦܓܪܐ. ܐܗܐ ܒܩܕܝܡܘܬܐ ܝܗܘܐ ܒܘܬ ܕܝܝ، ܘܚܕ ܚܕ ܓܗܐ ܟܬܒܢ ܡܘܫܚܬܐ ܩܐ ܓܢܝ. ܝܘܢ ܡܚܘܪܐ، ܐܝܢܐ ܚܫܒܢ ܓܢܝ ܗܠܐ ܝܠܘܦܐ ܝܘܢ ܓܘ ܚܩܠܐ ܕܡܚܪܐ. ܐܗܐ ܝܗܘܐ ܚܕ ܡܢܕܝ ܟܪܝܐ ܒܘܬ ܕܝܝ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܩܕܡܬܐ، ܘܒܚܪܬܐ ܕܐܗܐ ܚܘܪܙܐ ܐܝܬܠܝ ܣܒܪܐ ܒܬ ܗܘܐ ܠܢ ܚܕܐ ܥܕܢܐ ܟܪܝܬܐ ܩܕ ܕܪܫܚ ܐܦ ܥܠ ܡܘܫܚܬܐ، ܘܐܢܐ ܛܠܝܒܢ ܡܢ ܐܚܘܢܢ ܐܡܝܠ ܕܡܗܕܪ ܚܕ ܡܛܝܐ ܘܚܕ ܬܪܝ ܡܘܫܚܬܐ ܕܩܪܐ ܠܗܘܢ ܩܐܠܢ، ܘܐܦ ܟܬܒܐ ܕܡܘܫܚܬܐ ܕܙܡܪܐ ܝܠܗ، ܘܒܬ ܚܕܟܐ ܒܬ ܕܪܫܚ ܒܘܬ ܡܘܫܚܬܐ ܕܙܡܪܐ ܘܦܪܫܘܢܝܐ ܒܝܢܬ ܡܘܫܚܬܐ ܕܟܬܒܬܐ ܝܢ ܕܩܪܝܬܐ ܘܡܘܫܚܬܐ ܕܙܡܪܐ. ܐܚܘܢܐ ܐܡܝܠ، ܒܫܪܪܐ، ܦܓܠܬܐ؟ ܓܪܘܒܢ ܕܗܘܢ ܡܐܟ ܕܝܘܟ ܓܘ ܦܠܓܐ. ܒܣܝܡܐ، ܒܣܝܡܐ ܪܒܐ. ܐܚܘܢܐ ܐܡܝܠ، ܐܝܐ ܐܗܐ ܚܩܠܐ ܕܡܘܕܟܪܢ ܕܝܗ ܬܪܒܝܬܐ ܕܝܠܕ̈ܐ ܘܡܠܫܡܝ ܡܣܝܡܬܐ ܕܒܠܐ ܠܒܝܬܘܬܐ، ܝܠܗ ܚܕ ܡܢܕܝ ܪܒܐ ܥܣܩܐ، ܐܦܢ ܗܘܐ ܐܢܫܐ ܗܪ ܓܘ ܐܬܪܐ ܕܓܢܗ ܘܓܘ ܡܪܕܘܬܐ ܕܓܢܗ. ܘܐܝܡܢ ܕܝܠܗ ܦܠܛܐ ܐܢܫܐ ܒܪܚܫܐ ܡܢ ܚܕܐ ܡܪܕܘܬܐ ܠܚܕܐ ܡܪܕܘܬܐ ܐܚܪܬܐ، ܗܝܓܗ ܒܚܫܒܢ ܐܝܐ ܥܣܩܘܬܐ ܦܝܫܐ ܝܠܗ ܥܦܝܦܬܐ، double. ܡܢ ܩܕܡ ܕܐܙܠܚ ܠܩܕܡܐ ܒܘܩܪ̈ܐ، ܘܒܫܪܪܐ ܠܐ ܝܘܢ ܡܗܘܕܪܐ ܒܘܩܪ̈ܐ، ܣܒܒ ܐܗܐ ܚܩܠܐ ܪܒܐ ܪܘܝܚܐ ܝܠܗ ܘܓܘܪܐ ܝܠܗ، ܠܐ ܚܙܚ ܠܡܐ ܡܛܚ، ܒܣ ܩܕܡܬܐ ܩܕܝܡܐܝܬ ܟܕ ܐܝܬܠܘܟܘܢ ܢܣܝܢܐ ܡܢ ܓܘ ܕܐܢܝ ܩܛܪ̈ܐ ܕܝܢܐ ܒܒܪܝܐ ܓܘ ܒܝܬܘܬ̈ܐ ܝܢ ܟܠܦܬ̈ܐ ܕܐܬܘܪ̈ܝܐ ܝܢ ܢܘܟܪ̈ܝܐ ܦܪ̈ܝܫܐ، ܟܕ ܐܚܢܢ ܐܬܝܐ ܝܘܚ ܡܢ ܡܕܢܚܐ، ܡܪܕܘܬܐ ܕܡܕܢܚܐ، ܘܒܚܝܐ ܝܘܚ ܓܘ ܡܪܕܘܬܐ ܕܡܥܪܒܐ. ܡܘܕܝ ܩܛܪ̈ܐ ܝܘܚ ܒܚܙܝܐ، ܝܥܢܝ ܡܘܕܝ ܝܬܘܢ ܚܙܝܐ، ܡܘܕܝ ܩܛܪ̈ܐ، ܡܘܕܝ ܦܘܕ̈ܐ ܝܢ ܚܠܛ̈ܐ ܝܢܐ ܥܒܕܐ ܐܒܗ̈ܬܐ، ܡܢ ܩܕܡ ܕܐܙܠܚ ܠܩܕܡܐ ܘܕܝܗܒܬ ܠܢ ܚܕܟܡܐ ܡܕܥܢܘܬܐ ܕܐܟܝ ܘܠܝܬ ܥܒܕܚ. ܐܢܐ ܡܢ ܓܒܐ ܕܓܢܝ ܒܢܘܢܝ ܦܝܫܐ ܝܢܐ ܓܘܪ̈ܐ، ܚܠܛܝ ܥܒܝܕܘܢ ܠܗ ܘܦܪܝܩܐ ܝܢܐ، ܒܣ ܐܚܢܢ ܒܥܝܚ ܩܐ ܐܒܗ̈ܬܐ ܥܠܝܡ̈ܐ ܕܗܠܐ ܒܢܘܢܝܗܝ ܙܥܘܪ̈ܐ ܝܢܐ ܕܐܟܝ ܥܒܕܝ ܡܘܕܝ ܚܕ ܚܕ ܓܗܐ ܚܕ ܡܢܕܝ ܒܨܘܪܐ، ܚܕܟܡܐ ܡܫܚܠܦ ܐܢܫܐ ܬܚܡܢܬܐ ܕܝܗ، ܒܠܟܐ ܕܝܗܘܐ ܚܕ ܦܠܛܐ ܦܪܝܫܐ، ܚܕ ܦܠܛܐ ܒܘܫ ܛܒܐ. ܦܩܕܘܢ ܐܚܘܢܐ ܡܝܩܪܐ. ܗܠܒܬ، ܫܪܢ ܒܚܬܡܬܐ ܕܫܘܐܠܘܟ ܘܒܕܥܪܢ ܠܫܪܝܬܐ. ܚܬܡܬܘܟ ܐܡܝܪܘܟ ܩܕ ܝܠܘܟ ܓܪܘܣܐ ܝܢܐ ܘܗܕܝܐ ܐܢܬ ܠܝܬܠܘܟ ܝܠ̈ܐ ܕܓܪܘܣܬ ܠܗܘܢ. ܐܝܢܐ ܗܕܝܐ، ܚܘܟܡܐ، ܐܢܐ ܗܡܙܘܡܐ ܒܘܬ ܐܘܣܬܪܠܝܐ. ܬܚܡܘܢܐ ܝܠܗ ܩܕ ܝܠ̈ܐ ܙܥܘܪ̈ܐ ܦܝܫܝ ܓܪܘܣܐ ܒܣܒܐ ܘܣܒܘܢܬܐ. ܣܒܒ ܒܒܘ̈ܬܝܗܝ ܗܘܝ ܓܘ ܫܘܠܐ، ܒܒܐ ܘܝܡܐ ܝܐܙܠܝ ܠܫܘܠܐ، ܫܒܩܚ ܠܗܘܢ ܟܣ ܣܒܐ ܘܣܒܘܢܬܐ، ܐܢܝ ܡܓܪܘܣܝ ܠܗܘܢ ܝܠ̈ܐ. ܩܐ ܒܘܬ ܗܕܟ ܗܕܝܐ ܡܪܚܘܛܐ ܝܢܐ ܚܘܪܙܐ ܩܐ ܣܒܐ ܘܣܒܘܢܬܐ ܕܐܟܝ ܡܨܝ ܡܣܡܝ ܒܠܐ ܥܠ ܢܘܓܝܗܝ. ܩܐ ܒܘܬ ܗܕܟ ܐܘܦ ܐܢܬ، ܠܐ ܝܠܗ ܪܒܐ ܡܪܩܠܬܐ، ܝܠܦܚ ܡܢܕܝ ܚܕܬܐ ܩܐ ܢܘܓܢ، ܩܕ ܬܓܒܪܚ ܠܗܘܢ ܘܡܩܡܚ ܠܗܘܢ ܬܪܒܝܬܐ ܨܦܝܝ. ܛܒܬܐ. ܕܥܪܢ ܠܫܘܐܠܘܟ. ܗܘ ܡܢܕܝ ܩܕܡܝܐ ܐܢܐ ܗܡܫܐ ܐܝܡܢ ܕܡܪܚܛܢ ܚܘܪܙܐ ܕܐܒܗܘܬܐ، ܗܠܒܬ ܐܒܗܘܬܐ ܠܐ ܝܠܗ ܐܚܟܝ ܩܬܢ، ܐܚܢܢ ܐܝܟ ܥܡܐ ܐܬܘܪܝܐ ܕܝܘܚ ܐܬܝܐ ܐܝܟ ܡܫܚܛܐ ܠܕܐܢܝ ܐܬܪ̈ܘܬܐ. ܗܪ ܗܕܟ ܐܝܬܢ ܐܢܝ ܕܝܢܐ ܐܬܝܐ ܡܢ Asian، ܐܝܬܠܢ Asian parents ܝܬܝ، ܐܘܦ ܐܢܝ ܐܝܬܠܗܘܢ culture ܕܓܢܝܗܝ، ܒܐܬܝܐ ܝܢܐ ܗܘܝܐ ܝܠܗ ܚܕ ܬܘܪܩܠܐ ܩܬܝܗܝ. ܐܝܬܠܢ ܝܘܪܘܦܢܝ̈ܐ ܕܝܢܐ ܒܐܬܝܐ ܠܐܘܣܬܪܠܝܐ، ܐܘܦ ܐܝ ܗܘܝܐ ܝܠܗ ܚܕ ܬܘܪܩܠܐ. ܐܝܬܢ ܡܢ ܐܬܪ̈ܘܬܐ ܐܚܪ̈ܢܐ ܒܐܬܝܐ ܝܢܐ. So ܠܐ ܝܠܗ ܐܚܟܝ ܩܛܪܐ ܩܬܢ ܡܕܢܚܝ̈ܐ ܕܝܘܚ ܒܐܬܝܐ. ܝܠܗ ܩܛܪܐ ܩܐ ܟܠ ܚܕ ܕܫܒܩ ܠܗ ܐܬܪܐ ܕܓܪܘܣܐ ܝܠܗ ܓܘܗ ܘܒܪܚܫܐ ܝܠܗ ܓܘ ܚܕ ܐܬܪܐ ܐܚܪܢܐ. ܣܒܒ ܟܠ ܐܬܪܐ ܐܝܬܠܗ ܡܪܕܘܬܐ ܕܓܢܗ، ܟܠ ܐܬܪܐ ܐܝܬܠܗ ܩܢܘܢܐ ܕܓܢܗ، ܟܠ ܐܬܪܐ ܐܝܬܠܗ ܚܕ ܐܣܛܘܟܣܐ، ܚܕ نظام، ܚܕ system ܬܘܪܨܐ ܝܠܗ ܩܐ ܒܢܝ̈ ܥܡܗ. ܐܢܐ ܫܪܢ ܚܘܪܙܐ ܕܐܒܗܘܬܐ ܗܡܫܐ ܟܐ ܒܩܪܢ ܫܘܐܠܐ، ܘܐܢܐ ܐܕܝܘܡ ܒܩܪܢܘܟܘܢ، ܐܢ ܐܢܐ ܒܥܝܢ ܗܘܢ ܕܘܟܬܘܪ، ܣܡܝܪ، ܡܘ ܓܪܓ ܩܪܢ؟ ܡܘܕܝ ܒܚܫܒܐ، ܡܘ ܓܪܓ ܩܪܢ؟ ܗܠܒܬ ܓܪܓ ܩܪܢ ܚܣܝܘܬܐ. ܒܣܡܐ ܓܢܘܟ. ܘܐܢ ܐܢܐ ܒܥܝܢ ܗܘܢ ܐܪܕܟܠܐ، engineer، مهندس، ܩܪܬ ܐܪܕܟܠܘܬܐ. ܡܚܕܝ ܩܪܬ ܐܪܕܟܠܘܬܐ، ܗܐ. ܒܣܡܐ ܓܢܘܟ. ܐܝܢܐ ܐܢ ܒܥܝܢ ܗܘܢ ܡܠܦܢܐ ܝܢ ܪܒܝ، ܡܘ ܓܪܓ ܩܪܢ؟ ܡܠܦܢܘܬܐ. ܗܪ ܗܕܟ، ܗܪ ܗܕܟ ܝܢܐ. ܐܢ ܐܢܐ ܒܥܝܢ ܗܘܢ ܓܒܪܐ، ܘܗܝ ܒܥܝܐ ܗܘܝܐ ܙܘܓܐ، ܒܟܬܐ، ܡܘ ܓܪܓ ܩܪܝܐ؟ ܡܘ ܓܪܓ ܐܢܐ ܩܪܢ ܩܕ ܝܕܥܢ ܓܪܝ ܐܝܟ ܓܒܪܐ ܡܘܕܝ ܝܠܗ؟ ܗܝܟ ܡܢܕܝ ܠܝܬܢ ܕܩܪܚ. ܠܐ ܝܘܚ ܩܪܝܐ. ܢܦܠܢ ܒܚܘܒܐ ܕܐܘܚܕܠܐ ܘܓܘܪܢ. ܠܐ ܐܢܐ ܝܘܢ ܒܝܕܥܝܐ ܓܪܝ ܡܘܕܝ ܝܠܗ ܐܝܟ ܚܕ ܓܒܪܐ، ܘܠܐ ܗܝ ܒܝܕܥܝܐ ܝܠܗ ܓܪܗ ܐܝܟ ܚܕ ܙܘܓܐ. ܡܐܝܟܐ ܝܘܚ ܒܝܠܦܐ ܓܪܐ ܕܓܒܪܐ ܘܙܘܓܐ، ܒܪܙܘܓܐ؟ ܒܝܠܦܐ ܐܚܘܢܐ ܣܡܝܪ، ܡܢ ܓܫܩܬܝ ܠܒܒܝ ܘܝܡܝ، ܐܢܐ ܚܙܝܢ ܒܒܝ ܘܝܡܝ ܐܝܟ ܚܕ ܙܘܓܐ. ܗܝ ܓܫܩܬܐ ܝܠܗ ܠܒܒܗ ܘܝܡܗ ܐܝܟ ܚܕ ܙܘܓܐ. ܗܝ ܒܥܝܐ ܚܝܐ ܥܡܝ ܐܝܟ ܕܒܒܗ ܘܝܡܗ ܓܪܘܣܐ ܝܢܐ، ܘܐܝܟ ܕܒܒܗ ܚܙܝܬܐ ܝܠܗ ܒܒܗ ܘܝܡܗ ܕܐܟܝ، ܘܣܛܘܟܣܐ ܕܐܝܬ ܗܘܐ، ܗܘ ܛܘܟܣܐ ܕܐܝܬ ܗܘܐ ܠܗܘܢ ܓܘ ܒܝܬܐ. ܒܥܝܐ ܚܪܒܣܐ ܠܗ ܕܚܝܢ ܐܢܐ ܓܘܗ، ܘܐܢܐ ܒܐܬܝܐ ܝܘܢ ܡܢ ܕܗܘ ܛܘܟܣܐ ܕܒܒܝ ܘܝܡܝ، ܘܚܙܝܢ ܒܒܝ ܕܐܟܝ ܦܠܚ ܗܘܐ ܡܢ ܝܡܝ، ܝܢ ܚܝܢܘܬܐ ܥܡ ܝܡܝ، ܒܥܝܢ ܥܒܕܢ ܠܗ ܐܗܐ ܚܝܢܘܬܐ. ܝܢ ܓܫܩܚ ܠܦܝܠܡ̈ܐ. Hollywood movie ܠܐ ܝܠܗ ܚܕ ܡܢܕܝ ܕܘܙ. ܣܒܒ ܐܢܝ ܠܐ، ܝܥܢܝ، ܓܕܡܝ ܚܝܘܬܐ ܟܠܗ ܡܬܝ ܠܗ ܓܘ 60 دقيقة، ܝܢ 90 دقيقة. ܚܝܘܬܐ ܓܘ 90 دقيقة ܠܐ ܡܨܝ ܡܚܙܝ ܠܘܟ ܟܠ ܡܢܕܝ. ܒܚܙܬ ܓܘܓܐ ܝܢܐ ܓܘ ܚܕ ܦܝܠܡܐ، ܓܘܓܐ ܝܢܐ، ܬܪܩܘܠܐ ܝܢܐ ܒܐܘܚܕܠܐ، ܓܫܘܩܐ ܝܠܗ ܓܘ ܥܝܢܗ، ܓܫܘܩܐ ܝܠܗ ܓܘ ܥܝܢܗ، ܢܦܠܐ ܝܢܐ ܒܚܘܒܐ، ܓܘܪܐ ܝܢܐ ܚܝܐ ܚܕܝܐ. ܠܝܬ ܗܕܟܐ. ܓܘܪܐ، ܠܝܬܢ ܓܘܪܐ ܠܝܬ ܓܘܗ ܚܘܙܕܓܐ. ܓܘܪܐ ܓܪܓ ܗܘܐ ܣܩܬܐ ܘܨܠܝܬܐ. ܐܢ ܠܐ ܗܘܐ ܣܩܬܐ ܘܨܠܝܬܐ ܘܚܘܙܕܓܐ، so ܦܚܠܬܐ ܐܡܪܢ ܩܬܘܟܘܢ ܩܐ ܓܘܪܘܟܘܢ، ܐܝܬ ܓܘܗ ܚܕ ܡܢܕܝ ܚܠܛܐ. ܗܘ ܐܢܫܐ ܕܐܬܐ ܐܡܪܘܟ، ܗܝ ܒܟܬܐ ܕܐܬܝܐ ܐܡܪܐ ܠܘܟ، ܐܢܐ ܗܝܟ ܚܘܙܕܓܐ ܠܝܬ ܠܝ، ܝܢ ܗܘ ܐܡܪ ܐܢܐ ܗܝܟ ܚܘܙܕܓܐ ܠܝܬ ܠܝ ܥܡ ܒܟܬܝ، ܐܢܐ ܚܬܪܓܡ ܥܒܕܢܘܟܘܢ ܩܕ ܐܢܝ ܬܪܝ ܝܢ ܠܐ ܚܝܝ ܥܡ ܐܘܚܕܠܐ، ܝܢ ܠܝܬ ܠܗܘܢ ܚܝܢܘܬܐ ܚܝܝ ܠܗ ܥܡ ܐܘܚܕܠܐ. ܚܪܬܐ ܒܐܬܝܐ ܝܠܗ ܒܬܪ ܬܫܥܐ ܝܪ̈ܚܐ، ܐܢ ܐܢܐ ܗܝܡܢܘܬܝ ܡܫܝܚܝܬܐ ܝܠܗ، ܐܢ ܐܢܐ ܐܠܗܐ ܒܪܘܚܝ ܝܠܗ ܘܝܗܒܠܝ ܝܠܗ ܚܕ ܒܪܘܢܐ ܝܢ ܚܕ ܒܪܬܐ. ܗܠ ܐܢܐ ܓܪܝ ܐܝܟ ܒܒܐ ܠܐ، ܐܝܟ ܓܒܪܐ ܠܐ ܝܕܥܢ، ܐܬܝܐ ܝܠܗ ܚܕ ܓܪܐ ܐܚܪܢܐ. ܗܕܝܐ ܐܢܐ ܝܘܢ ܓܒܪܐ ܘܝܘܢ ܒܒܐ. ܐܢܐ ܓܪܝ ܐܝܟ ܓܒܪܐ ܠܐ ܝܕܥܢ ܡܘܕܝ ܝܠܗ، ܐܝܟ ܒܒܐ ܡܘܢ ܩܪܝܐ ܩܕ ܗܘܢ ܒܒܐ؟ ܝܢ ܗܝ ܡܘܕܝ ܝܠܗ ܩܪܝܬܐ ܩܕ ܗܘܝܐ ܝܡܐ، ܩܕ ܝܕܥܐ ܠܗ ܓܪܗ ܐܝܟ ܝܡܐ؟ ܡܘܕܝ ܝܘܚ ܒܥܒܕܐ؟ ܒܕܝܪܐ ܚܕܐ ܓܗܐ ܐܚܪܬܐ، ܐܢܐ ܕܐܟܝ ܝܗܘܐ ܒܒܝ ܥܡܝ ܘܕܐܟܝ ܝܗܘܐ ܝܡܝ، ܘܐܝܢ ܕܐܟܝ ܝܗܘܐ ܒܒܗ ܥܡܗ ܘܕܐܟܝ ܝܗܘܐ ܝܡܗ. ܝܢ ܟܝܢܐ ܡܠܘܦܢ ܝܠܗ. ܩܐ ܒܘܬ ܗܕܟ ܪܒܐ ܐܢܢܩܝܬܐ ܝܠܗ ܩܕ ܝܠܦܚ ܓܪܢ ܐܝܟ ܒܒܐ ܘܝܡܐ. ܐܢ ܐܢܐ ܗܠܐ ܓܪܝ ܐܝܟ ܓܒܪܐ ܠܐ ܝܕܥܢ، ܓܒܪܐ ܚܕ ܓܪܐ ܐܚܪܢܐ ܐܬܐ ܠܗ ܥܠܝ، ܗܘܐ ܠܗܘܢ ܬܪܝ ܓܪ̈ܐ ܥܠܝ ܘܬܪܘܢܬܝ ܠܐ ܝܕܥܢ ܠܗܘܢ. ܗܘܝܐ ܝܠܗ ܐܝܟ ܕܐܢ ܐܢܐ ܛܠܒܢ ܡܢܘܟ، ܐܚܘܢܐ ܣܡܝܪ، ܐܬܘܬ ܥܡܝ ܓܘ ܐܛܢܒܠ ܘܐܢܐ ܛܪܢ، ܐܝܢܐ ܐܢܐ ܠܐ ܝܕܥܢ ܛܪܢ. ܛܠܒܢ ܐܚܘܢܐ ܣܡܝܪ، ܐܢܐ ܠܐ ܝܕܥܢ ܛܪܢ. ܬܐ ܐܙܠܚ ܐܢܐ ܘܐܢܬ ܚܕܪܚ ܚܕܟܐ ܓܘ ܕܐܝܐ ܐܛܢܒܠ. ܐܢܬ ܕܐܟܝ ܒܪܫܐ ܕܣܡܝܪ ܥܡܝ ܝܬܝܒܐ ܓܘ ܐܛܢܒܠ ܛܪܝܢܐ ܠܐ ܝܕܥ ܛܪܐ؟ ܗܠܒܬ ܒܙܕܥ. ܒܫܪܪܐ، ܐܢܐ ܒܙܕܥܢ ܘܐܢܐ ܒܬ ܐܡܪܢ ܬܚܡܘܢܐ ܕܐܟܝ ܡܣܘܦܝܐ ܠܝ ܓܢܝ ܠܐܝܕܐ ܕܚܕ ܕܠܐ ܝܕܥ ܛܪܐ. ܘܐܚܢܝ ܕܐܬܘ ܗܡ ܒܣ، ܗܡ ܒܣ ܡܘܕܝ ܒܚܫܒܐ ܝܠܢ ܐܝܓܗ ܕܗܘܝ ܫܢ̈ܐ 30 ܝܢ 40، ܘܒܝܕܥܝܐ ܝܘܢ ܩܕ ܐܢܐ ܠܐ ܝܘܢ qualified، ܠܐ ܝܘܢ ܚܕ ܒܒܐ ܝܢ ܝܡܐ ܡܗܝܪܐ ܝܢ ܡܗܝܪܬܐ. ܒܙܕܥܐ ܝܠܗ. ܣܒܒ ܗܘ ܬܘܟܠܢܗ ܥܠܘܟ ܝܠܗ، ܐܢܬ ܒܚܡܬ ܠܗ، ܐܢܬ ܬܓܒܪܬ ܠܗ، ܐܢܬ ܓܪܘܣܬ ܠܗ. ܗܘ ܡܢܕܝ ܩܕܡܝܐ. ܡܢܕܝ ܕܬܪܝ، ܐܢܐ ܝܕܥܢ ܐܢܬ ܐܪܕܚܠܬ، ܐܝܡܢ ܕܐܬܐ ܠܘܟ ܚܕ ܡܢܕܝ، ܗܘܐ ܓܘܗ ܡܗܕܝܢܘܬܐ، ܚܕ ورقة، ܐܝܟ ܡܕܘܥܘܟ ܝܠܗ ܕܐܟܝ ܦܠܚܬ ܥܡ ܕܐܘܐ ܡܢܕܝ. Instructions book ܝܐܡܪܝ ܠܗ. ܠܐ؟ ܝܐܡܪܝ ܠܗ instructions book. So ܐܘܐ instruction ܐܡܪܘܟ ܝܠܗ، ܝܢ catalog، ܝܢ manual، ܝܢ ܐܡܪܘܟ ܝܠܗ ܕܐܟܝ ܐܢܬ ܡܨܬ ܡܦܠܚܬ ܠܗ ܐܗܐ ܡܫܝܢܐ، ܕܐܟܝ ܡܨܬ ܡܦܠܚܬ ܠܗ. ܐܢܐ ܒܬܪܝ ܒܢܘܢ̈ܐ ܐܝܬܠܝ، ܐܝܬܠܝ ܒܪܬܝ ܓܘܪܬܐ ܘܒܪܘܢܝ ܗܘ ܕܬܪܝ ܝܠܗ. ܒܪܬܝ 22 ܝܠܗ، ܒܪܘܢܝ 19 ܝܠܗ. ܒܣܝܡܐ. ܐܢܐ ܗܡܙܡܢܘܟ ܒܘܬ ܢܣܝܢܐ ܕܓܢܝ ܘܚܪܬܐ ܒܩܪܢܘܟ ܐܢܬ. ܐܢܐ ܐܝܡܢ ܬܪܘܝ ܒܢܘܢ̈ܝ ܒܪܝ ܠܗܘܢ، ܣܡܝܪ، ܠܝܬ ܗܘܐ ܠܗܘܢ instructions book. ܠܐ ܝܢܐ ܡܕܘܥܝ ܕܐܟܝ ܦܠܚܢ ܐܢܐ ܡܢ ܕܐܝܐ ܒܪܬܐ، ܡܘ ܥܒܕܢ. ܘܠܐ ܐܘܦ ܡܢ ܒܪܘܢܝ ܐܝܓܗ ܕܒܪܝ ܠܗ ܠܝܬ ܗܘܐ ܚܕ manual، ܚܕ instruction book، ܐܡܪܐ ܝܠܗ ܐܘܐ ܝܠܐ ܙܥܘܪܐ ܒܪܝ ܠܗ ܓܪܓ ܗܕܟܐ ܥܒܕܬ، ܗܕܟܐ ܥܒܕܬ، ܠܐ ܝܕܥܢ. ܐܢܬ ܝܠܘܟ ܐܝܡܢ ܕܒܪܝ ܠܗܘܢ ܐܬܐ ܠܗ ܡܢܝܗܝ instructions book؟ ܠܐ. ܐܬܐ ܠܗ manual ܡܕܘܥܘܟ؟ ܠܐ. ܗܡ ܐܢܐ ܕܐܟܝ ܝܕܥܢ ܐܘܐ ܝܠܐ ܙܥܘܪܐ؟ ܗܡ ܕܐܟܝ ܐܢܐ ܝܕܥܢ ܐܘܐ ܝܠܐ ܙܥܘܪܐ ܕܐܟܝ ܦܠܚܢ ܥܡܗ؟ ܐܘ ܡܢܕܝ ܪܒܐ ܥܡܘܩ، ܐܢܢܩܝܐ ܝܠܗ. ܗܕܝܐ ܒܐܬܝܐ ܝܘܚ ܠܐܒܗܘܬܐ. ܐܢܐ ܠܐ ܡܠܦܢ ܒܪܘܢܝ ܕܐܟܝ ܡܨܐ ܗܘܐ ܒܪܘܢܐ ܛܒܐ، ܝܢ ܡܩܡܢ ܒܪܬܝ ܕܐܟܝ ܗܘܝܐ ܒܪܬܐ ܛܒܬܐ. ܒܪܬܝ ܒܡܠܦܐ ܠܝ ܕܐܟܝ ܗܘܢ ܒܒܐ ܛܒܐ. ܒܪܘܢܝ ܡܠܦ ܠܝ ܕܐܟܝ ܗܘܢ ܒܒܐ ܛܒܐ. ܐܢܐ ܠܐ ܡܠܦܢ ܠܗܘܢ، ܐܢܝ ܡܠܦܝ ܠܝ. So ܐܢܐ ܝܘܢ ܒܝܠܦܐ ܡܢܝܗܝ. ܘܐܢܐ ܐܝܓܗ ܕܝܘܢ ܒܝܠܦܐ ܡܢܝܗܝ، ܗܝܓܗ ܡܨܢ ܬܓܒܪܢ ܠܗܘܢ. ܐܚܢܢ ܐܬܝܐ ܝܘܚ ܡܢ ܐܬܪ̈ܘܬܐ، ܗܘ ܡܢܕܝ ܕܝܕܥܚ ܠܗ ܝܠܗ ܡܦܠܚܬܐ ܕܥܘܢܦܐ، ܡܙܕܥܬܐ ܕܝܠܐ ܙܥܘܪܐ، ܩܕ ܐܬܐ ܗܘܢܢܐ. ܐܝܢܐ ܐܚܢܢ ܠܐ ܝܘܚ ܡܨܒܘܝܐ ܚܝܠܗ ܘܠܐ ܝܘܚ ܡܫܠܘܝܐ ܪܓܫܗ ܩܕ ܡܨܐ ܦܪܡܐ ܐܘ ܡܢܕܝ ܕܝܬ ܥܒܕܗ ܠܐ ܝܠܗ ܨܦܝܝ. ܐܝܟ ܕܡܘܕܥ ܠܝ ܩܬܘܟ، ܐܚܢܢ ܐܬܝܐ ܝܘܚ ܡܢ ܐܬܪ̈ܘܬܐ ܡܥܪܒܝ̈ܐ، ܐܚܢܢ ܬܘܥܒܕܐ ܥܒܝܕܐ ܝܠܗ ܥܠܢ. ܚܘܟܡܐ ܕܚܝܚ ܓܘܗ، ܫܘܠܛܢܐ ܕܚܝܚ ܓܘܗ، ܝܢ ܛܘܟܣܐ ܕܚܝܚ ܓܘܗ، ܣܒܒ ܗܘ ܛܘܟܣܐ ܒܢܝܐ ܝܗܘܐ ܥܠ ܚܕ ܬܘܕܝܬܐ، ܘܗܝ ܬܘܕܝܬܐ ܠܐ ܝܗܘܐ ܕܝܝ. ܐܝܟ ܕܐܢܝ ܐܬܪ̈ܘܬܐ ܡܥܪܒܝ̈ܐ ܕܒܚܝܐ ܓܘܗ، ܒܘܢ ܕܠܐ ܝܢܐ ܡܗܘܡܢ̈ܐ، ܐܝܢܐ ܒܢܝܐ ܝܠܗ ܥܠ ܚܕܟܡܐ ܐܣ̈ܐ، ܐܢܝ ܕܝܢܐ ܫܠܡܐ ܘܚܘܒܐ ܘܫܘܝܘܬܐ. ܐܚܢܢ ܬܡܐ ܠܝܬ ܗܘܐ، ܠܐ ܩܒܠܢ ܠܕܐܘܐ. ܐܚܢܢ ܩܒܠܢ ܩܕ ܐܘܪܙܐ ܝܠܗ ܒܘܫ ܓܘܪܐ، ܐܘܪܙܐ ܝܠܗ ܒܘܫ ܡܝܘܩܪܐ، ܢܩܒܐ ܝܠܗ ܚܕ ܡܢܕܝ ܟܘܦܐ، ܐܘܪܙܐ ܐܝܬ ܠܗ ܬܪܝ ܣܗܡ̈ܐ ܕܢܩܒܐ. ܐܚܢܢ ܟܕ ܡܫܝܚܝܘܬܐ، ܝܢ ܐܚܢܢ ܡܠܘܦܢ ܝܠܗ ܗܝܡܢܘܬܢ ܩܕ ܠܝܬ ܦܘܪܫܢܝܐ ܒܝܠ ܐܘܪܙܐ ܘܢܩܒܐ. ܗܘ ܡܢܕܝ ܩܕܡܝܐ. ܗܘ ܡܢܕܝ ܕܬܪܝ، ܐܘܦܢ ܕܝܘܚ ܩܝܡܐ ܡܫܝܚܝ̈ܐ ܓܘ ܐܬܪ̈ܘܬܐ ܕܡܕܢܚܐ، ܐܝܢܐ ܐܚܢܢ 75 ܡܘܪ 80 ܓܘ 100 ܩܝܡܐ ܝܘܚ ܡܫܠܡܢ̈ܐ، ܠܗܝܡܢܘܬܐ ܕܡܫܠܡܢܘܬܐ. ܩܡܘܕܝ؟ ܠܐ ܝܘܢ ܐܢܐ ܒܐܡܪܐ، ܪܒܐ ܒܐܡܪܐ ܝܢܐ scholars. ܣܒܒ ܐܚܢܢ ܩܪܝܬܢ، ܫܘܠܛܢܢ، ܫܒܒܢ، ܡܪܕܘܬܐ، ܟܠܗ ܒܢܝܬܐ ܝܗܘܐ ܠܕܐܢ ܐܣ̈ܐ، ܕܗܝ ܗܝܡܢܘܬܐ ܕܚܝܐ ܓܘ ܕܗܘ ܐܬܪܐ. ܘܐܗܐ ܥܒܕܐ ܝܗܘܐ ܚܕ ܬܥܒܕܐ ܥܠܢ. ܒܩܝܡܐ ܝܘܚ ܐܚܢܢ، ܣܒܒ environment، ܗܝ ܕܘܟܬܐ ܕܚܝܬ ܓܘܗ، ܥܒܕܐ ܚܕ ܬܘܥܒܕܐ ܥܠ ܬܚܡܢܝܬ̈ܐ، ܘܐܢ ܬܚܡܢܝܬ̈ܐ ܒܢܝ ܠܗܘܢ، ܐܢܬ ܝܘܬ، ܕܘܒܪܘܟ ܝܗܘܝ ܚܕ ܬܪܓܡܬܐ ܠܬܚܡܢܝܬ̈ܐ ܕܐܝܬܠܘܟ ܘܗܝܡܢܘܬܐ ܕܐܝܬܠܘܟ، belief system ܝܐܡܪܝ ܠܗ، ܘvalues ܕܐܢܬ ܓܪܘܣܐ ܥܠܝܗܝ. ܐܢܐ ܐܝܡܢ ܕܒܥܝܢ ܚܕܟܡܐ ܡܢܕܝܢ̈ܐ ܥܒܕܢ ܠܗܘܢ، ܩܕ ܪܫܡܢ ܠܗܘܢ، ܩܕ ܡܨܚ ܦܪܡܝܚ ܠܡܘܕܝ ܝܘܚ ܗܡܙܘܡܐ. ܐܢ ܝܗܒܝܬܘܢ ܠܝ ܦܣܣܐ، ܐܚܟܝ ܗܒܠܘ ܠܝ ܦܣܣܐ ܩܕ ܡܨܢ ܡܦܠܚܢ ܚܕܟܡܐ ܡܢܕܝܢ̈ܐ. ܒܬ ܫܪܢ ܪܫܡܢ، ܒܗܝܒܝ ܝܘܢ ܡܨܝܬܘܢ ܚܙܝܬܘܢ. ܐܝܟ ܕܐܡܝܪܢ، ܐܒܗܘܬܐ ܐܢܐ ܡܐܝܟܐ ܝܘܢ ܝܠܝܦܐ. ܡܐ ܒܬ ܗܘܐ، ܫܩܘܠܘܢ ܕܢܘܟܘܢ ܡܝܩܪܐ ܐܡܝܠ ܩܕ ܡܚܙܘܬܘܢ ܠܢ ܡܢܕܝ ܕܝܬܘܢ، ܩܕ ܡܦܫܩܘܬܘܢ ܠܢ ܒܚܕܐ ܐܘܪܚܐ ܦܫܝܛܬܐ. ܦܩܕܘܢ. ܗܐ. ܐܢܐ ܐܚܟܝ ܒܥܝܢ ܡܚܙܝܢ ܠܘܟܘܢ ܚܕ ܡܢܕܝ ܒܗܝܒܝ ܝܘܢ ܡܨܝܬܘܢ ܚܙܝܬܘܢ ܝܠܗ. ܐܗܐ ܝܠܗ ܐܒܗܘܬܐ. ܐܝ ܝܠܗ parenting، ܝܢ تربية. ܐܢܐ ܝܠܝܦܘܢ ܐܝܟ ܕܐܡܝܪ ܗܘܐ ܠܢ ܒܬܪܝ ܐܘܪ̈ܚܬܐ. ܝܢ ܥܒܕܢ ܗܝ ܐܘܪܚܐ ܩܕܡܝܬܐ، ܥܒܕܢ ܗܘ ܡܢܕܝ ܡܘܕܝ ܕܝܠܗ ܥܒܝܕܐ ܒܒܝ ܘܝܡܝ ܩܬܝ، ܥܒܕܢ ܒܒܪܘܢܝ، ܚܙܝ ܒܝܝ. ܐܢܐ ܪܒܐ ܐܒܗ̈ܬܐ ܐܡܪܝ ܓܫܩ ܥܠܝ، ܡܘ ܥܒܕ ܥܠܝ، ܐܢܐ ܒܒܝ ܡܚܝ ܗܘܐ ܠܝ، ܚܙܝ ܥܠܝ، ܐܢܐ ܝܘܢ ܕܚܠܐ، ܐܢܐ ܝܘܢ ܕܘܟܬܘܪ، ܐܢܐ ܝܘܢ ܡܘܢܬܝܐ ܓܘ ܚܝܝ. ܝܢ ܐܝ ܕܬܪܝ، ܕܐܡܪ ܐܢܐ ܒܒܝ ܘܝܡܝ ܪܒܐ ܩܫܝܐ ܗܘܘ ܥܠܝ، ܐܢܐ ܠܐ ܒܥܝܢ ܗܘܢ ܩܫܝܐ ܥܠ ܝܠܝ، ܒܫܩܠ ܐܘܪܚܐ ܐܚܪܬܐ، ܠܐ ܒܥܝܐ ܗܘܐ ܐܝܟ ܒܒܗ ܘܝܡܗ. ܝܢ ܕܐܡܪ ܒܒܝ ܘܝܡܝ ܪܒܐ ܪܦܝܐ ܗܘܘ ܥܠܢ، ܐܢܐ ܠܐ ܒܥܝܢ ܗܘܢ ܪܦܝܐ، ܐܢܐ ܒܥܝܢ ܡܩܡܢ ܠܗܘܢ ܒܢܘܢܝ ܗܘܝ ܓܘܪ̈ܐ. ܐܢܐ ܬܪܘܝ ܝܢܐ ܚܠܛܐ ܩܐ ܚܕ ܡܢܕܝ. ܠܐ ܟܠ ܡܢܕܝ ܕܒܒܝ ܘܝܡܝ ܥܒܝܕܐ ܝܠܗ ܝܗܘܐ ܕܘܙ. ܠܐ ܟܠ ܡܢܕܝ ܝܗܘܐ ܕܘܙ، ܐܝܢܐ ܠܐ ܟܠ ܡܢܕܝ ܝܗܘܐ ܚܠܛܐ. So ܐܢܐ ܗܘ ܡܢܕܝ ܕܘܙ ܒܫܩܠܢ ܠܗ ܡܢ ܐܒܗ̈ܬܝ، ܐܝܢܐ ܗܘܝܐ ܝܠܗ ܣܦܝܩܘܬܐ. ܡܘ ܒܥܒܕܢ؟ ܗܝܓܗ ܒܐܙܠܢ ܥܒܪܢ ܚܕܟܡܐ ܕܘܪ̈ܝܬܐ ܒܘܬ ܐܒܗܘܬܐ، ܝܢ ܩܪܢ ܟܬܒ̈ܐ ܒܘܬ ܐܒܗܘܬܐ، ܩܕ ܝܠܦܢ ܡܢܕܝ ܨܦܝܝ. ܐܗܐ ܝܠܗ ܗܘ ܡܢܕܝ ܕܝܘܚ ܒܥܝܚ ܠܗ ܡܢ ܐܒܗ̈ܬܐ، ܗܘ ܡܢܕܝ ܕܛܠܐ. ܠܐ ܥܒܕܢ ܡܐܟ ܕܥܒܝܕ ܠܗܘܢ ܒܒܝ ܘܝܡܝ ܥܡܝ. ܐܢܐ ܗܝܓܗ، ܣܒܒ ܗܘ ܡܢܕܝ، ܗܝ ܥܕܢܐ ܕܐܢܐ ܩܡ ܓܪܘܣܝ ܠܝ، ܫܘܚܠܦܬܐ ܝܠܗ، ܠܐ ܝܠܗ ܐܝܟ ܕܗܝ ܥܕܢܐ. ܗܝܓܗ ܠܝܬ ܗܘܐ ܠܢ ܬܠܝܦܘܢ ܓܘ ܒܝܬܐ. ܐܕܝܘܡ ܐܝܬܠܢ، ܐܕܝܘܡ ܐܢܬ ܓܘ ܣܘܝܕ ܘܐܢܐ ܓܘ ܣܝܕܢܝ ܘܟܠܗ ܕܘܢܝܐ ܕܘܠܗ ܒܚܙܝܐ ܝܢ. ܩܐ ܒܘܬ ܗܕܟ ܪܒܐ ܐܢܢܩܝܬܐ ܝܠܗ ܩܕ ܝܠܦܚ ܒܘܬ ܐܒܗܘܬܐ، ܐܝܟ ܓܪܢ ܐܒܗ̈ܬܐ. ܗܘ ܡܢܕܝ ܩܕܡܝܐ. ܗܕܝܐ ܡܢܕܝ ܕܬܪܝ ܡܘܕܝ ܝܠܗ ܗܘܝܐ، ܕܥܪܚ ܠܐܚܢܢ ܕܝܘܚ ܓܪܘܣܐ ܓܘ ܐܬܪ̈ܘܬܐ ܕܓܠܘܬܐ. ܐܗܐ ܝܗܘܐ ܫܘܐܠܘܟ ܒܚܫܒܢ، ܣܡܝܪ، ܠܐ؟ ܕܐܟܝ ܐܢܐ ܓܪܘܣܢ ܠܗܘܢ ܝܠܝ ܓܘ ܐܬܪ̈ܘܬܐ ܕܓܠܘܬܐ. ܗܕܝܐ ܒܬܪ ܕܝܠܢ ܐܒܗܘܬܐ ܡܐܝܟܐ ܝܘܚ ܫܩܝܠܗ، ܒܣܝܡܐ. ܕܥܪܚ ܠܬܠܬܐ ܐܘܪ̈ܚܬܐ ܝܢܐ ܓܘ ܓܠܘܬܐ، ܡܩܡܬܐ ܕܝܠ̈ܐ. ܐܬܚ ܠܕܗܘ ܩܕܡܝܐ. ܐܢܝ ܒܬ ܐܡܪܝ ܝܢܐ ܐܚܢܢ ܕܘܟ ܕܝܗ ܓܘ ܕܐܗܐ ܐܬܪܐ ܒܪܝܟܐ ܚܐܪܐ، ܒܥܝܚ ܗܘܚ ܡܐܟ ܕܝܗ. Okay؟ ܝܗܒܠܐ ܝܢܐ ܘܫܩܠܐ ܝܢܐ ܡܢ ܕܐܗܐ ܐܬܪܐ ܕܝܢܐ ܚܝܐ ܓܘܗ، ܒܩܒܠܐ ܝܢܐ ܟܠ ܡܢܕܝ ܓܘܗ. ܐܗܐ ܐܝܡܢ ܥܒܕܐ ܩܕ ܪܒܐ ܝܐܡܪܝ ܠܗܘܢ abuse، ܩܕ ܪܒܐ ܝܠܢ ܒܬ ܬܠܩܝ، ܒܬ ܢܦܠܝ ܓܘ drugs، ܒܬ ܢܦܠܝ ܫܘܠܢ̈ܐ ܠܐ ܨܦܝܝ ܒܥܒܕܝ، ܬܗܘܝ ܫܠܝܚ̈ܐ ܡܢ ܟܠ ܚܕ ܗܝܡܢܘܬܐ ܕܐܝܬܠܗܘܢ، ܘܒܫܩܠܐ ܝܢܐ ܗܝܡܢܘܬܐ ܕܝܢܐ ܒܬ ܗܘܝ ܓܘܗ، ܐܝܟ ܕܐܢ ܐܝܐ ܝܠܗ ܘܠܝܬ ܚܕ ܡܢܕܝ ܐܚܪܢܐ. ܗܘ ܣܗܡܐ ܩܕܡܝܐ ܡܢ ܐܒܗ̈ܬܐ ܕܝܘܚ ܒܐܬܝܐ ܐܚܢܢ. ܗܘ ܡܢܕܝ، ܗܘ ܕܬܪܝ ܡܘܕܝ ܝܠܗ ܗܘܝܐ، ܒܕܒܪܗ ܝܠܗ. ܠܐ ܒܥܐ ܫܩܠ ܗܝܟ ܡܢܕܝ ܡܢ ܐܬܪܐ ܕܝܠܗ ܒܚܝܐ ܓܘܗ، ܘܠܐ ܒܥܐ ܝܗܒܠ ܗܝܟ ܡܢܕܝ ܩܐ ܕܐܘܐ ܐܬܪܐ ܕܝܠܗ ܒܚܝܐ ܓܘܗ ܡܢ ܥܕܬܐ ܡܢ ܐܝܐ. ܡܘܕܝ ܝܠܗ ܒܥܒܕܐ؟ ܐܡܪܐ ܝܠܗ ܐܚܢܢ، ܩܐ ܛܘܦܣܐ ܫܩܠܚ ܐܚܢܢ ܐܬܘܪ̈ܝܐ، ܠܐ ܐܡܪܚ ܡܕܢܚܐ. ܐܡܪܚ ܐܚܢܢ ܐܬܘܪ̈ܝܐ، ܐܘ ܡܢܕܝ ܠܐ ܩܒܠܚ ܠܗ، ܐܘ ܡܢܕܝ ܠܐ ܥܒܕܚ ܠܗ، ܐܘ ܡܢܕܝ ܠܐ ܒܫܩܠܚ ܡܢܝܗܝ، ܠܐ ܒܝܗܒܚ ܩܬܝܗܝ ܡܢܕܝܢ̈ܐ ܨܦܝܝ ܕܐܝܬܠܢ. ܐܚܢܢ ܐܗܐ ܠܐ ܒܥܝܚ ܠܗ ܣܒܒ ܐܝܬ ܓܘܗ abuse، ܘܐܝܐ ܝܡܐ ܥܒܕܐ fanatism. ܐܝܟ ܡܫܠܡܢ̈ܐ، ܒܬ ܐܬܝ ܚܙܝܬ ܠܗ ܗܠ ܐܕܝܐ ܕܩܢܘ ܠܗ، ܐܝ ܠܒܫܬܐ ܕܡܫܠܡܢܘܬܐ ܝܠܗ، ܒܟܬܐ ܐܚܟܝ ܥܝܢܘܗ ܡܒܝܢܝ، ܠܐ ܦܠܛܐ، ܠܐ ܥܒܪܐ، ܘܐܝ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ. ܗܘ ܡܢܕܝ ܕܬܠܬܐ، ܐܗܐ ܝܐܡܪܝ ܠܗ saturate، ܗܘ ܩܕܡܝܐ، ܗܘ ܕܬܪܝ ܝܐܡܪܝ ܠܗ close، ܗܘ ܕܬܠܬܐ، ܐܚܢܢ ܐܘܐ ܒܥܝܚ. ܐܘܐ ܐܢ ܥܒܕܢ ܠܗ ܒܢܘܫܗ ܩܕ ܒܘܫ ܦܪܡܝܚ ܠܗ. ܐܘܐ ܕܬܠܬܐ ܡܘܕܝ ܝܠܗ ܣܡܝܪ؟ ܐܘܐ ܝܐܡܪܝ ܠܗ integrate، ܝܥܢܝ integration. ܐܘܐ integrity ܡܘܕܝ ܝܠܗ ܗܘܝܐ ܓܘ integration؟ ܐܢܐ ܠܐ ܟܠ ܡܢܕܝ ܕܝܠܗ ܓܘ Sweden، ܝܢ ܓܘ Sydney، ܝܢ ܓܘ ܐܡܪܝܟܐ، ܝܢ ܓܘ ܐܬܪ̈ܘܬܐ ܕܝܬܘܢ ܚܝܐ ܓܘܗ، ܝܢ ܓܘ ܪܘܣܝܐ، ܝܠܗ ܨܦܝܝ، ܗܘ ܠܐ ܒܥܝܢ ܠܗ. ܚܙܝܐ ܝܘܬ؟ ܕܒܝܩܘܢ، ܠܐ ܒܥܝܢ ܠܗ. ܘܐܝܬ ܡܢܕܝܢ̈ܐ ܓܘܝ ܠܐ ܨܦܝܝ، ܠܐ ܝܗܒܢ ܠܗܘܢ ܩܬܝܗܝ. ܐܝܢܐ ܐܝܬ ܡܢܕܝܢ̈ܐ ܨܦܝܝ ܒܫܩܠܢ ܠܗܘܢ، ܘܐܝܬ ܠܝ ܐܢܐ ܡܢܕܝܢ̈ܐ ܨܦܝܝ ܒܝܗܒܢ ܠܗܘܢ. ܦܗܘܝܐ ܝܠܗ ܫܩܠܬܐ ܘܝܗܒܠܬܐ. ܫܩܠܢ ܗܘ ܡܢܕܝ ܛܒܐ ܡܢܝܗܝ، ܐܝܟ ܫܠܡܐ، ܐܝܟ ܡܝܩܪܬܐ ܕܐܚܪ̈ܢܐ، ܐܝܟ ܡܝܩܪܬܐ ܕܢܫ̈ܐ، ܐܝܟ ܡܝܩܪܬܐ، ܐܝܟ ܝܘܠܦܢܐ ܚܘܪܝ ܕܐܝܬ ܠܗܘܢ ܒܫܩܠܢ ܠܗ، ܐܝܟ ܚܘܠܡܢܐ، ܐܚܢܢ ܠܐ ܝܕܥܢ ܟܣܠܘܟܘܢ ܕܐܟܝ ܝܠܗ، ܐܚܢܢ ܓܘ ܐܬܪ̈ܘܬܢ ܐܝܟ ܐܝܬ ܠܢ Medicare، ܕܘܟܬܘܪ ܝܐܙܚ ܠܗ ܚܘܪܝ، ܠܐ ܦܪܚ ܥܠܗ ܙܘܙ̈ܐ، ܚܕܟܡܐ ܕܪܡܢܢ̈ܐ ܦܝܫܝ، ܚܕܟܡܐ ܗܘܝ ܦܪܥ ܦܠܓܐ، ܐܚܢܢ ܦܪܚ ܦܠܓܐ. ܐܗܐ system ܪܒܐ ܒܣܝܡܐ ܝܠܗ ܘܫܦܝܪܐ، ܐܝܬ ܠܢ ܗܝܪܝܬܐ ܩܐ ܕܐܢ ܐܒܗ̈ܬܐ، ܚܙܝܐ ܝܘܬ ܐܢܐ ܒܫܩܠܢ ܠܗ، ܘܐܢܐ ܒܝܗܒܢ ܗܘ ܡܢܕܝ ܕܐܢܐ ܐܝܬ ܠܝ ܨܦܝܝ، ܐܝܟ ܟܝܢܐ ܡܟܝܟܐ، ܐܝܟ ܚܘܒܐ ܕܐܝܬ ܠܢ، ܣܝܡܦܬܝܐ، ܩܒܠܬܐ ܕܐܪ̈ܚܐ، ܐܢܐ ܡܠܘܦܐ ܝܘܚ. So ܡܘܕܝ ܝܠܗ ܗܘܝܐ؟ ܒܫܩܠܢ ܗܘ ܡܢܕܝ ܨܦܝܝ ܡܢ ܓܘ ܣܘܝܕܝ̈ܐ، ܡܢ ܐܣܬܪܢܝ̈ܐ، ܡܢ ܝܘܪܘܦܢܝ̈ܐ، ܡܢ ܐܡܪܝܟܝ̈ܐ، ܡܢ ܐܘܪܘܣܢܝ̈ܐ، ܘܐܢܐ ܝܗܒܠܢ ܗܘ ܡܢܕܝ ܛܒܐ ܕܐܝܬ ܠܝ ܩܬܝܗܝ. ܫܩܠܬܐ ܝܗܒܠܬܐ ܝܠܗ ܗܘܝܐ. ܝܠܢ ܓܪܘܘܣܐ ܝܢܐ، ܒܪܚܫܐ ܝܠܗ ܠܡܕܪܣܬܐ، ܒܚܙܝܐ ܝܠܗ ܐܢܫ̈ܐ. ܐܢܐ ܐܢ ܓܘ ܒܝܬܐ ܠܐ ܝܘܢ ܡܘܠܦܐ ܗܘ ܡܢܕܝ ܛܒܐ، ܡܘ ܒܠܝܐ ܡܢ ܡܕܪܫܬܐ؟ ܒܗܘܐ ܠܕܗܝ circle ܩܕܡܝܬܐ open، ܘܒܩܒܠ ܟܠ ܡܢܕܝ ܘܒܚܝܐ ܐܝܟ ܕܝܗܝ. ܗܝܓܗ ܒܬܠܩܚ ܐܝܟ ܚܕܐ ܐܘܡܬܐ، ܘܒܬܠܩܐ ܝܢܐ ܝܠܢ. ܐܗܐ ܒܓܕܝܡܘܬܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܢܗܪܬܘܟܘܢ. ܐܝܟ ܕܝܘܢ ܦܪܡܐ ܩܕ ܢܝܫܘܟܘܢ ܝܠܗ ܩܕ ܠܐ ܫܩܠܚ ܟܠ ܡܢܕܝ ܕܝܠܗ ܓܘ ܕܐܢܝ ܐܬܪ̈ܘܬܐ ܕܓܠܘܬܐ، ܩܕ ܠܐ ܦܫܪܚ ܘܬܠܩܚ، ܘܠܐ ܗܪ ܦܫܪܬܐ، ܝܥܢܝ ܐܦ ܡܚܕ ܡܕܟܪܘܟܘܢ ܓܘ ܟܠ ܡܪܕܘܬܐ ܐܝܬ ܡܢܕܝܢ̈ܐ ܡܣܝܡܢ̈ܐ ܘܐܝܬ ܡܪܝܡܢ̈ܐ، positive and negative. ܘܐܚܢܢ ܘܠܕ ܠܐ ܫܒܩܚ ܠܗܘܢ ܐܢ ܥܝܕ̈ܐ positive ܝܢ ܡܣܝܡܢ̈ܐ ܕܐܝܬܠܢ. ܐܝܢܐ ܩܐ ܛܘܦܣܐ ܟܕ ܐܝܟ ܐܬܘܪ̈ܝܐ ܒܐܡܪܐ ܝܘܚ ܠܐ ܒܥܝܚ ܦܫܪܚ ܓܘ ܕܐܢܝ ܡܪܕܘܬܐ ܚܕܬܐ، ܘܚܕ ܓܒܐ ܐܚܪܢܐ ܒܥܝܬ ܚܡܚ ܠܫܢܢ، ܐܝܢܐ ܐܝܡܢ ܕܩܐ ܛܘܦܣܐ ܒܢܘܢ̈ܢ ܠܐ ܝܢܐ ܡܨܝܘܬܐ، ܗܕܟܐ ܦܪܡܐ ܠܗ ܩܕ ܠܐ ܝܢܐ ܡܨܝܘܬܐ ܐܠܢ، ܘܠܐ ܝܢܐ ܡܚܙܘܝܐ ܚܘܒܐ ܩܐ ܝܪܬܘܬܝܗܝ ܘܩܐ ܠܫܢܝܗܝ، ܗܝܓܗ ܥܒܕܐ ܝܠܗ ܡܚܕ ܐܡܪܬ ܚܕ ܗܘܦܟ ܦܘܥܠܐ ܐܝܟ ܐܒܗ̈ܐ، ܗܝܓܗ ܕܐܟܝ ܝܬܘܢ ܒܚܙܝܐ ܠܗ ܐܝܐ، ܝܥܢܝ ܡܘܕ ܐܢܝ ܩܛܪ̈ܐ ܕܝܢܐ ܒܒܪܝܐ ܗܕܟܐ. ܒܣܡܐ ܓܢܘܟ. ܐܢܐ ܗܪ ܗܘ ܢܝܫܐ ܗܘܝܢ ܗܡܙܡܢ. ܐܝܟ ܐܝܐ ܝܗܘܐ ܟܠܢܐܝܬ ܨܘܪܬܐ ܓܘܪܬܐ ܩܐ ܐܒܗ̈ܐ ܕܓܪܓ ܝܕܥܝ ܠܗ. ܓܪܓ ܐܢܐ ܝܕܥܢ ܕܐܟܝ ܝܗܒܢ ܗܘ ܡܢܕܝ ܛܒܐ ܩܐ ܒܪܘܢܝ، ܘܗܘ ܡܢܕܝ ܕܝܢ ܫܩܝܠܗ ܡܢ ܐܒܗ̈ܬܝ ܠܐ ܨܦܝܝ، ܠܐ ܝܗܒܢ ܠܗ ܩܐ ܛܘܦܣܐ. ܩܐ ܛܘܦܣܐ. ܚܕ ܡܢ ܡܢܕܝܢ̈ܐ ܕܠܝܬܠܢ ܓܘ ܡܕܢܚܐ ܡܨܥܝܐ، ܠܝܬܢ ܗܡܙܡܬܐ ܥܡ ܒܪܘܢܐ ܘܒܩܪܬܐ ܡܢܗ ܐܢ ܗܘ ܡܚܘܒܐ ܝܠܗ ܗܘ ܡܢܕܝ ܥܒܕ ܠܗ. ܐܢ ܗܘ، ܠܝܬܠܢ ܗܝ ܚܐܪܘܬܐ ܩܐ ܝܠܐ ܙܥܘܪܐ. ܐܢܐ ܒܓܒܢ ܘܒܟܝܦܝ ܝܠܗ، ܐܢܐ ܝܘܢ ܒܒܐ، ܒܥܒܕܬ ܐܝܟ ܕܐܢܐ ܒܥܝܢ. ܠܝܬܠܢ ܗܝ ܫܩܠ ܝܗܒܠܬܐ ܥܡ ܝܠ̈ܐ. ܐܝܢܐ ܓܘ ܕܐܢܝ ܐܬܪ̈ܘܬܐ، ܡܠܦܢ̈ܐ، ܪ̈ܒܝܐ، ܗܘܝ ܠܗܘܢ ܫܩܠ ܝܗܒܠܬܐ. ܩܐ ܛܘܦܣܐ، ܐܝܡܢ ܐܢܬ ܫܟܬ ܥܠܝ، ܐܚܢܢ ܓܘ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ ܫܟܬ ܥܠܝ، ܒܒܝ ܡܚܝ ܠܝ. ܐܝܢܐ ܓܘ ܕܐܢܝ ܐܬܪ̈ܘܬܐ، ܐܢܐ ܗܘܝܢ ܓܘ ܡܕܪܫܬܐ ܩܐ ܬܠܬ ܫܢ̈ܐ ܐܝܟ ܡܗܕܝܢܐ، ܥܡ ܐܣܟܘܠܝ̈ܐ ܕܐܝܬ ܗܘܐ ܠܗܘܢ ܩܝܘܢܕܝܢܘܣ، ܓܘ ܡܕܪܫܬܐ ܐܝܬ ܗܘܐ ܠܗܘܢ problems. So ܐܝܓܗ ܕܐܬܝ ܗܘܘ ܐܡܪܚ ܣܡܝܪ ܕܘܠܗ ܫܟܝܐ ܥܠܘܟ ܥܒܝܕܬ ܗܕܟܐ، ܐܢܬ ܡܘܕܝ ܐܡܪܐ؟ ܝܘܚ ܗܘܐ ܠܗ ܗܝ ܚܐܪܘܬܐ ܕܗܘ ܗܡܙܡ ܒܘܬ ܓܢܗ ܘܡܕܥ ܡܘܕܝ ܝܠܗ ܩܛܪܐ، ܐܝܟܐ ܝܗܘܐ ܩܛܪܐ، ܗܘ ܡܘ ܥܒܕ ܠܗ ܐܝܡܢ ܣܡܝܪ. ܗܝܓܗ ܟܠܝܐ ܝܘܚ ܒܠ ܬܪܝ ܡܘܕܝܬ̈ܐ، ܗܘ ܡܘܕܘܝܐ ܝܠܗ ܐܝܟ ܕܗܘ ܦܘܪܡܝܐ ܝܠܗ، ܘܗܘ ܡܘܕܘܝܐ ܝܠܗ ܐܝܟ ܕܗܘ ܒܚܙܝܐ ܝܠܗ. ܗܝܓܗ ܐܚܢܢ ܡܨܚ ܥܒܪܚ ܓܘ ܕܘܪܫܐ ܥܡܗ. ܐܝܢܐ ܐܢܐ ܐܒܗ̈ܬܝ ܠܐ ܝܢܐ ܩܝܡܐ، ܠܐ ܝܢܐ ܡܘܩܡܝ ܗܕܟܐ. ܗܘ ܡܢܕܝ ܐܚܪܢܐ، ܓܘ ܐܬܪ̈ܘܬܐ ܕܡܕܢܚܝ̈ܐ ܡܨܥܝ̈ܐ ܐܢܝ ܕܝܢܐ ܬܚܘܬ ܥܒܕܐ ܕܕܝܢܐ ܡܫܠܡܢܐ، ܓܘ ܗܝܡܢܘܬܐ ܕܡܫܠܡܢ̈ܐ، ܐܢ ܕܓܠܬ ܘܚܪܬܐ ܐܙܠܬ ܡܐܟܠܬ ܚܕ ܡܣܟܢܐ، ܐܠܗܐ ܦܚܠ ܠܘܟ. ܐܬܝܚ ܠܕܐܢܝ ܐܬܪ̈ܘܬܐ ܕܝܢܐ ܐܣܐ ܒܢܝܐ ܥܠ ܗܝܡܢܘܬܐ ܡܫܝܚܝܬܐ، ܐܘܦ ܐܢ ܠܐ ܗܡܢܝ، ܐܢ ܡܘܕܬ ܡܘܕܝ ܝܠܗ ܗܘܝܐ، ܬܢܒܐ ܕܝܘܟ ܦܐܫ ܓܘܫܩܐ ܥܠܗ، ܠܐ ܐܝܟ، ܠܐ ܬܠܡܝ ܠܘܟ ܩܫܝܐ. ܬܠܡܝ ܠܘܟ ܐܝܢܐ ܠܐ ܪܒܐ، ܡܢ ܣܒܒ ܐܡܝܪܘܟ ܫܪܪܐ. ܐܝܢܐ ܐܢ ܡܘܫܟܚ ܠܗܘܢ ܐܢܬ ܕܓܘܠܬ، ܗܝܓܗ ܬܠܡܬܐ ܒܗܘܝܐ ܒܘܫ ܩܫܝܬܐ. ܩܐ ܒܘܬ ܗܕܟ ܒܝܠܦܚ ܓܘ ܕܐܢܝ ܐܬܪ̈ܘܬܐ ܕܗܘܬ ܚܘܪܒܣܐ ܕܐܡܪܬ ܫܪܪܐ، ܩܡܘ؟ ܩܕ ܠܐ ܦܝܫܬ ܬܘܠܡܐ ܚܝܠܢܐ. ܐܚܢܢ ܓܘ ܐܬܪ̈ܘܬܐ ܒܬ ܐܬܝ ܗܘܘ ܒܩܪ ܗܘܐ ܠܗܘܢ ܐܒܗ̈ܬܐ، ܒܬ ܐܡܪܝ ܗܘܐ ܠܢ، ܐܢܬ ܫܡܝܛܘ، ܐܢ ܐܡܝܪܘܟ ܗܐ، ܐܗ، ܛܦܘܠܐ ܒܘܫ ܚܝܠܢܐ ܒܬ ܐܬܝ ܗܘܐ ܠܘܟ. ܕܐܡܪ ܠܝܬ ܒܙܕܥܝܐ ܐܡܪܬ ܓܘ ܦܬܝ، ܛܒ ܡܚܝ ܗܘܐ ܠܘܟ ܛܦܘܠܐ. ܐܝܢܐ ܐܢ ܕܓܠܬ ܗܘܐ، ܒܠܟܐ ܕܡܚܝ ܠܘܟ ܒܒܘܟ، ܝܢ ܡܚܝܐ ܠܘܟ ܝܡܘܟ، ܐܝܢܐ ܠܐ ܡܚܝܐ ܠܘܟ ܚܝܠܢܐ، ܕܐܡܪ ܒܠܟܐ ܕܘܙ ܠܐ ܝܠܗ ܗܘ ܫܡܝܛܘ. ܡܢܝ ܝܠܗ ܡܠܘܦܝ ܕܘܓܠܐ؟ ܡܢܝ ܝܠܗ ܡܠܘܦܝ ܕܠܐ ܐܡܪܢ ܫܪܪܐ؟ ܐܒܗ̈ܐ. ܩܐ ܒܘܬ ܗܕܟ ܓܘ ܕܐܢܝ ܐܬܪ̈ܘܬܐ ܒܩܝܡܚ، ܓܘ ܒܝܬܐ ܝܠܐ ܙܥܘܪܐ ܡܩܘܡܘܟ ܒܚܕܐ ܐܘܪܚܐ، ܓܘ ܡܕܪܫܬܐ ܒܩܝܡܐ ܝܠܗ ܒܚܕܐ ܐܘܪܚܐ ܐܚܪܬܐ. ܘܗܝܓܗ ܝܠܐ ܓܫܘܩܐ ܝܠܗ، ܐܡܪܐ ܝܠܗ ܗܡ ܒܣ ܒܒܝ ܘܝܡܝ ܢܣܒܝ ܒܐܦ̈ܐ ܝܢܐ. ܣܒܒ ܗܘ ܡܢܕܝ ܕܥܒܕܝ ܠܗ ܚܠܛܐ، ܟܐ ܕܓܠܝ، ܪܒܐ ܓܗ̈ܐ ܐܚܢܢ ܟܐ ܕܓܠܚ ܩܡ ܝܠܢ. ܟܐ ܕܓܠܚ ܩܡ ܝܠܢ. ܚܪܬܐ ܒܬ ܐܬܐ ܒܪܘܢܝ، ܐܘܦ ܗܘ ܒܕܓܠ، ܒܬ ܐܡܪܢܗ، ܐܝܢ ܠܐ ܨܪܢ ܗܠܒܬ. ܒܬ ܐܡܪܢܗ، ܐܢܬ ܡܐܝܟܐ ܝܠܗ ܝܠܝܦܐ ܕܘܓܠܐ؟ ܡܢܝ ܝܠܗ ܡܘܠܦܘܟ ܕܘܓܠܐ؟ ܒܪܘܢܝ ܙܕܥ ܒܬ ܐܡܪ ܐܢܬ ܡܢܘܟ. ܐܝܢܐ ܗܘ ܡܢܝ ܝܠܗ ܝܠܝܦܐ. ܐܢܐ ܒܬܟܪܢ ܐܝܡܢ ܕܝܘܚ ܗܘܐ ܓܘ ܐܬܪܐ ܕܡܕܢܚܐ، ܪܒܐ ܓܗ̈ܐ ܗܘܚ ܐܪ̈ܚܐ ܚܝܫܐ ܟܣ ܐܢܫ̈ܐ، ܡܚܒܪܝ ܗܘܘ ܐܢܫ̈ܐ، ܕܐܡܪ ܩܐ ܒܪܘܢܝ، ܐܡܪܬ ܠܗ ܐܢ ܝܠܗ ܣܡܝܪ، ܐܡܪܬ ܒܒܝ ܠܐ ܝܠܗ ܓܘ ܒܝܬܐ. ܡܢܝ ܝܠܗ ܡܠܘܦܐ ܕܘܓܠܐ ܩܐ ܒܪܘܢܐ، ܩܐ ܒܪܬܐ؟ ܐܒܗ̈ܐ. So ܐܚܢܢ ܓܪܓ ܪܒܐ ܗܘܚ ܗܫܝܪ. ܗܩܢܘܟܘܢ ܚܕ ܡܢܕܝ ܩܕ ܗܘܝܬܘܢ، ܗܘܝ ܠܘܟܘܢ ܫܘܐܠܐ ܐܚܪܢܐ ܒܘܬ ܐܒܗܘܬܐ. ܚܕ ܝܘܡܐ ܒܪܘܢܝ ܝܗܘܐ 3 ܫܢ̈ܐ. ܝܡܪܝ ܠܗ prep school، ܐܝܓܗ ܕܐܙܠܬ ܗܠܐ ܩܕܡ ܥܒܪܬ kindergarten، sorry، kindergarten ܩܕܡ ܥܒܪܬ prep، ܘܚܪܬܐ year 1، ܓܘ ܡܕܪܫܬܐ ܫܪܘܝܬܐ. ܫܘܕܪܗܘܢ ܒܬܪܝ ܘܒܬܪ ܙܘܓܝ. ܐܡܝܪܗܘܢ، Mister ܫܝܒܐ، Missus ܫܝܒܐ، ܐܚܢܢ ܒܥܝܚ ܬܦܩܚ ܒܝܘܟܘܢ. ܗܠܒܬ ܐܢܐ ܦܝܫܢ ܝܕܝܥܐ ܒܐܡܝܠ غريب، غريب ܝܠܗ ܫܡܐ ܕܒܒܝ، ܐܝܢܐ surname ܕܝܢ ܝܠܗ ܫܝܒܐ. ܐܡܝܪܗܘܢ ܒܥܝܚ ܚܙܚ ܠܘܟܘܢ ܓܘ ܡܕܪܫܬܐ. ܒܪ ܙܘܓܝ ܐܡܝܪܗ، ܚܝܪ ܝܠܗ، ܡܘܕܝ ܝܠܗ ܩܨܬ؟ ܐܡܝܪܗ ܗܡܢ ܒܪܘܢܘܟܘܢ، ܐܢܐ ܗܡܙܘܡܐ ܝܘܢ ܒܪܘܢܝ 3 ܫܢ̈ܐ، ܦܝܫܐ ܝܗܘܐ ܚܕܟܐ ܒܬ ܗܘܐ ܩܛܝܠܐ ܚܕ ܓܘ class. ܐܡܝܪܗ ܗܘ 3 ܫܢ̈ܐ ܒܥܐ ܩܛܠ ܐܢܫܐ، ܗܡ ܚܕ، ܐܢ ܗܡܢ ܓܪܘܣ ܒܥܒܕ. ܐܚܪܢܐ ܠܐ ܡܪܚܢ ܩܬܘܟܘܢ، ܐܚܢܢ ܚܫ ܠܢ ܪܬܪܘܬܐ ܠܡܕܪܫܬܐ، ܩܕܡܬܐ ܓܠܕܐ ܝܠܗ، ܬܝܒ ܠܗ ܡܢܢ ܡܕܒܪܢܬܐ ܕܡܕܪܫܬܐ. ܐܡܝܪܢ ܡܘܕܝ ܝܠܗ ܥܒܝܕܐ ܒܪܘܢܢ؟ ܐܡܝܪܗ ܝܕܥܝܬܘܢ ܒܪܘܢܘܟܘܢ ܬܡܠ ܕܥܒܪܗ، ܝܠ̈ܐ ܗܠܒܬ ܝܗܒܝ ܠܗܘܢ ܡܩܨܝܬ̈ܐ ܘܣܟܝܢܝܬ̈ܐ ܩܕ ܬܪܨܝ، ܗܠܒܬ ܣܟܝܢܝܬ̈ܐ ܕܘܓܠܐ، ܐܢܐ ܡܩܨܬܐ ܕܘܓܠܐ. ܐܡܝܪܗ ܒܪܘܢܘܟܘܢ ܗܡܙܘܡܐ ܝܗܘܐ ܡܢ ܚܘܪܗ، ܐܝܡܢ ܕܝܗܘܐ ܗܡܙܘܡܐ، ܣܟܝܢܬܐ ܓܘ ܐܝܕܗ ܗܘܐ ܘܦܫܘܛܐ ܗܘܐ، ܐܡܪܐ ܗܘܐ ܠܐ، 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 ܕܘܠܗ ܐܟܐ، ܕܘܠܗ ܬܡܐ. ܓܘܫܩ ܠܝ ܒܒܪ ܙܘܓܝ ܘܓܚܟ ܠܢ، ܐܡܪܝ ܩܬܗ، ܐܚܢܢ ܗܕܟܐ ܝܘܚ ܓܘ ܒܝܬܐ، ܐܝܡܢ ܒܪܘܢܝ ܐܬܐ ܩܐ ܛܘܦܣܐ ܗܘܚ ܦܪܡܐ ܚܕ ܡܢܕܝ ܒܬ ܐܡܪ ܒܕܐܬ ܟܐ ܝܠܗ ܦܠܢ ܛܘܠܬܐ، ܒܬ ܐܡܪ ܕܘܠܗ ܬܡܐ، ܠܐ ܕܓܫܘܩ، ܠܐ ܕܚܙܝܐ، ܕܘܠܗ ܬܡܐ. ܚܕܟܐ ܗܕܟܐ، ܚܕܟܐ ܗܕܟܐ، ܘܣܟܝܢܬܐ ܓܘ ܐܝܕܢ. ܣܒܒ ܒܪܘܢܐ ܡܘܕܝ ܗܘܐ؟ ܣܡܝܪ، ܒܪܘܢܐ ܟܐ ܚܙܐ ܐܢܬ ܡܘܕܝ ܥܒܕܐ، ܗܘ ܝܥܒܕ. ܚܕ ܚܕ ܓܗ̈ܐ ܐܬܝ ܠܝ ܐܒܗ̈ܐ، ܒܚܬܡܢ ܠܗ ܒܐܗܐ، ܚܕ ܚܕ ܓܗ̈ܐ ܐܬܝ ܠܝ ܐܒܗ̈ܐ ܣܡܝܪ، ܝܐܡܪ ܐܚܢܢ ܒܪܘܢܢ ܠܐ ܝܠܗ ܒܥܒܕܐ ܗܘ ܡܢܕܝ ܕܝܘܚ ܒܐܡܪܗ. ܐܢܐ ܝܐܡܪܢ ܠܗܘܢ ܠܐ ܙܕܥܝܬܘܢ، ܒܪܘܢܘܟܘܢ ܠܐ ܝܠܗ ܒܫܡܥܐ ܐܠܘܟܘܢ. ܙܕܥܝܡܘܢ، ܒܪܘܢܘܟܘܢ ܒܚܙܝܘܟܘܢ ܝܠܗ. ܣܒܒ ܗܘ ܡܢܕܝ ܕܚܙܐ ܗܘ ܒܬ ܥܒܕ. ܒܣܝܡܐ ܪܒܐ ܩܐ ܕܐܝܐ ܡܢܗܪܬܐ. ܐܢܝ ܩܛܪ̈ܐ ܕܐܡܝܪܝ ܠܘܟܘܢ، ܒܗܘܝܐ ܝܢܐ ܓܘ ܕܐܗܐ ܝܘܒܠܐ ܩܕܡܝܐ ܕܝܠܗ ܡܫܢܘܝܐ ܡܢ ܚܕܐ ܡܪܕܘܬܐ، ܩܐ ܛܘܦܣܐ ܡܢ ܡܪܕܘܬܐ ܡܕܢܚܝܬܐ ܠܡܪܕܘܬܐ ܡܥܪܒܝܬܐ، ܝܢ ܗܪ ܗܘܝܐ ܝܠܗ ܐܦ ܓܘ ܝܘܒܠܐ ܬܪܝ ܘܝܘܒܠܐ ܬܠܬܐ، ܐܢ ܝܘܒܠܐ ܕܝܢܐ ܒܒܪܝܐ ܓܘ ܐܬܪ̈ܘܬܐ ܕܓܠܘܬܐ. ܕܐܟܝ ܝܬܘܢ ܒܚܙܝܐ ܠܗ ܟܕ ܐܚܬܘܢ ܐܝܬܠܘܟܘܢ ܢܣܝܢܐ ܕܟܡܐ ܫܢ̈ܐ ܓܘ ܕܐܗܐ ܚܩܠܐ؟ ܗܠܒܬ، ܝܘܒܠܐ ܬܠܝܬܝܐ ܟܐ ܗܘܐ ܗܠܐ ܒܘܫ ܚܕܟܐ ܒܡܘܚܐ ܦܬܝܚܐ. ܗܠܐ ܟܐ ܗܘܐ ܚܕܟܡܐ ܡܢܕܝܢ̈ܐ ܕܒܩ ܠܗܘܢ، ܘܚܪܬܐ ܗܘ ܟܐ ܓܘܓ ܠܕܗܘ ܝܘܠܦܢܐ، ܠܕܗܝ ܗܝܡܢܘܬܐ ܕܐܝܬܠܗܘܢ. ܝܥܢܝ ܗܪ ܐܢܐ ܘܐܢܬ، ܐܚܢܢ ܩܝܡܚ ܐܝܟ ܝܘܒܠܐ، ܐܡܪܬ ܕܐܪܒܥܐ ܝܢ ܕܚܡܫܐ ܓܘ ܐܬܪ̈ܘܬܐ، ܐܢ ܓܘ ܣܘܪܝܐ، ܐܢ ܓܘ ܥܝܪܩ، ܐܢ ܓܘ ܠܒܢܢ، ܐܢ ܓܘ ܪܫܝܐ، ܐܢ ܓܘ ܐܬܪ̈ܘܬܐ ܐܚܪ̈ܢܐ. ܩܝܡܚ، ܫܩܝܠܚ ܡܢ ܐܒܗ̈ܬܢ ܚܕܟܡܐ ܡܢܕܝܢ̈ܐ، ܐܝܢܐ ܠܐ ܟܠ ܡܢܕܝ. ܣܒܒ ܚܝܘܬܐ ܠܐ ܝܠܗ ܒܠܚܡܐ ܡܚ ܕܗܝ ܚܝܘܬܐ ܕܐܢܝ ܚܝܐ ܠܗܘܢ. ܩܐ ܛܘܦܣܐ ܒܒܝ ܠܝܬ ܗܘܐ ܠܗ iPhone. ܒܒܝ ܠܝܬ ܗܘܐ ܠܗ ܬܠܝܦܘܢ ܓܘ ܒܝܬܐ. ܬܠܝܦܘܢ ܒܝܬܐ ܠܝܬ ܗܘܐ ܠܢ. ܣܒܒ ܠܝܬ ܗܘܐ ܗܝܓܗ ܬܠܝܦܘܢ. ܐܝܡܢ ܦܠܛ ܠܗ ܐܝܬ ܗܘܐ ܠܢ، ܝܐܡܪܝ ܗܘܐ ܠܗ العلم للجميع، ܚܕ ܚܘܪܙܐ ܝܗܘܐ ܓܘ ܐܬܪܐ ܕܥܝܪܩ، ܫܢܬܐ 84 ܝܢ 83، ܫܡܐ ܕܗܘ ܡܩܪܒܢܐ ܝܗܘܐ ܫܡܗ كامل دباغ، ܐܡܝܪܗ ܩܕ ܕܘܢܐ ܒܦܠܚܐ ܘܡܘܫܟܚ ܠܗܘܢ ܐܘܪܚܐ ܩܕ ܬܪܝ ܡܨܝ ܚܙܝ ܐܘܚܕܕܐ ܘܐܢܝ ܗܡܙܘܡܐ. ܗܝܟ ܚܕ ܐܢܫܐ ܠܐ ܗܘܡܢ ܠܗ. ܐܕܝܘܡ ܝܘܡܐ ܐܢܬ ܓܘ ܣܘܝܕ، ܐܢܐ ܠܐܟܐ، ܘܚܙܝܢ̈ܐ ܦܪ̈ܓܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܥܕܢܬ̈ܐ ܦܪ̈ܝܫܐ ܕܝܢܐ ܒܚܙܝܐ ܝܢܐ ܗܪ ܗܕܝܐ ܐܝܟ ܕܐܢܐ ܘܐܢܬ ܗܡܙܘܡܐ. ܩܐ ܒܘܬ ܗܕܟ، ܝܘܒܠܐ ܒܬ ܫܚܠܦܝ ܓܘ ܬܚܡܢܬܝܗܝ، ܐܝܢܐ ܐܚܢܢ ܓܪܓ ܙܪܥܚ ܚܘܒܐ ܕܝܪܬܘܬܐ ܕܐܝܬܠܢ، ܫܩܝܠܘܚ ܡܢ ܐܒܗ̈ܬܢ ܐܗܐ ܠܫܢܐ، ܐܢ ܥܕܬ̈ܐ ܕܐܝܬܠܢ، ܠܐ ܟܠܗ ܣܡܝܪ، ܣܒܒ ܐܝܬܢ ܥܕܬ̈ܐ ܢܘܟܪ̈ܝܐ ܥܒܝܪܐ ܝܢܐ ܓܘܢ، ܘܐܝܬܢ ܥܕܬ̈ܐ ܠܐ ܝܠܗ ܐܚܢܝ ܡܢ ܗܫܐܝܬ، ܠܐ ܐܬܝ ܠܦܠܚܐ. ܩܐ ܛܘܦܣܐ ܣܡܝܪ، ܐܠܐ ܝܕܥܢ ܛܘܠܐ ܓܘܬܐ. ܐܝܢܐ ܐܢܐ ܝܕܥܢ ܓܘ ܫܒܥܝ̈ܐ ܘܐܠܬܚ ܡܢ ܫܒܥܝ̈ܐ، ܐܝܡܢ ܛܠܢܐ ܢܦܠ ܗܘܐ، ܝܐܡܪܝ ܗܘܐ ܡܬܚ ܚܕ ܡܢܕܝ ܫܚܝܢܐ. ܡܬܝ ܗܘܐ ܚܕ ܡܢܕܝ ܫܚܝܢܐ. ܚܪܬܐ ܡܢ ܝܘܠܦܢܐ ܒܐܬܝܐ ܝܠܗ ܐܡܪ ܠܐ، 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 ܠܐ. ܡܢܕܝ ܫܚܝܢܐ ܠܐ ܝܠܗ ܨܦܝܝ، ܓܪܓ ܡܬܬ ܚܕ ܡܢܕܝ ܩܝܪܐ. ܐܕܝܘܡ ܝܘܡܐ ܕܟܬܘܪ̈ܐ ܚܫܐ ܕܟܣܠܝܗܝ ܒܐܡܪܐ ܝܢܐ ܗܠ ܐܕܝܘܡ ܠܫܢܝܗܝ ܫܘܚܠܦ ܠܗ. ܒܐܡܪܐ ܗܠ ܐܕܝܘܡ ܐܘܐ ܕܪܡܢܐ ܝܘܚ ܡܦܠܘܚܐ. ܐܝܢܐ ܒܠܟܐ ܕܩܘܕܡܐ ܒܫܚܠܦ. ܗܕܝܐ ܡܘܫܟܚ ܠܗܘܢ ܪܒܐ ܕܪܡܢ̈ܐ، ܐܢ ܕܝܢܐ ܡܦܠܚܝ ܒܫܢܬܐ 80 ܘ90، ܝܗܘܐ ܚܪܒܐ ܩܐ ܡܪܥܢܐ. ܓܪܓ ܠܐ ܡܦܠܚܝ ܗܘܘ ܠܗܘܢ ܩܐ ܡܪܥܢܐ. ܫܚܠܘܦܝܗܝ ܝܢܐ ܗܕܝܐ. ܣܒܒ ܝܘܠܦܢܐ ܚܫܐ ܝܠܗ ܠܩܕܡܐ، ܝܕܥܬܐ ܒܚܫܐ ܝܠܗ ܠܩܕܡܐ. ܩܐ ܛܘܦܣܐ ܐܚܢܢ ܥܠܝܡ̈ܐ، ܝܐܡܪܝ ܠܗܘܢ ܒEnglish teenagers، ܚܒܪܐ teen ܐܬܝܐ ܝܠܗ ܡܢ 13، 14، 15 ܗܠ 19. ܝܥܢܝ، ܟܐ ܚܫܒܝ ܗܘܘ ܠܗ ܥܠܝܡܐ ܝܠܗ، ܥܒܪܐ ܝܠܗ ܓܘ ܫܘܚܠܦܐ، ܐܝܓܗ ܕܗܘܐ 13 ܫܢ̈ܐ. ܗܕܝܐ ܝܘܠܦܢ ܢܦܫܐ ܒܐܡܪܐ ܝܠܗ ܩܕ ܝܠܐ ܙܥܘܪܐ ܥܡܪܗ 6 ܝܢ 7 ܫܢ̈ܐ ܝܠܗ ܥܠܝܡܐ، ܝܠܗ teenager. ܗܘܝܐ ܝܠܗ ܓܘ year، class ܕܚܡܫܐ، year 5، year 6، ܢܦܠܐ ܝܠܗ ܒܚܘܒܐ. ܐܝܟ ܕܐܚܢܢ ܐܝܡܢ ܕܝܘܚ ܗܘܐ ܓܘ year 9، year 10 ܢܦܠܚ ܒܚܘܒܐ. ܝܥܢܝ، ܩܐ ܒܘܬ ܗܕܟ ܚܝܘܬܐ ܫܚܠܘܦܐ ܝܠܗ، ܣܡܝܪ. ܓܪܓ ܐܢܐ ܓܪܓ ܝܕܥܢ. ܚܕ ܟܬܒܐ ܒܐܡܪܐ ܝܠܗ، ܥܠܝ، ܐܢܫ̈ܐ ܕܝܢܐ ܐܠܬܚ ܡܢ 35 ܐܢܝ ܝܢܐ ܐܢܫ̈ܐ ܐܨܠܝ̈ܐ ܕܐܗܐ ܕܘܢܝܐ. ܘܐܚܢܢ ܕܝܘܚ ܠܥܠ ܡܢ 35 ܝܘܚ ܢܘܟܪ̈ܝܐ ܐܬܝܐ ܓܘ ܕܐܗܐ ܕܘܢܝܐ. ܗܕܝܐ ܐܬܝ، ܐܢܐ ܐܬܝܐ ܢܘܟܪܝܐ ܠܐܬܪܐ ܕܐܘܣܬܪܠܝܐ، ܡܢܝ ܝܕܥ ܠܗ ܩܢܘܢܐ ܕܕܘܢܝܐ؟ ܩܢܘܢܐ ܕܐܘܣܬܪܠܝܐ، ܐܢܫ̈ܐ ܕܐܘܣܬܪܠܝܐ، ܣܒܒ ܚܝܐ ܝܢܐ ܓܘܗ. ܡܘ ܒܥܝܚ ܐܡܪܚ؟ ܩܕ ܠܐ ܓܫܩܚ ܥܠ ܫܢ̈ܐ ܕܝܠܢ ܕܝܢܐ ܒܘܫ ܙܥܘܪ̈ܐ ܡܢܢ. ܣܒܒ ܐܢܝ ܒܘܫ ܦܪܡܝ ܠܗ ܚܝܘܬܐ ܕܗܕܝܐ ܡܢܢ. ܐܚܢܢ ܠܐ ܝܘܚ ܦܪܡܘܝܐ. ܚܝܘܬܐ ܚܫܐ ܝܠܗ ܠܩܕܡܐ، ܐܚܢܢ ܗܠܐ ܕܒܝܩܐ ܝܘܚ ܒܥܬܩܢ ܐܢ ܡܢܕܝܢ̈ܐ، ܐܢ ܬܚܡܢܝܬ̈ܐ، ܚܕܟܡܐ ܡܢܝܗܝ ܕܘܙ ܝܢܐ، ܚܕܟܡܐ ܡܢܝܗܝ ܠܐ ܝܢܐ ܕܘܙ. ܚܬܡܢ ܒܐܗܐ ܡܬܠܐ. ܐܢܐ ܐܝܡܢ ܐܬܐ ܠܝ ܠܐܘܣܬܪܠܝܐ، ܡܘܝܢ ܗܘܐ ܡܢܝ ܬܠܬܐ ܟܢܝܬ̈ܐ، bags، ܡܠܝܐ ܓܘܠ̈ܐ ܚܕܬ̈ܐ. ܗܡܢܬ ܣܡܝܪ، ܠܐ ܒܙܘܕܐ ܡܢ ܐܫܬܐ ܝܪ̈ܚܐ، ܬܪܝ ܟܢܝܬ̈ܐ ܕܐܝܬ ܗܘܐ ܠܝ ܓܘܠ̈ܐ ܚܕܬ̈ܐ ܪܘܦܝ ܠܝ. ܩܡܘܕܝ؟ ܣܒܒ ܠܐ ܝܗܘܐ ܒܠܚܡܐ ܗܝ ܠܒܫܬܐ ܡܢ air، ܡܢ environment، ܡܢ ܚܡܐ ܕܐܘܣܬܪܠܝܐ. ܠܐ ܠܚܡܝ، ܩܡ ܪܦܢ ܠܗܘܢ. ܓܘܢ̈ܐ ܕܝܢܐ ܡܘܝܐ ܠܐ ܝܢܐ ܒܠܚܡܐ، ܩܡ ܪܦܢ ܠܗܘܢ. ܐܗܐ ܠܒܫܬܢ، ܐܝܡܢ ܒܝܕܥܝܐ ܝܘܚ ܓܒܚ ܠܒܫܬܐ ܣܡܝܪ، ܩܕ ܠܚܡܐ ܡܢ ܕܗܝ ܡܪܕܘܬܐ ܕܒܚܝܐ ܝܘܚ ܓܘܗ، ܐܘܦ ܐܘܐ، ܐܝܬ ܓܘܗ ܪܒܐ ܬܚܡܢܝܬ̈ܐ ܠܐ ܠܚܡܝ، ܓܪܓ ܫܩܠܢ ܠܗܘܢ ܪܦܢ ܠܗܘܢ، ܘܫܩܠܢ ܚܕ ܡܢܕܝ ܛܒܐ ܕܠܚܡ ܩܬܝ، ܩܐ ܒܢܘܢ̈ܝ، ܩܐ ܚܝܘܬܐ. ܪܒܐ ܨܦܝܝ ܐܚܘܢܐ ܡܝܩܪܐ ܐܡܝܠ. ܒܣ ܐܚܢܢ ܡܚܕ ܐܡܪܐ ܓܘ ܐܘܡܬܐ ܕܝܢ ܒܓܘܓܐ ܝܘܚ ܪܒܐ ܓܗ̈ܐ ܠܡܣܦܝܢܘܬܐ ܕܐܒܗ̈ܬܐ. ܐܢ ܥܝܕ̈ܐ ܕܝܘܚ ܫܩܝܠܐ ܠܗ ܡܢ ܐܒܗ̈ܬܢ، ܒܥܝܚ ܓܘܓܚ ܒܐܘܪܚܝܗܝ. ܘܪܒܐ ܓܗ̈ܐ ܢܦܠܐ ܝܠܗ ܐܢܫܐ ܓܘ ܚܕܐ ܥܣܩܘܬܐ، ܡܚܕ ܡܘܕܟܪܝ ܡܩܕܡ ܥܕܢܐ، ܩܕ ܐܝܡܢ ܕܝܢܐ ܒܚܝܐ ܐܢܫܐ ܓܘ ܬܪܝ ܡܪܕܘܬ̈ܐ، ܓܘ ܒܝܬܐ ܚܕܐ ܡܪܕܘܬܐ ܕܓܢܗ، ܘܒܕܪ ܓܘ ܡܕܝܢܬܐ ܝܢ ܓܘ ܡܚܕܘܪܐ ܕܝܠܗ ܒܚܝܐ ܠܗ ܚܕܐ ܡܪܕܘܬܐ ܐܚܪܬܐ. ܘܡܢܕܪܫ ܐܝܬܠܢ ܚܕ ܡܢܕܝ ܐܚܪܢܐ ܕܝܠܗ ܥܝܒܐ. ܝܥܢܝ ܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܐܗܐ ܡܢܕܝ ܓܪܓ ܥܒܪ ܓܘ ܫܘܚܠܦܐ. ܩܕ ܛܘܦܣܐ ܪܒܐ ܓܗ̈ܐ ܐܢܐ ܟܒܪܬ ܩܒܠܢ ܗܘ ܡܢܕܝ ܕܒܢܘܢ̈ܝ ܒܥܝ ܕܥܒܕܝ ܠܗ، ܒܣ ܕܐܝܘܢ ܡܢ ܥܝܒܐ ܕܐܢܫ̈ܐ ܕܚܕܪ̈ܘܢܝ، ܒܢܝ̈ ܡܬܝ، ܒܢܝ̈ ܐܘܡܬܝ، ܒܢܝ̈ ܐܢܐ، ܡܐ ܡܢܕܝ ܕܗܘܐ. ܗܝܓܗ ܕܐܟܝ ܡܨܚ ܕܦܝܕܚ ܠܗ ܐܝܐ ܬܪܩܠܬܐ ܩܕ ܛܘܦܣܐ ܐܝܬ ܐܘܪ̈ܚܬܐ ܦܪ̈ܝܫܐ، ܝܢ ܣܦܪܚ ܠܐܬܝ ܝܘܒܠ̈ܐ ܐܚܪ̈ܢܐ، ܝܢ ܡܕܥܐ ܕܒܪܢܫܐ ܒܬ ܡܫܚܠܦ ܡܢ ܙܒܢܐ ܠܙܒܢܐ، ܕܐܟܝ ܝܠܗ، ܝܥܢܝ ܕܐܟܝ ܡܨܚ ܕܥܒܕܚ؟ ܐܢܐ ܒܩܪܢܘܟ ܒܘܩܪܐ، ܣܡܝܪ. ܦܩܕܘ. ܐܬܝ، ܐܢܬ، ܚܝܘܟ ܒܥܝܬ ܚܝܬ ܠܗܘܢ ܩܕ ܡܚܕܝܬ ܐܢܫ̈ܐ، ܝܢ ܡܚܕܝܬ ܓܢܘܟ ܘܒܢܝ̈ ܒܝܬܘܟ؟ ܗܠܒܬ ܐܢܐ ܚܝܝ ܒܥܝܢ ܕܚܝܢܝ ܩܕ ܡܚܕܢ ܓܢܝ، ܩܕ ܚܙܢ ܓܢܝ ܩܕ ܐܢܐ ܚܐܪܐ ܝܘܢ ܐܝܐ ܐܘܪܚܐ ܕܡܓܘܒܝܐ ܠܝ، ܘܡܚܕܢ ܒܢܝ̈ ܒܝܬܘܬܝ ܗܠܒܬ. ܐܝܢܐ ܪܒܐ ܓܗ̈ܐ ܐܝܐ ܐܘܪܚܐ ܕܡܓܘܒܝܐ ܠܝ ܩܕ ܛܘܦܣܐ ܩܕ ܐܢܐ ܫܩܠ ܠܝ ܐܝܐ ܐܘܪܚܐ ܓܘ ܚܝܘܬܝ، ܟܒܪ ܡܣܩܘܕܐ ܝܠܗ ܐܒܗܝ. ܟܒܪ ܐܒܗܝ ܣܩܕܐ ܝܢܐ ܒܐܝܐ ܐܘܪܚܐ ܫܩܝܠܐ ܠܝ، ܠܐ ܒܥܝ ܗܘܘ ܕܫܩܠܢ ܗܘܐ ܠܗ ܐܝܐ ܐܘܪܚܐ. ܗܝܓܗ ܡܢ ܗܕܟܐ ܪܒܐ ܓܗ̈ܐ ܢܦܠܐ ܝܠܗ ܐܢܫܐ، ܝܥܢܝ ܡܚܕ ܕܐܡܪܬ ܓܘ ܚܕ ܩܛܪܐ ܥܣܩܐ، ܒܝܠ ܕܐܢܝ ܬܪܝ ܡܪܕܘܢܘܬܐ ܝܢ ܐܘܪ̈ܚܬܐ ܕܚܝܘܬܐ ܡܨܚ ܕܐܡܪܚ ܠܗܘܢ. ܒܝܕܥܝܐ ܝܘܢ، ܒܫܡܥܐ ܝܘܢ ܒܘܩܪܘܟ. Okay. ܕܥܪܢ ܗܡܙܡܢ ܚܕܐ ܓܗܐ ܐܚܪܬܐ. ܐܚܢܢ ܓܪܓ ܚܝܢ ܚܝܚ ܠܗܘܢ ܩܕ ܐܢܐ ܗܘܢ ܚܕܝܐ ܓܘ ܒܝܬܝ ܘܒܢܘܢܝ ܗܘܝ ܚܕܝ̈ܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܡܐܟ ܕܐܡܪܘܟ، ܡܢ ܠܘܡܐ ܕܐܚܪܢܐ، ܘܦܘܢ ܕܝܠܗ ܡܢܕܝ ܠܐ ܝܠܗ ܡܢܚܦܢܐ، ܐܝܢܐ ܡܪܕܘܬܝ ܚܙܝܐ ܝܠܗ، ܡܪܕܘܬܐ ܕܐܒܗ̈ܬܝ ܒܚܙܝܐ ܝܠܗ ܡܢܕܝ ܡܢܚܦܢܐ، ܣܒܒ ܐܝܡܢ ܕܓܘܪܘܣ ܠܗܘܢ، ܐܗܐ ܡܢܕܝ ܝܗܘܐ ܡܢ ܚܕ ܡܢܕܝ ܡܢܚܦܢܐ ܒܥܕܢܝܗܝ. ܐܝܢ ܗܘܐ ܒܐܡܪܐ ܐܝܬ ܡܢܕܝܢ̈ܐ ܠܐ ܠܚܡܝ ܩܐ ܗܕܝܐ. ܐܝܢ ܒܐܡܪܐ ܠܐ ܟܠ ܡܢܕܝ ܕܫܩܠܢ ܝܠܗ ܕܘܙ. ܐܢܐ ܠܐ ܒܥܝܢ ܐܢܫ̈ܐ ܚܕܝ ܘܝܠܝ ܗܘܝ ܚܫܢ̈ܐ. ܐܢܐ ܒܥܝܢ ܒܢܘܢܝ ܘܒܝܬܝ ܗܘܐ ܚܕܝܐ، ܫܒܘܩ ܐܢܫ̈ܐ ܗܘܝ ܚܫܢ̈ܐ. ܐܝܢܐ ܠܐ ܝܠܗ ܡܥܢܝܘܗ ܕܥܪܚ ܠܕܐܢܝ ܬܠܬܐ ܓܠܘܠܝܬ̈ܐ ܕܥܒܝܕܝ ܠܢ. ܠܐ ܝܠܗ ܡܥܢܝܘܗ ܩܕ ܐܢܐ ܦܫܪܢ ܓܘ ܕܐܗܐ Sweden ܕܝܢ ܚܝܐ، ܗܘܢ ܣܘܝܕܝܐ، ܝܢ ܗܘܢ ܐܣܛܪܢܝܐ، ܝܢ ܗܘܢ ܐܡܪܝܟܝܐ، ܝܢ ܗܘܢ ܐܘܪܘܣܢܝܐ، ܝܢ ܗܘܢ ܟܠ ܐܬܪܐ ܕܝܢ ܚܝܐ ܓܘܗ. ܠܐ. ܓܪܓ ܚܝܢ ܚܕ ܡܢܗ ܥܩܪܝ، ܚܕ ܡܢܗ ܥܩܪܝ، ܐܝܢܐ ܩܒܠܢ ܗܘ ܡܢܕܝ ܨܦܝܝ ܡܢ ܕܗܝ ܡܪܕܘܬܐ ܕܚܝܢ ܓܘܗ، ܘܝܗܒܢ ܗܘ ܡܢܕܝ ܨܦܝܝ ܕܓܘܗ. ܗܘܢ ܡܐܝܟ ܕܗܝ ܐܝܠܢܬܐ. ܣܡܝܪ، ܗܕܝܐ ܐܝܠܢܬܐ ܥܩܪܗ ܓܘ ܟܠܗ ܐܩܡܐ ܠܐ ܫܚܠܦ. ܐܝܢܐ ܛܪ̈ܦܗ ܫܚܠܦܝ. ܩܡܘܕܝ؟ ܩܕ ܠܚܡ ܡܢ ܕܐܪ، ܡܢ ܕenvironment. ܚܡܐ ܝܠܗ ܐܝܬ ܠܗ ܪܢܓܐ ܕܓܢܗ، ܩܪܨܐ ܝܠܗ ܐܝܬ ܠܗ ܪܢܓܐ ܕܓܢܗ، ܟܪܝܐ ܝܢܐ ܛܪ̈ܦܗ ܢܬܪܝ، ܢܝܣܢܐ ܝܠܗ ܛܪ̈ܦܗ ܡܓܢܝ. ܐܝܢܐ ܥܩܪܐ ܗܪ ܗܘ ܝܠܗ. ܐܘܐ ܥܩܪܐ ܐܢܐ ܒܥܝܢ ܗܘܝ ܠܝ. ܐܝܢܐ ܛܪ̈ܦܝ ܠܚܡܝ ܡܢ ܕܗܝ ܡܪܕܘܬܐ ܕܝܢ ܒܚܝܐ ܓܘܗ. ܐܝܢܐ ܐܢܐ ܐܣܝܪܢ. ܓܢܕܝ ܡܘܕܝ ܝܠܗ ܒܐܡܪܐ؟ ܓܢܕܝ ܒܐܡܪܐ ܝܠܗ، ܐܚܘܢܐ ܣܡܝܪ، ܐܢܐ ܩܒܠܢ ܟܘܝ ܗܘܝܐ ܦܬܝܚܬܐ ܩܐ ܟܠܗ ܦܘܚ̈ܐ ܕܥܒܪܝ ܓܘܗ. ܐܝܢܐ ܠܐ ܫܒܩܢ ܐܢܐ ܦܘܚ̈ܐ ܕܫܝܫܝ ܐܣܐ ܕܒܝܬܝ. ܐܢ ܐܢܐ ܡܩܘܡܢ ܒܪܘܢܝ ܠܐܣ̈ܐ ܚܝܠܢ̈ܐ، ܐܢܐ ܠܐ ܙܕܥܢ ܥܠܗ ܐܢ ܦܠܛ ܘܚܒܛ ܒܡܪܕܘܬܐ ܐܚܪܬܐ. ܣܒܒ ܝܕܥ ܕܐܟܝ ܫܩܠ ܡܢܕܝ ܛܒܐ ܡܢ ܕܗܝ ܡܪܕܘܬܐ، ܘܗܪ ܗܘ ܡܢܕܝ ܨܦܝܝ ܒܫܩܠܐ ܝܠܗ ܡܢ ܡܪܕܘܬܐ ܕܐܒܗ̈ܬܐ. ܒܣܡܐ ܓܢܘܟܘܢ. ܪܒܐ ܒܕܘܙܘܬܐ ܚܒܪ̈ܢܐ ܕܗܒܢܝ̈ܐ ܝܢܐ ܕܡܘܕܟܪܝ ܠܘܟܘܢ ܠܐܟܐ، ܩܕ ܚܡܚ ܡܪܕܘܬܢ، ܡܥܒܪܚ ܫܘܚܠܦ̈ܐ، ܫܩܠܚ ܡܢ ܡܪܕܘܬܐ ܚܕܬܐ، ܐܝܢܐ ܠܐ ܦܫܪܚ، ܠܐ ܚܝܚ ܒܢܦܫܢ ܓܘ ܩܘܦܚܝܬ̈ܐ ܦܪ̈ܝܫܐ ܡܢ ܕܐܘܐ ܥܡܐ ܕܚܕܪܘܢܢ ܕܡܚܕܘܪܢ، ܡܢܕܪܫ ܠܐ ܦܫܪܚ، ܐܝܢܐ ܟܠܚ ܚܡܚ ܠܗ ܐܣ̈ܐ ܕܡܪܕܘܬܢ، ܐܝܢܐ ܡܥܒܪܚ ܫܘܚܠܦ̈ܐ، ܫܩܠܚ ܡܢ ܡܪܕܘܬܐ ܚܕܬܐ ܡܢܕܝܢ̈ܐ ܕܝܢܐ ܣܝܡܢ̈ܐ ܡܢ ܡܘܕܟܪܘܟܘܢ. ܒܣܝܡܐ ܪܒܐ. ܐܝܓܗ ܕܐܟܝ ܗܕܟܐ ܪܒܐ ܓܗ̈ܐ ܐܢ ܥܠܝܡܐ ܝܢ ܥܠܝܡܬܐ ܕܡܓܒܘܝܐ ܝܠܗ ܚܕܐ ܐܘܪܚܐ، ܘܐܝܡܢ ܕܐܒܗ̈ܐ ܘܥܡܐ ܕܓܢܝܗܝ ܟܠܝ ܕܐܝܐ ܕܪܩܘܒܠ ܕܐܝܐ ܐܘܪܚܐ، ܐܝܓܗ ܐܝܐ ܐܦܢ ܕܥܠܝܡܐ ܝܢ ܥܠܝܡܬܐ ܡܚܘܒܐ ܝܢܐ ܕܚܝܝ ܠܗ ܐܘܪܚܐ ܕܚܝܘܬܐ ܒܐܘܪܚܐ ܕܓܢܝܗܝ، ܒܣ ܡܢܕܪܫ ܒܪܝܫܐ ܝܢܐ ܩܕ ܡܡܪܘܝܐ ܝܢܐ ܩܐ ܐܒܗ̈ܝܗܝ، ܘܡܡܪܘܝܐ ܝܢܐ ܩܐ، ܝܥܢܝ، ܒܢܝ̈ ܥܡܢ، ܘܒܪܒܐ ܓܗ̈ܐ ܦܝܫܐ ܝܢܐ ܡܚ ܫܢܝܙ̈ܐ ܝܢ ܡܚܘܓܒܢ̈ܐ ܠܐ ܡܢ ܕܐܗܐ ܥܡܐ ܝܢ ܡܢ ܕܐܗܐ ܟܢܫܐ. ܕܐܟܝ، ܡܘܕܝ ܒܕ ܐܡܪܝܬܘܢ ܩܐ ܕܐܢܝ ܥܠܝܡ̈ܐ ܥܠܝܡܬ̈ܐ ܕܝܢܐ ܗܕܟ ܘܩܐ ܐܒܗ̈ܬܐ؟ ܐܢܐ ܒܐܡܪܢ ܩܐ ܐܒܗ̈ܐ، ܫܠܝܡܘܢ ܚܟܝܡܐ ܒܐܡܪܐ ܝܠܗ، ܗܝ ܢܘܫܐ ܕܗܘܝܐ ܨܒܝܥܬܐ ܒܬ ܕܝܫܐ ܐܘܦ ܚܠܝܘܬܐ ܕܕܘܫܐ. ܝܥܢܝ ܡܘ؟ ܝܥܢܝ ܐܢ ܐܢܬ ܗܘܬ ܨܒܝܥܐ ܘܦܠܛܬ ܩܡ ܬܪܥܐ، ܐܘܦ ܕܘܫܐ، ܙܐ ܕܘܫܐ ܒܘܫ ܡܢ ܒܣܝܡܐ ܡܢ ܕܘܫܐ ܠܝܬܢ. ܠܐ ܐܟܠ ܠܗ، ܕܐܫ ܥܠܘܗ. ܩܡܘܕܝ؟ ܣܒܒ ܨܒܝܥܐ ܝܠܗ. ܐܢ ܐܢܐ ܒܪܘܢܝ ܘܒܪܬܝ ܨܒܝܥܐ ܝܢܐ ܚܘܒܐ ܓܘ ܒܝܬܐ، ܐܝܡܢ ܕܦܠܛܝ ܩܡ ܬܪܥܐ، ܠܐ ܝܢܐ ܟܦܝܢܐ ܥܠ ܚܕ ܓܫܩ ܒܝܗ، ܝܢ ܢܦܫܐܝܬ ܝܗܒܠ ܠܗܘܢ ܚܘܒܐ، ܝܢ ܡܣܡܬܐ ܕܒܠܐ، ܝܢ ܣܡܦܬܝܐ. ܣܒܒ ܫܩܝܠܐ ܝܢܐ ܡܢ ܒܒܐ ܘܝܡܐ ܓܘ ܒܝܬܐ. ܐܝܡܢ ܦܠܛܝ، ܦܠܝܛܐ ܝܢܐ ܨܒܝܥܐ. ܠܐ ܙܕܥܬ ܥܠܝܗܝ. ܐܝܢܐ ܗܘ ܡܢܕܝ ܓܘ ܒܝܬܐ ܠܐ ܝܢܐ ܒܚܝܘܗ، ܘܦܠܛܐ ܝܠܗ ܗܡܙܘܡܐ ܝܢ ܐܟܐ ܢܦܫܐܝܬ ܘܪܚܫܢܐܝܬ، ܗܘܝ ܣܦܝܩܐ. ܦܠܛܝ ܩܡ ܬܪܥܐ ܒܥܝ ܡܠܝ ܠܗ ܗܝ ܣܦܝܩܘܬܐ. ܣܢܝܩܐ ܝܢܐ ܠܚܘܒܐ. ܠܐ ܬܚܡܢܝ ܐܘܐ ܡܢܝ ܝܠܗ. ܠܐ ܬܚܡܢܝ ܗܝ ܡܪܕܘܬܐ ܡܘܕܝ ܝܠܗ. ܒܥܝ ܡܠܝ ܠܗ ܗܝ ܣܦܝܩܘܬܐ. ܩܐ ܒܘܬ ܗܕܟ ܐܝܟ ܐܒܗ̈ܐ ܐܢܢܩܝܬܐ ܝܠܗ ܩܕ ܡܠܚ ܠܗܘܢ ܒܢܘܢ̈ܢ. ܐܝܬ ܠܗܘܢ ܝܡܪܝ ܠܗ emotional tank. ܐܝܬ ܠܗܘܢ ܚܕ tank ܝܠܗ ܚܕ، ܕܪܚܫܐ. ܐܘܐ ܐܢ ܐܢܐ ܠܐ ܡܠܢ ܠܗ، ܐܢܐ ܘܝܡܝ ܠܐ ܡܠܚ ܠܗ، ܐܘܐ tank ܕܪܚܫܐ، ܦܠܛܝ ܡܢ ܩܡ ܬܪܥܐ، ܝܠܗ ܣܦܝܩܐ. ܟܠ ܕܐܬܐ ܩܒܠܝ ܕܪܝ ܓܘܗ، ܣܒܒ ܣܢܝܩܐ ܝܠܗ، ܒܥܝ ܡܠܝ ܠܗ. ܐܝܓܗ ܠܐ ܝܕܥܬ ܐܘܐ ܡܢܝ ܝܠܗ، ܨܦܝܝ ܝܠܗ، ܚܪܒܐ ܝܠܗ. ܩܐ ܒܘܬ ܗܕܟ ܐܚܢܢ ܩܐ ܫܢ̈ܐ ܡܢ 0 ܗܠ 7، ܡܢ 0 ܗܠ 7، ܝܠܐ ܙܥܘܪܐ ܟܐ ܗܘܐ ܓܫܘܩܐ ܠܒܒܐ ܘܝܡܐ، ܣܒܒ ܠܝܬ، ܠܐ ܡܨܐ ܬܚܡܢ، ܟܐ ܥܒܕ ܗܘ ܡܢܕܝ ܕܒܒܐ ܘܝܡܐ ܐܡܪܝ ܠܗ. ܡܢ ܫܢܬܐ ܕ8 ܗܠ 11، ܒܪܬܐ ܟܐ ܫܪܝܐ ܒܥܒܕܐ ܥܒܕܐ ܕܝܡܐ، ܘܒܪܘܢܐ ܟܐ ܫܪܐ ܥܒܕܐ ܕܒܒܐ. ܟܐ ܐܡܪܝ ܠܗܘܢ ܒܐܢܓܠܝܙܝ same sex attraction. ܝܥܢܝ ܡܘ same sex attraction؟ ܒܪܘܢܐ ܟܐ ܒܥܐ ܥܒܕ ܡܐܟ ܒܒܐ، ܘܒܪܬܐ ܒܥܝܐ ܥܒܕܐ ܡܐܟ ܝܡܐ. ܩܐ ܛܘܦܣܐ، ܒܬܪ 6، 7 ܫܢ̈ܐ ܚܙܝ ܒܪܬܐ ܩܝܡܐ ܠܒܫܐ ܨܘܠܐ ܕܝܡܐ، ܠܒܫܐ ܐܘܝܡܬܐ ܕܝܡܐ، ܝܢ ܡܦܠܘܚܐ makeup ܕܝܡܐ. ܐܗܐ ܚܕ ܡܢܕܝ ܟܝܢܝܐ ܝܠܗ. ܐܝܢܐ ܡܢ ܫܢ̈ܐ ܕ12 ܘܠܥܠ، ܟܐ ܚܕܪܝ ܒܬܪ role model، ܟܐ ܚܕܪܝ ܒܬܪ ܚܕ ܛܘܦܣܐ ܕܫܩܠܝ ܠܗ ܩܐ ܓܢܝܗܝ ܩܕ ܚܝܝ ܡܐܟ ܕܝܗ. ܐܘܐ ܛܘܦܣܐ ܐܢ ܠܐ ܚܙܝ ܠܗ ܓܘ ܒܝܬܐ، ܓܪܓ ܦܠܛܝ ܩܡ ܬܪܥܐ ܩܕ ܡܫܟܚܝ ܠܗ. ܘܐܬܝ ܘܪܙܩܘܟ، ܐܬܝ ܘܓܕܐ، ܐܢ ܝܬ ܓܕܢܐ، ܩܕ ܒܪܘܢܝ ܬܦܩ ܒܚܕ ܪܒܝ، ܚܕ ܡܠܦܢܐ، ܘܫܩܠ ܠܗ ܛܘܦܣܐ ܩܐ ܓܢܗ ܩܕ ܗܘܐ ܐܝܟ ܕܝܗ. ܝܢ ܗܘܐ ܠܗ ܐܚܘܢܐ ܓܘܪܐ، ܝܢ ܚܬܐ ܓܘܪܬܐ ܗܘܝܐ ܠܗ، ܘܫܩܠܐ ܠܗ ܛܘܦܣܐ ܩܐ ܓܢܗ، ܘܗܘܝܐ ܥܒܕܐ ܐܝܟ ܕܝܗ. ܪܒܐ ܐܢܢܩܝܬܐ ܝܠܗ، ܐܘܐ ܡܢܕܝ ܐܢܢܩܝܐ ܝܠܗ ܩܐ ܒܒܐ ܘܝܡܐ ܕܝܕܥܝ، ܗܘ ܐܘܪܙܐ ܩܕܡܝܐ ܓܘ ܚܝ̈ܐ ܕܒܪܬܝ ܝܘܢ ܐܢܐ. ܟܐ ܪܓܫܐ ܒܒܪܬܘܬܗ، ܒܢܙܝܓܘܬܗ، ܐܝܡܢ ܕܒܒܗ ܚܦܩ ܠܗ، ܘܪܓܫܐ ܩܕ ܐܘܪܙܐ ܝܠܗ ܚܡܝܢܐ، ܝܠܗ ܚܝܠܢܐ. ܘܗܝ ܢܩܒܐ ܩܕܡܝܬܐ ܓܘ ܚܝ̈ܐ ܕܝܠܐ ܝܠܗ ܝܡܗ. ܐܝܡܢ ܕܚܦܩ ܠܗ، ܒܪܓܫ ܟܡܐ ܝܠܗ tender، ܟܡܐ ܝܠܗ soft، ܟܡܐ ܝܠܗ ܚܕ ܡܢܕܝ ܪܓܫܐ، ܒܪܓܫ ܒܪܓܫܐ ܦܪܝܫܐ. ܚܘܒܐ، ܚܢܢܐ، ܚܘܒܐ ܘܚܢܢܐ. ܒܣܡܐ ܓܢܘܟ. ܩܐ ܒܘܬ ܗܕܟ ܓܪܓ ܪܒܐ ܗܘܚ ܨܠܝܠܐ. ܪܒܐ ܨܦܝܝ. ܐܕܝܐ ܟܠܢ ܒܝܕܥܝܐ ܝܘܚ ܐܝܡܢ ܕܥܠܝܡܬ̈ܐ ܘܥܠܝܡ̈ܐ ܥܒܪܐ ܝܢܐ ܓܘ ܕܐܢܝ ܫܢ̈ܐ ܕܥܠܝܡܘܬܐ، ܒܚܙܝܐ ܝܘܚ ܩܡ ܥܝܢܢ ܟܕ ܗܘܝܐ ܝܠܗ ܪܒܐ ܫܘܚܠܦܐ ܓܘ ܦܓܪܝܗܝ، ܩܕ ܐܗܐ ܓܘܫܡܐ ܕܝܠܗ ܕܫܒܪ̈ܐ ܕܝܠܕ̈ܐ ܙܥܘܪ̈ܐ، ܒܥܒܪܐ ܝܠܗ ܓܘ ܫܘܚܠܦܐ، ܦܝܫܐ ܝܠܗ ܕܥܠܝܡ̈ܐ، ܗܘܝܐ ܫܘܚܠܦܐ. ܐܝܢܐ ܘܚܙܝܐ ܝܘܚ ܩܕ ܪܒܐ ܥܣܩܘܬܐ ܘܠܬܐ ܘܫܩܠܬܐ ܡܢܝܗܝ ܓܘ ܕܐܢܝ ܫܢ̈ܐ ܕܥܠܝܡܘܬܐ. ܡܨܬ ܐܡܪܬ ܠܢ ܡܘܕܝ ܝܠܗ ܒܪܝܐ، ܡܘܕܝ ܫܘܚܠܦܐ ܝܢܐ ܗܘܝܐ ܓܘ ܡܘܚܐ ܕܐܢܝ ܥܠܝܡ̈ܐ، ܕܠܐ ܝܘܚ ܡܨܝܐ ܕܝܗܒܚ ܫܩܠܚ ܡܢܝܗܝ، ܝܢ ܓܢܝܢ ܝܠܗ ܐܚܢܢ ܠܐ ܝܘܚ ܦܪܡܐ ܠܗ؟ ܐܘܐ ܝܠܗ ܡܘܚܢ، ܣܡܝܪ. ܐܘܐ ܡܘܚܐ ܟܐ ܚܙܚ ܠܗ ܚܕ، ܐܝܢܐ ܒܕܘܙܘܬܐ ܗܘ ܐܝܬ ܠܗ ܐܪܒܥܐ ܐܕܫ̈ܐ، ܘܐܪܒܥܢܬܐ، ܐܝܢܐ ܐܪܒܥܢܬܐ ܟܐ ܦܠܚܝ ܥܡ ܚܕܕܐ. ܝܥܢܝ ܠܐ ܟܐ ܦܠܚܝ ܟܠ ܚܕ ܒܢܘܫܗ. ܩܪܒܢܢ ܩܕ ܚܙܝܬܘܢ ܠܗܘܢ. ܐܗܐ ܝܠܗ ܗܘ ܡܘܚܐ ܩܕܡܝܐ. Sorry. ܐܗܐ ܝܠܗ ܗܘ ܡܘܚܐ ܩܕܡܝܐ. ܟܐ ܐܡܪܝ ܠܗ brainstem. Brainstem، ܐܘܐ brainstem، ܐܝܓܗ ܕܒܟܬܐ ܗܘܝܐ ܒܛܢܐ، ܐܝܓܗ ܕܝܠܐ ܗܘܝ ܓܘ ܟܣܐ ܕܝܡܐ، ܐܚܟܝ ܐܘܐ ܟܐ ܦܠܚ. ܐܘܐ ܡܘܕܝ ܝܠܗ؟ ܐܘܐ ܡܫܬܐܠܢܐ ܝܠܗ، ܗܕܝܐ ܐܢܐ ܒܫܩܠܢ نفس ܘܪܦܘܝܘܢ، ܘܐܢܐ ܗܡܙܘܡܐ ܥܡܘܟ ܗܪ ܠܐ ܝܘܢ ܬܚܡܘܢܐ ܕܐܟܝ ܫܩܠܢ، ܕܐܟܝ ܪܦܢ ܢܦܣܝ، ܝܢ ܠܒܝ ܒܡܚܝܐ ܝܠܗ، ܘܪܒܐ ܘܫܪܟܐ. ܐܘܐ ܝܠܗ ܡܫܬܐܠܢܐ ܐܠܗ. ܚܪܬܐ ܐܝܡܢ ܕܝܠܗ ܝܠܐ ܙܥܘܪܐ ܒܒܪܝܐ، ܐܝܬܢ ܬܠܬܐ ܡܢܕܝܢ̈ܐ ܫܚܠܘܦܐ ܝܢܐ، ܫܪܘܝܐ ܝܢܐ ܦܠܚܐ. ܐܘܐ ܝܪܝ ܐܡܪܝ ܠܗ cerebellum. ܕܐܬܝܐ ܝܡܐ ܒܬ ܐܡܪܐ، ܒܪܘܢܝ ܡܘܓܘܓ ܠܗ ܐܝܕܗ، ܐܘܝ، ܒܪܘܢܝ ܫܘܪܐ ܠܗ ܕܒܩܐ ܘܒܘܛܠܐ ܒܓܢܗ ܒܫܬܝܐ ܚܠܒܐ. ܐܘܐ ܝܠܗ ܡܫܬܐܠܢܐ ܥܠܘܗ. ܡܢ 0 ܗܠ 3 ܫܢ̈ܐ، ܐܘܐ ܓܡܪ، ܟܡܠ، ܚܙܬ ܠܗ ܒܪܘܢܐ ܒܬܪ 9 ܝܪ̈ܚܐ ܫܪܐ ܩܝܡܐ ܠܐܩܠܗ، ܚܪܬܐ ܒܓܘܓܐ، ܟܠܗ ܐܗܐ ܝܠܗ ܡܫܬܐܠܢܐ ܥܠܘܗ. ܘܐܝܬܢ ܝܐܡܪܝ ܠܗ، ܐܢܐ ܒܠܫܢܐ ܐܢܓܠܣܢܝܐ ܝܕܥܢ ܠܗܘܢ، ܣܒܒ ܒܠܫܢܐ ܐܢܓܠܣܢܝܐ ܩܪܝܐ. ܚܪܬܐ ܗܘܝܐ ܝܠܗ limbic system، ܐܘܐ ܡܘܚܐ ܕܬܠܬܐ ܝܠܗ limbic. ܐܘܐ ܝܠܗ ܐܝܟܐ ܕܝܢܐ ܪ̈ܓܫܐ ܘܕܘܟܪܢܐ، ܦܝܫܝ، ܐܝܟ ܒܝܬ ܓܙܐ ܐܝܬܢ، ܒܝܬ ܓܙܐ ܕܘܟܪܢܐ. Store، ܝܐܡܪܝ ܠܗ store memory. Memory ܕܝܢ ܟܠܗ ܦܝܫܐ ܚܘܡܝܬܐ ܠܐܟܐ. ܟܠ ܡܢܕܝ ܕܥܒܝܪܐ ܓܘܗ، ܟܐ ܦܐܫ ܠܐܟܐ. ܐܘܚܪܝܐ، ܗܠܒܬ ܡܘܚܐ ܟܐ ܫܪܐ ܡܢ ܚܕ، ܬܪܝ، ܬܠܬܐ، ܚܪܬܐ ܗܘ ܕܐܪܒܥܐ ܐܘܐ ܝܠܗ. ܚܙܝ ܐܚܢܢ ܡܘܚܐ ܫܪܝ ܗܘܐ ܡܢ ܐܪܒܥܐ ܠܬܠܬܐ، ܬܪܝ، ܚܕ. ܐܗܐ ܕܐܪܒܥܐ، ܐܗܐ ܝܠܗ logic، ܬܚܡܢܬܐ. ܗܕܝܐ ܐܢܐ ܘܐܢܬ ܡܦܠܘܚܐ ܝܘܚ ܕܐܪܒܥܐ. ܐܢܐ ܗܡܙܘܡܐ ܝܘܢ ܐܢܬ ܒܟܠܝܐ ܝܘܬ. ܣܒܒ ܡܪܐ ܕܠܐ ܗܘܝܐ، ܣܒܒ ܐܢ ܐܢܐ ܘܗܘ ܗܡܙܡܚ، ܐܢܫܐ ܒܬܠܩܐ ܥܠܗ ܓܪܓ ܐܢܐ، ܗܠܒܬ ܐܘܐ ܝܠܗ ܗܝܘܪܘܟ. ܐܝܬ ܪܒܐ ܓܗ̈ܐ ܐܘܐ ܚܪܒܘܣܘܟ ܝܠܗ، ܒܥܝܬ ܩܛܥܬ ܠܝ، ܒܥܝܬ ܒܩܪܬ ܠܝ ܒܘܩܪܐ، ܡܪܐ ܠܐ ܠܐ ܫܒܘܩ ܟܠܝ، ܐܘܐ ܡܪܐ ܟܠܝ، ܣܦܘܪ ܥܠܘܗ ܣܡܝܪ، ܗܠ ܕܐܟܝ ܕܦܪܩ ܠܗ ܗܡܙܡܬܗ ܩܕ ܐܢܬ ܒܩܪܬ ܠܗ ܒܘܩܪܘܟ. ܐܗܐ ܪܓܫܐ ܝܠܗ dominant، ܝܠܗ ܐܝܬܠܗ ܫܘܠܛܢܐ ܥܠܢ. ܐܚܢܢ ܗܡܫܐ ܐܘܐ ܕܬܠܬܐ ܒܘܫ ܡܦܠܚܚ ܠܗ ܡܢ ܕܗܘ ܕܐܪܒܥܐ. ܩܡܘܕܝ؟ ܐܘܐ ܕܐܪܒܥܐ ܠܐ ܦܠܚ ܐܠܐ ܟܠ ܡܢܕܝ ܗܘܐ ܫܠܝܐ ܘܨܦܝܝ ܘܕܘܙ. ܝܥܢܝ، ܐܢ ܝܘܬ ܕܝܢܢܐ، ܐܘܐ ܕܐܪܒܥܐ ܟܐ ܛܥܡ، ܣܒܒ ܪܓܫܘܗ. ܐܢ ܒܛܪܝܐ ܝܘܬ ܘܙܕܥ ܠܘܟ، ܐܝܬ ܢܒܠ ܕܩܡ ܠܘܟ ܟܠܝܠܐ، ܐܘܐ ܕܐܪܒܥܐ ܟܐ ܕܒܪ. ܣܒܒ ܠܐ ܦܠܚ ܓܘ ܙܕܘܥܬܐ، ܐܠܐ ܦܠܚ ܓܘ، ܐܝܡܢ ܕܟܠ ܡܢܕܝ ܨܦܝܝ ܝܠܗ. ܐܘܐ ܕܐܪܒܥܐ ܥܠܬܐ ܐܝܟܐ ܝܠܗ؟ ܓܘ ܢܩܒܐ ܓܪܘܣ ܐܝ ܫܪܐ ܒܘܫ ܓܠܕܐ ܡܢ ܐܘܪܙܐ. ܓܘ ܢܩܒܐ ܫܪܐ ܥܡܪܐ ܕ16 ܗܠ 21. ܝܥܢܝ ܡܢ 16 ܗܠ، ܚܕܟܡܐ ܢܩܒ̈ܐ 16 ܐܘܐ ܗܘܐ ܓܡܝܪܐ، ܚܙܝܬ ܠܗ ܬܚܡܘܢܐ، ܚܙܝܬ ܠܗ ܒܝܕܥܝܐ ܡܘ ܒܥܝܐ ܥܒܕܐ، ܒܝܕܥܝܐ ܝܠܗ ܕܐܟܝ ܥܒܕܐ ܠܗ. ܚܕܟܡܐ ܟܐ ܡܪܩܠܝ ܗܠ 21 ܘܟܐ ܟܡܠܝ. ܐܝܢܐ ܐܘܪܙܐ، ܗܕܝܐ ܢܩܒ̈ܐ ܚܕܝ، ܐܝܢܐ ܐܘܪܙܐ ܫܪܐ ܡܢ 21 ܗܠ 25، 26، ܚܕܟܡܐ ܡܢ 26، ܚܙܝܬ ܠܗ ܐܘܪܙܐ ܫܪܐ ܡܦܠܘܚܐ ܐܘܐ. ܘܚܕܟܡܐ ܗܠ 29 ܫܢ̈ܐ ܟܐ ܡܪܩܠ ܠܗ. So ܡܢ 21 ܗܠ 29 ܟܐ ܡܪܩܠ ܐܘܐ ܕܐܪܒܥܐ ܟܐ ܦܐܫ ܓܡܝܪܐ. ܘܚܕ ܚܕ ܓܗܐ ܐܢܐ ܐܝܓܗ ܕܡܪܚܛܢ ܚܘܪܙܐ ܕܐܒܗܘܬܐ، ܚܕܟܡܐ ܒܟܬܬ̈ܐ ܒܬ ܐܡܪܝ ܐܚܢܢ ܓܘܪܢ ܗܠ ܐܕܝܐ ܐܘܐ ܠܐ ܝܠܗ ܓܡܝܪܐ. ܕܥܪܚ ܠܡܘܚܐ، ܓܘ ܥܠܝܡܘܬܐ، ܐܘܐ ܕܐܪܒܥܐ ܟܐ ܫܪܐ ܢܝܚܐ ܢܝܚܐ ܦܠܚܐ. ܩܐ ܒܘܬ ܚܕ ܚܙܝܬ ܠܗ ܕܐܕ ܐܢܐ ܒܥܝܢ ܗܘܢ ܕܘܟܬܘܪ، ܒܥܝܢ ܩܪܢ ܕܘܟܬܘܪܘܬܐ. ܝܘܡܐ ܬܪܝ ܕܐܬܐ ܕܐܡܪܬ ܠܗ ܗܐ ܒܪܘܢܝ، ܕܐܡܪ ܠܐ ܕܐܕ ܠܐ ܒܥܝܢ ܗܘܢ ܕܘܟܬܘܪ، ܒܥܝܢ ܗܘܢ ܡܝܟܢܝܟ. ܕܥܪ ܝܘܡܐ ܬܠܬܐ ܣܩܐ ܘܨܠܝܐ ܝܠܗ. ܗܠܐ ܠܐ ܝܠܗ ܡܨܝܐ ܕܡܦܠܚ ܠܗ ܪܒܐ. ܘܚܕ ܡܢܕܝ ܐܚܪܢܐ ܒܚܙܚ ܠܗ ܓܘ ܥܠܝܡܘܬܐ، ܐܢܐ ܗܡܙܡܢ ܒܘܬ ܥܠܝܡܘܬܐ ܪܒܐ ܡܚܒܢܐ. ܐܝܢܐ ܗܡܙܡܢ ܒܘܬ ܥܠܝܡܘܬܐ ܒܥܝܐ ܠܢ ܚܘܪܙܐ ܝܪܝܟܐ. ܐܝܢܐ ܗܘ ܡܢܕܝ ܕܐܢܐ ܒܥܝܢ ܡܕܥܢ ܩܬܘܟܘܢ، ܡܢ ܣܒܒ ܫܘܚܠܦ̈ܐ ܗܘܝܐ ܝܢܐ ܓܘ ܡܘܚܐ ܕܥܠܝܡܐ، ܪܒܐ hormones ܫܚܠܘܦܐ ܝܢܐ، ܘܗܘ ܡܢܕܝ ܒܘܫ ܐܢܢܩܝܐ ܬܪܝ ܡܢܕܝܢ̈ܐ ܝܢܐ ܓܪܓ ܝܕܥܝ ܠܗܘܢ، ܣܒܒ ܐܢܝ ܪܒܐ ܐܬܝ ܠܝ ܐܒܗ̈ܐ ܘܒܩܪܝ ܠܝ ܥܠܝܗܝ ܘܥܒܪܚ ܓܘ ܕܘܪܫܐ. ܗܘ ܡܢܕܝ ܩܕܡܝܐ، ܐܝܬ ܒܬ ܐܡܪ ܒܪܘܢܝ 24 ܣܥܬ̈ܐ ܗܘܐ ܟܝܚܐ ܘܕܡܝܟܐ ܒܪܫ ܕܗܝ ܩܢܦܬܐ. ܗܝܟ ܡܢܕܝ ܠܐ ܥܒܕ. ܘܒܬ ܐܡܪ ܒܪܘܢܝ ܩܘ ܕܘܢ ܟܝܚܐ. ܐܡܪܐ ܡܘܕܝ ܝܠܗ ܥܒܝܕܐ قد ܗܘܐ ܟܝܚܐ؟ ܒܕܘܙܘܬܐ ܒܪܘܢܟ ܠܐ ܝܠܗ ܕܓܘܠܐ، ܒܪܘܢܟ ܥܠܝܡܐ، ܒܪܘܢܘܟ ܥܠܝܡܐ ܠܐ ܝܠܗ ܕܓܘܠܐ. ܩܡܘܕܝ؟ ܣܒܒ ܐܘܐ ܦܓܪܐ، ܐܝܟ ܕܐܡܝܪ ܗܘܐ ܠܘܟ ܐܢܬ ܣܡܝܪ، ܗܕܟܐ ܝܗܘܐ ܘܓܪܘܣ ܠܗ ܦܝܫ ܠܗ ܗܕܟܐ. ܐܠܐ ܐܝܐ ܒܥܝܐ ܠܗ ܚܝܠܐ، ܝܐܡܪܝ ܠܗ طاقة، ܝܢ energy. ܒܥܝܐ ܠܗ energy ܦܓܪܐ ܩܕ ܡܨܐ ܓܪܘܣ. So ܥܠܝܡܐ ܡܘܕܝ ܗܘܝܐ ܒܝܗ؟ ܓܘ ܥܠܝܡܘܬܐ، ܕܘܙ ܐܗܐ ܗܘܐ ܕܡܝܟܐ ܠܩܢܦܬܐ، ܠܐ ܝܠܗ ܥܒܕܐ ܗܝܟ ܡܢܕܝ، ܐܝܢܐ ܦܓܪܐ ܡܦܠܘܚܐ ܝܠܗ ܟܠܗ ܗܝ energy ܩܕ ܓܪܘܣ ܠܗ. ܐܝܐ ܗܘ ܡܢܕܝ ܩܕܡܝܐ. ܡܢܕܝ ܕܬܪܝ، ܫܢܬܐ ܫܚܠܦܐ ܟܣ ܥܠܝܡܐ. ܐܚܢܢ ܐܝܬܠܢ ܦܓܪܢ ܐܝܬܠܗ circadian clock ܝܐܡܪܝ ܠܗ. ܐܝܬܠܢ ܚܕ ܦܓܪܐ ܐܝܬܠܗ ܣܥܬ ܕܓܢܗ. ܒܪܝܐ ܝܘܚ ܗܕܟܐ. ܥܕܢܐ ܕܫܡܫܐ، ܐܝܬ ܚܕ hormone adenosine ܝܐܡܪܝ ܠܗ، ܝܗܘܐ ܒܒܪܝܐ ܓܘܢ، ܝܗܘܐ ܒܦܪܣܐ ܓܘܢ، ܝܗܕܪܢ ܩܕ ܐܝܡܢ ܓܢܝܐ ܫܡܫܐ، ܐܚܢܢ ܕܡܟܚ. ܘܚܙܬ، ܘܐܝܡܢ ܕܗܘܐ ܫܢܬܐ، ܚܘܝܐ، melatonin، ܐܝܬܢ ܚܕ hormone ܐܚܪܢܐ، ܐܘܢ ܝܡܕܡܟ ܠܢ. So ܐܚܢܢ ܟܠ 12 ܣܥܬ تقريبا، ܦܓܪܐ ܝܫܪܐ ܢܝܚܐ ܢܝܚܐ ܗܙܘܪܐ ܓܢܗ ܩܕ ܕܡܟ. ܐܝܢܐ ܓܘ ܥܠܝܡܘܬܐ، ܐܗܐ ܣܥܬ ܝܫܚܠܦ. ܝܦܝܫܐ ܟܠ 24 ܣܥܬ. ܒܬ ܗܕܟ ܥܠܝܡܐ ܝܫܪܐ ܠܐ ܡܨܝܐ ܕܡܟܐ. ܠܐ ܝܠܗ ܕܗܘ ܠܐ ܒܥܐ ܕܡܟ، ܐܝܢܐ ܠܐ ܝܠܗ ܡܨܝܐ ܕܡܟܐ. ܒܘܫ ܒܙܝܕܐ ܝܠܗ ܕܝܢܐ ܡܦܠܘܚܐ ܥܠܝܡܐ PlayStation games، ܝܐܡܪܝ ܠܗܘܢ active stimuli، ܘܐܝܬܢ non-active stimuli. ܝܥܢܝ ܡܘ active stimuli ܘ non-active. ܗܕܝܐ ܐܢܐ ܐܢ ܐܬܘܢ ܩܪܢ ܚܕ ܟܬܒܐ ܒܠܝܠܐ، ܝܠܗ non-active. ܐܢܐ ܠܐ ܓܪܓ ܓܘܘܒܢ ܡܘܢ ܒܩܪܝܐ. ܐܢܐ ܒܩܪܝܢ، ܒܟܫܚܢ، ܒܕܡܟܢ. ܐܝܢܐ ܐܝܡܢ ܕܝܘܢ ܛܘܠܐ ܚܕ game، ܓܫܘܩܢ ܓܘܗ، ܓܪܓ ܐܢܐ ܗܙܪܢ ܓܢܝ ܩܕ ܩܪܡܢ ܐܘܐ. So ܐܢܐ ܡܘܚܝ ܓܪܓ ܦܠܚ، ܘܟܡܐ ܕܦܠܚ ܫܢܬܐ ܒܐܪܩܠܐ. ܣܒܒ ܡܘܚܐ ܒܚܫܒܐ ܝܠܗ ܗܠ ܐܢܐ ܣܢܝܩܢ ܥܠ ܗܫܝܪܘܬܝ ܩܕ ܡܨܢ. ܩܐ ܒܘܬ ܗܕܟ ܚܙܬܘܢ ܥܠܝܡ̈ܐ ܫܪܘܝܐ ܕܡܟܐ ܪܒܐ ܕܪܢܓ. ܚܙܬܘܢ ܒܬܪ ܬܪܝ ܬܠܬܐ ܩܕܡܬܐ ܒܕܡܟܐ، ܘܒܬ ܐܙܠ ܠܡܕܪܫܬܐ ܝܗܘܐ ܫܪܫܝܐ. ܐܝܬ ܪܒܐ ܐܘܪ̈ܚܬܐ، ܗܕܝܐ ܩܐ ܩܕܝܡܘܬܐ ܕܥܕܢܐ ܠܐ ܡܨܢ ܗܡܙܡܢ. ܐܝܢܐ ܫܢܬܐ ܩܐ ܥܠܝܡܐ ܪܒܐ ܐܢܢܩܝܬܐ ܝܠܗ. ܣܒܒ ܡܘܚܐ ܝܫܪܐ ܒܦܠܚܐ ܒܘܫ ܗܫܝܪܘܬܐ ܐܝܡܢ ܕܐܢܐ ܕܡܟܢ، ܣܒܒ ܝܗܒܢ ܥܕܢܐ ܩܕ ܟܠ ܗܘ ܡܢܕܝ ܕܝܘܢ ܡܘܪܐ ܓܘܗ، ܗܘ ܡܬܒ ܠܗܘܢ ܟܠ ܚܕ ܓܘ ܪܦܝܐ ܕܓܢܗ. ܕܐܡܪ ܐܘܐ ܓܪܓ ܡܬܢ ܠܗ ܠܐܟܐ، ܐܘܐ ܓܪܓ ܡܬܢ ܠܗ ܠܐܟܐ، ܐܘܐ ܡܬܢ ܠܗ ܬܡܐ. ܐܝܢܐ ܐܢ ܠܐ ܕܡܟܢ، ܡܘܚܐ ܒܫܒܩ ܠܗܘܢ ܐܝܟܐ ܕܝܢܐ. ܐܝܡܢ ܕܐܢܐ ܣܢܩܢ ܥܠܝܗܝ، ܠܐ ܝܕܥܢ ܐܝܟܐ ܝܢܐ. ܐܝܟ ܕܐܢܬ، ܣܡܝܪ، ܗܕܝܐ ܦܠܚܬ ܒcomputer، ܥܒܕ ܠܘܟ ܚܕ document، ܩܡ ܥܒܕܬ ܠܗ save. ܐܝܢܐ ܠܐ ܝܕܥܬ ܐܝܟܐ ܕܥܒܝܕܘ. ܓܪܓ ܐܬܘܬ ܚܕܪܬ ܒܬܪܗ، ܟܠ files ܕܝܘܟ ܦܬܚܬ ܠܗܝ، ܗܠ ܕܡܫܟܚܬ ܠܗܝ. ܐܝܢܐ ܐܢ ܐܝܬܠܘܟ ܥܕܢܐ، ܡܬܬ ܠܗ ܓܘ file، ܡܬܬ ܠܗ ܫܡܗ file ܣܡܝܪ mechanic. ܐܝܡܢ ܕܒܥܝܬ ܠܗ، ܬܡܢ ܗܘ file ܒܥܝܢ، ܬܡܢ ܗܝ ܕܘܠܗ ܓܘ file mechanic، ܡܝܬ ܠܗ. ܡܘܚܐ ܒܠܝܠܐ ܒܘܫ ܦܠܚ ܡܢ ܝܘܡܐ. ܘܡܘܚܐ ܐܝܡܢ ܕܡܟܢ ܒܘܫ ܫܒܩ ܠܝ ܬܟܪܢ ܡܢܕܝܢ̈ܐ ܕܝܢ ܚܘܡܝܐ. ܐܢ ܠܐ ܕܡܟܢ ܠܐ ܬܟܪܢ ܠܗܘܢ. ܐܝ ܒܩܕܝܡܘܬܐ. ܪܒܐ ܒܣܝܡܐ ܒܫܪܪܐ، ܪܒܐ ܡܢܗܪܝܬܐ ܐܠܨܝܐ ܝܢܐ، ܘܪܒܐ ܒܣܝܡܐ ܘܡܠܘܐܐ ܪܒܐ ܒܣܝܡܐ. ܛܘܒܐ ܕܗܘܐ ܠܢ ܥܕܢܐ ܕܕܪܫܚ ܗܘܐ ܒܘܬ ܕܗܘ ܡܢܕܝ ܗܠ ܩܘܕܡܐ ܩܕܡܬܐ، ܐܝܢܐ ܐܝܟ ܕܝܕܥܚ ܟܠܢ ܥܕܢܢ ܟܪܝܬܐ ܝܠܗ. ܐܚܘܢܐ ܐܡܝܠ، ܡܘܕܟܪܚ ܚܕܟܡܐ ܡܢܕܝܢ̈ܐ ܡܢ ܩܕܡ ܥܕܢܐ ܒܘܬ ܐܪܕܟܠܘܬܐ ܝܢ ܡܚܪܘܬܐ. ܗܠܒܬ ܦܠܚܢ ܚܕ ܐܪܕܟܠܐ ܝܢ ܚܕ ܡܚܪܐ، ܐܝܬ ܩܢܘܢ̈ܐ ܘܐܢ ܩܢܘܢ̈ܐ ܡܘܬܒ̈ܐ ܝܢܐ ܓܘ ܫܡܐ ܕܡܟܝܠܢ̈ܐ، ܡܟܝܠܢ̈ܐ ܒܐܢܓܠܣܝܐ standards. ܐܢܐ ܚܕ ܡܚܪܐ ܝܢ ܚܕ ܐܪܕܟܠܐ ܘܠܐ ܓܘܓܢ ܒܐܘܐ ܡܟܝܠܢܐ، ܠܐ ܦܠܛܢ ܡܢܗ، ܦܠܛ ܠܝ ܡܢܗ ܫܡܛܘܢ ܩܢܘܢ. ܡܢܕܝ ܬܪܝ ܡܘܕܟܪܚ ܐܦ، ܝܥܢܝ ܡܕܘܡܝܐ ܠܘܟܘܢ ܒܝܬܘܬܐ، ܝܥܢܝ ܒܒܐ ܐܢ ܗܘܝܐ ܝܢ ܝܡܐ ܕܝܢܐ ܫܩܠܐ ܡܫܬܐܠܢܘܬܐ ܕܚܕܐ ܒܝܬܘܬܐ، ܚܕܐ ܓܗܐ ܕܐܬܘܬ ܓܘ ܚܕܐ ܪܕܝܬܐ ܡܢ ܕܚܕ ܝܠܗ ܡܪܚܘܛܐ ܡܓܘܓܐ ܡܪܕܘܝܐ ܐܝܐ ܪܕܝܬܐ. ܘܕܝܕܥܚ ܐܕܝܘܡ ܓܘ ܕܐܢܝ ܐܬܪ̈ܘܬܐ ܡܘܪܕܢܐ ܗܠܒܬ ܩܕ ܡܨܬ ܛܪܬ ܐܝܐ ܪܕܝܬܐ ܫܩܝܠ ܣܢܝܩܘܬ ܫܩܠܬ ܣܗܕܘܬܐ. ܘܐܝܐ ܣܗܕܘܬܐ ܒܢܝܬܐ ܝܠܗ ܠܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ ܓܪܓ ܝܠܦܬ ܕܐܟܝ ܐܝܐ ܪܕܝܬܐ ܒܦܠܚܐ ܝܠܗ ܘܒܓܘܓܐ. ܡܢܕܝ ܬܪܝ ܓܪܓ ܝܕܥܬ ܩܢܘܢ̈ܐ ܕܪܚܫܬܐ ܓܘ ܐܘܪ̈ܚܬܐ ܘܫܪܟܐ. ܣܒܒ ܐܢ ܠܐ ܝܕܥ ܠܢ ܐܢܝ ܡܢܕܝܢ̈ܐ ܪܒܐ ܩܢܛܐ ܝܠܗ، danger، ܐܢ ܒܠܟܐ ܐܙܠܚ ܒܝܗ ܐܢ ܗܘܐ ܠܗ ܚܕ ܓܕܫܐ ܝܢ ܩܛܠܚ ܐܢܫ̈ܐ ܐܚܪ̈ܢܐ. ܐܝܢܐ ܗܪ ܗܕܟ ܝܠܗ، ܘܒܘܫ ܩܢܛܐ ܝܠܗ ܡܗܝܡܢ ܐܢ ܐܢܐ ܚܕ ܒܒܐ ܕܚܕܐ ܒܝܬܘܬܐ ܝܢ ܚܕܐ ܝܡܐ ܕܚܕܐ ܒܝܬܘܬܐ، ܘܫܩܝܠܐ ܝܢܐ ܪܫܢܘܬܐ ܕܒܝܬܘܬܐ، ܘܪܒܐ ܓܗ̈ܐ ܒܒܐ ܘܝܡܐ ܒܣ ܚܕܟܡܐ ܐܚܢܢ ܡܕܢ ܚܝܐ، ܣܗܡܐ ܙܘܕܐ ܒܒܐ ܝܫܩܠ ܪܒܐ ܩܛܝܬܐ. ܘܐܢ ܐܚܢܢ ܚܫܒ ܒܫܒܝܠܐ ܝܢ ܒܐܘܪܚܐ ܠܐ ܬܪܝܨܬܐ، ܝܥܢܝ ܗܪ ܗܕܟ ܩܢܛܐ ܝܠܗ ܘܟܒܪ ܒܘܫ ܙܘܕܐ ܡܢ ܕܐܝܓܗ ܕܛܪܚ ܓܘ ܐܘܪ̈ܚܬܐ ܕܠܐ ܝܕܥܚ ܩܢܘܢܐ ܕܪܚܫܬܐ ܘܐܬܝܬܐ ܓܘ ܐܘܪ̈ܚܬܐ. ܡܚܕ ܡܕܟܪܝ ܪܒܐ ܡܠܘܐܐ ܒܣܝܡܐ ܝܠܗ، ܘܐܗܐ ܒܘܩܪܐ ܝܠܗ ܒܣ ܒܬ ܕܗܘ ܡܢܕܝ ܘܡܢ ܒܬܪ ܓܗ ܒܬ ܐܙܠܚ، ܚܕܟܡܐ ܡܫܚܠܦܚ ܠܗ ܡܠܘܐܢ ܘܗܡܙܡܚ ܒܘܬ ܡܘܫܚܬܐ. ܐܚܘܢܐ ܐܡܝܠ، ܟܕ ܒܚܙܝܐ ܝܘܚ ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ ܘܝܕܥܢ ܝܘܪܘܦܢܝ̈ܐ ܐܝܬܢܐ ܕܘܪ̈ܝܬܐ ܕܘܪ̈ܫܝܐ ܝܢ study circles، ܩܐ ܐܢ ܕܒܥܝ ܦܝܫܝ ܐܒܗ̈ܐ ܝܙܠܝ ܝܠܦܝ ܩܪܝ ܘܐܦܢ ܗܘܐ ܝܢܐ ܒܢܘܢ̈ܐ ܘܟܠ ܡܢܕܝ. ܐܝܢܐ ܐܚܢܢ ܟܣܠܢ ܡܕܢܚܝ̈ܐ ܘܐܬܘܪ̈ܝܐ ܗܪ ܓܘܗ ܗܠܒܬ، ܒܚܫܒܐ ܝܘܚ ܐܢ ܐܗܐ ܡܢܕܝ ܦܫܝܛܐ ܝܠܗ، ܘܐܗܐ ܡܢܕܝ ܐܢܐ ܡܘܕܝ ܝܠܗ ܡܩܝܡܬܐ ܕܒܢܘܢ̈ܐ، ܒܒܝ ܘܝܡܝ ܗܕܟܐ ܝܢܐ ܡܘܩܡܐ ܡܚܕ ܡܕܟܪܘܟܘܢ، ܘܐܢܐ ܡܩܡܢܗ ܒܗܝ ܐܘܪܚܐ ܘܡܚܙܢܗ ܐܝܐ ܐܘܪܚܐ ܩܕ ܗܕܟܐ ܚܘܝܐ ܘܗܕܟܐ ܒܬ ܗܘܚ ܗܕܟܐ. ܐܝܬܠܘܟܘܢ، ܐܚܘܢܐ ܚܒܝܒܐ ܐܡܝܠ، ܡܘܩܪܒܬܘܢ ܡܡܠܠܐ، ܡܣܘܓܠܘܬܘܢ ܡܡܠܠܐ ܓܘ ܕܐܗܐ ܡܠܘܐܐ، ܣܒܒ ܪܒܐ ܣܢܝܩܐ ܝܘܚ ܪܒܐ ܡܡܠܠܐ ܕܗܘܝ ܦܪܝܣܐ ܓܘ ܟܠܗ ܝܘܕܥܐ ܕܝܢ ܕܐܬܘܪ̈ܝܐ ܩܕ ܡܛܝ ܠܐܝܕܬܐ، ܝܥܢܝ ܩܕ ܚܙܝ ܢܐ ܟܠܝܗܝ ܐܒܗ̈ܐ ܘܐܒܗ̈ܬܐ ܘܝܢ ܥܠܝܡ̈ܐ ܘܥܠܝܡ̈ܬܐ ܕܒܥܝ ܦܝܫܝ ܐܒܗ̈ܐ. ܘܪܒܐ ܓܗ̈ܐ ܒܬ ܡܗܝܪܐ ܐܦ ܥܠܝܡ̈ܐ ܒܠܟܐ ܒܐܗܐ ܐܘܪܚܐ ܦܫܝܛܐ ܒܬ ܦܪܡܝ ܢܐ ܐܒܗ̈ܐ. ܐܦ ܠܐ ܩܒܠܝ ܠܗ ܡܢܕܝ ܕܝܢܐ ܥܒܕܐ. ܣܒܒ ܐܝܬܠܢ ܪܒܐ ܩܛܪ̈ܐ، ܡܚܕ ܐܡܪܐ ܕܝܪܬܘܬܢ، ܘܩܛܪ̈ܐ ܟܕ ܝܘܚ ܥܪܘܩܐ ܘܙܕܘܥܬܢ ܕܠܐ ܦܫܪܚ، ܘܟܠܗ ܐܗܐ ܝܘܩܪܐ ܕܡܚܡܝܬܐ ܕܝܪܬܘܬܢ ܡܢ ܐܒܗ̈ܢ، ܡܢ ܠܫܢܐ، ܡܢ ܣܦܪܝܘܬܐ، ܡܢ ܟܬܒܬܐ ܘܩܪܝܬܐ، ܟܠܗ ܒܢܝܬܐ ܝܠܗ ܐܠܢ ܟܕ ܠܝܬܠܢ ܚܕ ܐܬܪܐ ܕܝܠܗ ܫܩܠܐ ܠܗ ܗܝ ܡܫܬܐܠܢܘܬܐ. ܗܝܓܗ ܐܘܐ ܩܛܪܐ ܒܘܫ ܝܠܗ ܡܙܘܕܐ ܐܠܗ، ܝܥܢܝ ܐܢ ܡܨܚ ܕܐܡܪܚ ܐܝܟܢܝܘܬܐ ܒܘܫ ܝܢܐ ܡܙܘܕܐ ܐܠܗ ܩܛܪܢ، ܒܘܫ ܥܒܕܐ ܠܗ ܩܛܪܢܐ ܡܢ ܐܢ ܦܚܡܚ ܠܗ ܓܢܢ، ܫܒܛ̈ܐ ܐܚܪ̈ܢܐ ܝܢ ܥܡ̈ܐ ܐܚܪ̈ܢܐ ܕܝܢܐ ܐܬܝܐ ܡܢ، ܩܐ ܛܘܦܣܐ ܐܬܝܐ ܝܢܐ ܡܢ ܐܬܪܐ ܕܐܣܝܐ، ܡܢ ܐܬܪܐ، ܡܢ ܕܘܟܢ̈ܐ ܐܚܪ̈ܢܐ. ܡܘܕܝ ܝܬܘܢ ܒܐܡܪܐ، ܝܥܢܝ ܐܝܬܠܘܟܘܢ ܝܢ ܡܨܘܬܘܢ ܡܗܕܪܘܬܘܢ ܛܝܒܘܬܘܢ ܗܕܟܐ ܡܡܠܠܐ ܩܐ ܝܘܬܪܢܐ ܕܒܢܝ̈ ܐܘܡܬܢ؟ ܐܢܐ ܠܝܬ ܠܝ ܡܣܘܓܠܐ ܣܒܒ ܕܘܙܘܬܐ، ܣܗܡܐ ܙܘܕܐ ܐܢܐ ܡܪܚܛܢ ܠܗܘܢ ܩܐ ܐܒܗ̈ܐ ܘܐܒܗ̈ܬܐ ܗܘܝ ܝܬܝܒܐ ܓܘ ܣܕܪܐ، ܓܘ class. ܘܝܕܥܝܬܘܢ ܐܚܢܢ ܓܘ ܕܐܢܝ ܐܬܪ̈ܘܬܐ ܐܝܬܢ ܙܕܩ̈ܐ، we don't privacy، ܠܐ ܡܨܬ ܦܪܣܬ ܠܗܘܢ. ܩܐ ܒܘܬ ܗܕܟ ܕܡܓܕ ܐܢܐ ܠܝܬ ܠܝ ܡܣܘܓܠܐ، ܐܝܢܐ ܐܘܦ ܐܢ ܕܐܡܪܢ ܠܝܬ ܠܝ ܡܣܘܓܠܐ، ܗܡܘܢܐ ܝܘܢ ܩܕ ܪܒܐ ܝܘܕܥܐ ܐܚܢܢ ܓܘ ܐܘܣܬܪܠܝܐ ܐܢܐ ܗܡܙܘܡܐ ܝܘܢ، ܐܝܬܠܢ SBS، ܕܝܠܗ ܕܚܘܟܡܐ، ܘܐܝܬܠܢ ܚܕܟܡܐ ܕܝܢܐ ܦܝܫܐ ܡܘܪܚܛܐ ܒܫܘܬܦܘܝܬ̈ܐ ܕܓܢܢ. ܗܡܫܐ ܗܘܝܢ ܐܪܚܐ، ܘܗܡܫܐ ܗܘܝܢ ܗܙܪ، ܡܛܝܒܐ ܩܐ ܟܠ ܚܕ ܒܘܩܪܐ ܝܢ ܚܕ ܬܦܩܬܐ ܒܕܐܗܐ ܢܣܒܬ. ܘܗܕܝܐ ܐܗܐ ܝܗܘܐ ܚܕ ܡܢܝܗܝ ܩܐ ܗܓܝܢܐ ܐܬܘܪܝܐ، ܩܕ ܥܒܕ ܠܢ ܐܗܐ ܬܦܩܬܐ ܥܡܘܟܘܢ، ܘܓܪܘܒܚ ܩܕ ܡܣܒܥܚ ܚܝܠܘܟܘܢ ܘܡܢܗܪܚ، ܣܒܒ ܐܚܢܢ ܠܐ ܝܠܗ ܥܝܒܐ ܐܢܐ ܐܡܪܢ ܠܘܟ ܐܢܐ ܗܘ ܡܢܕܝ ܠܐ ܝܕܥܢ ܠܗ. ܗܘ ܡܢܕܝ ܠܐ ܝܘܢ ܝܕܝܥܐ، ܐܒܗܝ ܗܕܟܐ ܝܗܘܘ ܡܘܩܡܝ، ܘܐܢܐ ܚܫܒ ܠܝ ܡܩܡܢ ܠܗܘܢ ܗܕܟܐ، ܒܬ ܗܘܐ ܚܕ ܡܢܕܝ ܛܒܐ. ܐܚܟܝ ܚܕ ܡܢܕܝ ܢܨܝܚܬܝ ܝܠܗ، ܡܪܟܢܘܬܐ ܕܝܗܒܢ ܩܐ ܐܒܗ̈ܐ. ܗܡܫܐ ܗܘܚ ܗܫܝܪ، ܣܒܒ ܐܘܐ ܝܠܐ ܝܢ ܐܝܐ ܒܪܬܐ، ܓܫܘܩܐ ܝܠܗ ܒܝܝ، ܘܡܢܕܝ ܕܚܙܐ ܠܗ ܓܘܝ ܒܚܝܠܗ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܗܕܝܐ ܡܐܟ ܕܐܡܝܪܢ ܡܫܚܠܦܚ ܠܗ ܠܡܠܘܐܢ، ܩܐ ܕܗܘܐ ܚܕܟܡܐ ܫܘܚܠܦܐ ܩܕ ܝܕܥܚ، ܡܐܟ ܕܡܘܕܟܪܝ ܡܩܕܡ ܥܕܢܐ ܐܚܘܢܐ ܝܩܝܪܐ ܐܡܝܠ ܟܬܒ ܘܟܬܝܒܐ ܝܠܗ ܡܘܫܚܬܐ ܘܟܬܝܒܐ ܝܠܗ ܡܘܫܚܬܐ ܩܐ ܙܡܪܐ. ܐܚܘܢܐ ܐܡܝܠ، ܐܝܬܠܘܟ ܩܡ ܐܝܕܘܟ ܚܕܐ ܝܢ ܬܪܝ ܡܘܫܚܬܐ ܕܩܪܬ ܠܢ، ܘܒܠܟܐ ܕܝܗܒܬ ܠܢ ܚܕܐ ܡܢܗܪܬܐ ܡܘܕܝ ܝܠܗ ܐܘܐ ܢܝܫܘܟܘܢ ܕܝܬܘܢ ܟܬܒܐ ܡܘܫܚܬܐ؟ ܗܘ ܡܢܕܝ ܩܕܡܝܐ ܡܚܪܐ ܝܠܗ ܪܒܐ ܪܒܐ ܨܦܝܝ ܩܐ ܪܒܐ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ ܡܨܬ ܐܡܪܬ ܠܗ therapy. ܝܠܗ therapy ܕܐܟܝ ܡܨܚ ܐܡܪܚ ܠܗ ܣܡܝܪ ܒܠܫܢܐ ܐܬܘܪܝܐ؟ ܝܠܗ ܚܕ علاج. ܐܢ ܕܝܬܠܢ ܐܘܐ ܚܒܪܐ ܣܒܒ علاج ܒܣܘܪܬ ܝܠܗ ܡܣܡܣܡܬܐ ܣܒܒ ܫܩܠܐ ܕܐܢܝ ܣܡܢ̈ܐ ܟܕ ܝܢܐ drugs، ܫܩܠܐ ܠܗ ܝܢ ܕܪܡܢ̈ܐ ܕܐܡܪܚ ܠܗ. ܐܝܢܐ ܐܝܐ ܡܣܡܣܡܬܐ ܢܦܫܝܬܐ ܠܐ ܝܕܥܚ، ܪܒܐ ܡܢܕܝܢ̈ܐ ܡܐܟ ܕܝܘܬ ܡܕܟܘܪܐ ܠܝܬܠܢ ܚܫܚܬܐ ܓܘ ܠܫܢܢ ܘܪܒܐ ܥܣܩܐ ܝܠܗ. ܐܚܢܝ ܣܢܝܩܐ ܝܘܚ ܠܐܢܝ ܕܝܢܐ ܡܕܝܠܢܝ̈ܐ ܓܘ ܟܠ ܚܩܠܐ ܕܡܦܠܛܝ ܠܢ ܚܕܟܡܐ ܚܫܚܬܐ، ܐܚܢܝ ܣܢܝܩܐ ܝܘܚ ܠܗ ܡܗܝܡܢ ܣܒܒ ܚܙܝܐ ܝܘܚ ܪܒܐ ܥܣܩܘܬܐ، ܘܡܢ ܗܕܟ ܦܝܫܐ ܝܘܚ ܥܨܝܐ ܕܡܦܠܚܚ ܠܫܢܐ ܢܘܟܪܝܐ ܝܢ ܠܫܢܐ ܐܢܓܠܝܫܝܐ ܕܝܠܗ ܠܫܢܐ ܬܒܝܠܝܐ. ܕܡܓܕ. ܦܩܕܘܢ، ܦܩܕ ܠܝ. ܐܢܐ ܒܓܪܒܢ ܦܫܩܢܗ، ܐܝܓܗ ܕܝܘܚ ܒܐܡܪܐ therapy ܝܠܗ. Therapy ܣܒܒ ܗܘ ܡܢܕܝ ܕܝܠܗ ܓܘܘܟ ܦܠܘܛܘܬ. ܣܒܒ ܐܚܢܢ ܡܘܕܝ ܡܡܪܝܐ ܠܢ، ܩܡܘܕܝ ܡܘܚܢ ܟܟܚ، ܣܒܒ ܠܐ ܡܨܝܐ ܕܦܠܛܢܗ ܘܕܪ. So ܚܕ ܡܢ ܡܢܕܝܢ̈ܐ ܕܟܬܒܬܐ ܐܢܐ ܟܬܒܢ ܩܐ ܓܢܝ، ܐܝܓܗ ܕܐܡܪܝ ܐܢܐ ܟܬܒܢ ܩܐ ܓܢܝ، ܣܒܒ ܗܝܪܐ ܠܝ ܦܫܩܢ ܪܓܫܝ، ܦܠܛܢ ܠܗܘܢ ܡܢ ܓܘܝ ܘܡܬܒܢ ܠܗܘܢ ܥܠ ܘܪܩܐ. ܚܕ ܡܢܕܝ ܐܢܢܩܝܐ ܝܠܗ ܓܪܓ ܝܕܥܚ ܩܕ ܪܓܫܐ ܠܝܬ ܠܗܘܢ ܠܫܢܐ. ܟܐ ܡܚܙܝܚ ܠܗܘܢ ܒܥܒܕܐ. ܐܝܢܐ ܡܚܘܪܐ ܡܨܐ ܝܗܒܠ ܠܗܘܢ ܠܫܢܐ ܩܐ ܪܓܫܐ. ܩܐ ܒܘܬ ܗܕܟ ܚܙܬ ܠܗ ܡܚܘܪܐ ܗܡܫܐ ܟܐ ܦܫܩ ܪܓܫܐ. ܩܐ ܒܘܬ ܗܕܟ ܐܝܡܢ ܫܡܥܬ ܚܕ ܡܫܘܚܬܐ ܕܐܡܪܬ ܗܝ ܐܢܐ ܝܘܢ، ܗܪ ܐܡܪ ܐܢܫܐ ܒܣ ܕܝܝ ܝܠܗ. ܣܒܒ ܐܢ ܪܓܫܘܟ ܠܐ ܝܘܬ ܡܨܝܐ ܡܬܒܬ ܠܗܘܢ ܓܘ ܚܒܪ̈ܢܐ، ܐܝܢܐ ܡܚܘܪܐ ܒܡܨܝܐ ܝܠܗ ܪܓܫܐ، ܣܒܒ ܪܓܫܐ ܡܐܟ ܕܐܡܪܢ feelings ܠܝܬ ܠܗܘܢ language. Feeling، ܪܓܫܐ ܠܝܬ ܠܗܘܢ ܠܫܢܐ ܕܡܨܝ ܦܫܩܝ ܠܗ، ܦܫܩܚ ܠܗܘܢ ܒܥܒܕܐ. ܩܐ ܒܘܬ ܗܕܟ ܐܝܟ ܚܕ ܡܚܘܙܐ، ܐܝܡܢ ܕܐܢܬ ܗܘܬ ܡܚܘܙܐ، عاشق، lover، ܒܬ ܗܘܬ ܒܢܕܝܐ، ܒܬ ܗܘܬ ܒܙܡܪܐ، ܒܬ ܗܘܬ، ܠܐ ܝܘܬ ܒܝܕܥܝܐ ܕܐܟܝ ܦܫܩܬ ܠܗܘܢ ܓܢܘܟ. ܐܝܢܐ ܡܚܘܪܐ ܒܐܬܐ ܟܬܒ ܠܗ ܡܫܘܚܬܐ ܒܘܬ ܚܕ ܡܚܘܙܐ، ܕܐܡܪܬ ܐܝܐ ܐܢܐ ܝܠܗ، ܗܪ ܐܢܐ ܝܘܢ. ܩܐ ܒܘܬ ܗܕܟ ܝܠܗ ܚܕ therapy. ܗܘ ܡܢܕܝ ܕܬܪܝ، ܟܐ ܡܪܘܚܐ ܚܫܚܬܐ ܕܐܝܬ ܠܝ. ܐܝܟ ܕܗܕܝܐ ܕܝܘܚ ܗܘܐ ܐܢܐ ܘܐܢܬ ܓܪܘܒܐ، ܡܣܡܣܡܬܐ ܕܢܦܫܐ. ܐܘܐ ܚܕ ܡܢܕܝ ܚܕܬܐ ܝܠܦ ܠܝ ܩܐ therapy. ܓܘ ܡܫܘܚܬܐ ܐܝܡܢ ܒܥܝܬ ܟܬܒܬ ܚܕ ܚܒܪܐ، ܠܐ ܝܘܬ ܒܝܕܥܝܐ ܕܐܟܝ ܟܬܒܬ ܠܗ، ܒܝܕܥܝܐ ܝܘܬ ܒܠܫܢܐ ܢܘܟܪܝܐ، ܐܝܟ ܐܢܐ ܒܠܫܢܐ ܥܪܒܝܐ ܒܘܫ ܚܝܠܢܐ ܝܘܢ ܡܢ ܠܫܢܐ ܐܬܘܪܝܐ. ܐܘܦ ܐܢ ܕܝ ܩܪܢ ܘܟܬܒܢ ܡܫܘܚܬܐ ܒܠܫܢܐ ܐܬܘܪܝܐ، ܐܝܢܐ ܐܢܐ education language ܕܝܝ ܝܠܗ ܠܫܢܐ ܥܪܒܝܐ. ܩܐ ܒܘܬ ܗܕܟ ܚܕܟܡܐ ܚܒܪ̈ܢܐ ܐܢܐ ܝܕܥܢ ܠܗܘܢ ܒܠܫܢܐ ܥܪܒܝܐ، ܒܝܕܥܝܐ ܝܘܢ ܒܠܫܢܐ ܐܢܓܠܣܢܝܐ، ܐܝܢܐ ܒܠܫܢܐ ܐܬܘܪܝܐ ܠܐ ܝܘܢ ܒܝܕܥܝܐ، ܝܥܢܝ ܣܘܪܝܝܐ. ܩܐ ܒܘܬ ܗܕܟ ܟܐ ܡܪܘܚܐ ܚܫܚܬܐ. ܡܢܕܝ ܕܬܠܬܐ، ܟܐ ܫܒܩܐ ܠܘܟ ܚܝܬ ܬܚܡܢܝܬ̈ܐ ܕܐܢܫ̈ܐ ܐܚܪ̈ܢܐ. ܩܐ ܛܘܦܣܐ ܚܙܝ، ܩܡ ܚܙܢܘܟ ܐܢܬ ܣܡܝܪ ܓܘ ܚܕ ܐܝܟܢܝܘܬܐ، ܒܕܥܪܢ ܠܒܝܬܐ، ܒܥܝܢ ܪܫܢ ܐܢܬ ܡܘܕܝ ܒܪܓܫܐ، ܩܕ ܡܨܢ ܟܬܒܢ. So ܫܒܩܝ ܝܠܗ ܩܪܢ ܒܘܬ ܕܝܘܟ ܒܘܫ ܙܘܕܐ ܘܦܪܡܝܢܘܟ ܩܕ ܡܨܢ ܟܬܒܢ. ܘܗܘ ܡܢܕܝ ܕܐܪܒܥܐ ܒܘܫ ܐܢܢܩܝܐ، ܡܚܘܪܐ ܠܐ ܡܨܬ ܗܘܬ ܡܚܘܪܐ ܐܢ ܠܐ ܩܪܬ ܘܗܘܝ ܠܘܟ ܝܕܥܬܐ ܒܡܪܕܘܝܬ̈ܐ ܐܚܪ̈ܢܐ. ܡܪܕܘܬܐ ܕܐܚܪ̈ܢܐ ܒܬ ܝܗܒܐ ܚܕ ܥܬܝܪܘܬܐ ܩܐ ܡܪܕܘܬܐ ܕܐܝܬܠܘܟ. ܠܐ ܫܩܠܐ ܡܢ ܡܪܕܘܬܘܟ، ܐܠܐ ܒܗܘܬ ܥܬܝܪܐ، ܣܒܒ ܐܝܬܠܘܟ ܪܒܐ ܐܘܪ̈ܚܬܐ ܕܟܬܒܬܐ ܘܦܫܩܬܐ. ܢܠܣܘܢ ܡܢܕܝܠܐ ܒܐܡܪܐ ܝܠܗ، ܐܝܡܢ ܕܝܗܘܐ ܓܘ ܕܘܣܟ، ܒܐܡܪܐ ܐܝܡܢ ܕܒܥܝ ܠܝ ܦܪܡܝܢ ܠܗܘܢ ܚܘܪ̈ܐ، ܘܗܡܙܘܡܐ ܝܠܗ ܒܘܬ ܐܢܓܠܣܢܝ̈ܐ ܕܝܗܘܐ ܫܘܠܛܢܐ ܓܘ ܐܦܪܝܩܐ. ܒܐܡܪܐ ܚܫ ܠܝ ܩܪܝ ܠܝ ܣܦܪܝܘܬܐ ܕܝܗܝ ܩܕ ܡܨܢ ܦܪܡܝܢ ܠܗܘܢ. ܗܡ ܒܣ ܣܦܪܝܘܬܐ ܟܐ ܓܠܝܐ ܡܪܕܘܬܐ ܕܚܕ ܐܘܡܬܐ. ܗܪ ܗܕܟ ܝܠܗ ܒܫܪܪܐ، ܣܒܒ ܐܝܡܢ ܕܝܘܬ ܩܪܝܐ ܟܬܒ̈ܐ ܕܐܡܘ̈ܬܐ ܐܚܪ̈ܢܐ، ܟܬܒ̈ܐ ܕܡܪܕܘܝܬ̈ܐ ܐܚܪ̈ܢܐ، ܡܙܝܘܕܐ ܝܘܬ ܘܪܒܐ ܓܗ̈ܐ ܡܥܒܘܪܐ ܝܘܬ ܫܘܚܠܦ̈ܐ ܚܕܬ̈ܐ ܓܘ ܡܪܕܘܬܐ ܕܓܢܘܟ ܒܗܝ ܐܘܪܚܐ. ܣܒܒ ܐܚܢܢ ܥܒܪܘܢ ܓܘ ܙܒܢܐ ܕܫܘܚܠܦ̈ܐ، ܗܡܫܐ ܫܘܚܠܦ̈ܐ ܝܢܐ. ܗܝܓܗ، ܐܚܘܢܐ ܡܝܩܪܐ ܐܡܝܠ، ܡܨܝܬ ܕܝܩܪܬ ܠܢ ܚܕܐ ܡܫܘܚܬܐ ܩܕ ܚܙܚ ܒܘܬ ܡܘ ܡܢܕܝ ܝܠܗ، ܐܝ ܕܚܝܪܐ ܝܘܬ، ܡܘ ܡܢܕܝ ܒܬ ܡܓܒܬ؟ ܩܪܢܘܟܘܢ ܕܚܘܒܐ، ܐܢܐ ܗܡܫܐ ܚܘܒܐ ܟܐ ܟܬܒܢ. ܪܒܐ ܨܦܝܝ. ܒܥܝܬܘܢ ܒܘܬ ܐܘܡܬܐ، ܒܘܬ ܚܘܒܐ، ܠܐ ܝܘܢ ܒܝܕܥܝܐ. ܡܫܪܚ ܒܕܐܗܐ ܕܚܘܒܐ ܘܐܚܪܬܐ ܕܐܘܡܬܐ. ܐܚܢܝ ܐܢܝ ܝܢܐ، ܝܥܢܝ ܡܠܘܐܐ ܐܢ، ܡܨܬ ܐܡܪܬ ܪܫܝܐ ܕܓܘ ܐܘܡܬܢ ܟܬܒܚ ܒܝܗܝ، ܝܢܐ ܝܢ ܚܘܒܐ ܘܝܢ ܐܘܡܬܐ، ܘܪܒܐ ܓܗ̈ܐ ܐܣܝܪ̈ܐ ܝܢܐ ܒܚܕܕܐ. ܣܒܒ ܐܢ ܚܘܒܐ ܩܐ ܢܩܒܐ، ܐܝ ܢܩܒܐ ܐܬܘܪܝܬܐ، ܕܡܚܙܘܝܐ ܝܠܗ ܚܘܒܐ ܩܐܠܗ، ܕܝܗ ܐܘܐ ܝܠܗ ܚܘܒܐ ܩܐ ܐܘܡܬܐ. ܣܒܒ ܐܢ ܐܝܬ ܠܐ ܡܚܒܬ ܠܐܚܘܢܘܟ، ܠܐ ܡܚܒܬ ܠܒܪܬ ܙܘܓܘܟ، ܠܐ ܡܚܒܬ، ܠܐ ܡܚܒܬ ܠܐܘܡܬܘܟ. ܝܥܢܝ ܪܒܐ ܓܗ̈ܐ ܗܪ ܐܣܝܪ̈ܐ ܝܢܐ ܒܚܕܕܐ. ܕܘܣ. ܝܐ ܦܩܕܘܢ ܐܚܘܢܐ. ܩܪܢܘܟܘܢ ܚܕ ܡܫܘܚܬܐ، ܫܡܗ ܝܠܗ ܙܕܥܝܐ ܝܘܢ ܥܠܟ. ܦܩܕܘܢ. ܐܡܪܢ ܙܕܥܝܐ ܝܘܢ ܥܠܟ ܡܢ ܓܢܝ، ܘܒܙܕܥܝܐ ܝܘܢ ܥܠ ܓܢܝ ܡܢܟ. ܒܙܕܥܝܐ ܝܘܢ ܡܢ ܡܚܦܠܬܝ ܘܙܕܥܬܝ ܥܠܟ ܩܕ ܚܡܢܟ. ܚܕܪ ܚܘܒܝ ܠܐܢܝܘܬܐ، ܒܚܡܬܐ ܕܠܒܝ ܒܬ ܡܩܕܢܟ. ܒܢܢ ܩܬܟ ܡܠܒܝ ܩܨܪܐ، ܘܡܢ ܚܐܪܘܬܟ ܒܬ ܓܪܕܢܟ. ܒܙܕܥܝܐ ܝܘܢ ܥܠ ܓܢܝ ܡܢܟ، ܒܫܪܢ ܓܕܦܐ ܩܕ ܣܓܕܢܟ. ܒܙܕܥܝܐ ܝܘܢ ܥܠ ܗܝܡܢܘܬܝ، ܨܠܝܒܐ ܠܨܕܪܝ ܐܢ ܪܫܡܢܟ. ܒܙܕܥܝܐ ܝܘܢ ܥܠ ܚܐܪܘܬܝ، ܐܢ ܙܒܢܢܗ ܩܕ ܩܪܡܢܟ. ܦܝܫܢ ܥܒܕܐ ܕܠܐ ܐܝܩܪܐ، ܢܟܦܬ ܒܝܝ ܘܒܬ ܚܣܪܢܟ. ܡܘܚܝ ܫܫܠܗ ܡܢ ܬܚܡܢܝܬ̈ܐ، ܕܐܟܝ ܐܢܐ ܩܕ ܡܚܒܢܟ؟ ܕܐܟܝ ܐܬܝ ܚܝܬ ܚܘܒܝ ܕܠܐ ܛܠܡܬ ܠܝ، ܕܠܐ ܙܠܡܬ ܠܝ ܘܠܐ ܙܠܡܢܟ؟ ܦܘܫ ܡܗܕܝܢܬܝ ܩܕ ܠܐ ܚܠܛܢ. ܚܘܪܐ ܕܚܝܝ ܒܬ ܪܫܡܢܟ، ܗܘܝ ܐܢܬ ܢܘܪܐ ܕܡܚܙܐ ܚܘܒܝ، ܘܚܙܢ ܓܢܝ ܐܢ ܡܒܚܢܟ. ܒܣܡܐ ܓܢܘܟܘܢ ܒܫܪܪܐ، ܡܫܘܚܬܐ ܪܒܐ ܣܩܠܬܐ ܘܪܒܐ ܕܡܥܢܝ، ܣܘܟܠܐ ܥܡܝܩܐ، ܘܐܠܗܐ ܡܙܝܕ ܚܘܒܘܟܘܢ ܬܪܘܟܘܢ. ܒܣ ܚܕ ܡܢܕܝ ܐܝܬ، ܡܫܘܪܐ ܠܘܟ ܒܡܫܘܚܬܐ ܙܕܥܝܐ ܝܘܢ ܘܙܕܥܝܐ ܝܘܢ ܡܢܟ. ܕܟܪܝ ܐܘܢܝ ܚܕ ܒܒܝ، ܐܠܗܐ ܡܢܝܚ ܡܝܬܢܘܟܘܢ، ܐܢ ܗܘ ܐܡܝܪܐ ܕܡܢ ܩܘܪܢ ܚܘܒ ܐܬܘܪܝܐ ܝܘܬ ܠܐ ܙܕܬ. ܗܝܓܗ ܐܡ ܕܩ ܒܬ ܙܐ ܐܚܢܢ ܓܘ ܕܐܗܐ ܡܫܘܚܬܐ ܗܡܙܘܡܐ ܝܘܚ ܩܕ ܚܘܒܐ ܚܕ ܚܕ ܓܗܐ ܗܘܐ ܡܡܪܥܢܐ. ܗܕܟ ܝܠܗ. ܙܐ ܐܝܓܗ ܕܝܘܢ ܒܐܡܪܐ ܙܕܥܝܐ ܝܘܢ ܥܠܟ ܡܢ ܓܢܝ، ܡܘܕܝ ܒܥܝܢܐ ܒܙܕܥܢ ܥܠܘܗ ܡܢ ܐܚܪܢܐ ܕܠܐ ܡܡܪܥ ܠܗ، ܒܥܒܕܢ ܝܚܣܪ ܕܝܠܗ ܦܠܛܐ ܠܗ ܐܘܪܚܐ ܕܠܐ ܡܡܪܥ ܠܗ، ܘܗܕܟܐ ܒܓܪܕܢ ܚܐܪܘܬܗ. ܘܒܙܕܥܝܐ ܝܘܢ ܥܠ ܓܢܝ ܡܢܗ، ܡܘܕ ܡܚܒܢܗ، ܬܠܩܢ ܗܝܡܢܘܬܝ، ܣܒܒ ܦܝܫܐ ܝܠܗ ܗܝ ܟܠ ܒܠܟܠ. So ܐܢܐ ܒܛܠܒܢ ܡܢܗ، ܠܐ ܐܢܐ ܙܠܡܢܗ ܘܠܐ ܗܝ ܙܠܡܐ ܠܝ، ܗܡ ܒܣ ܡܘ ܗܘܝܐ، ܚܝܢܘܬܢ ܗܘܝܐ ܒܢܝܬܐ ܥܠ ܚܪܒܘܬܐ. ܠܐ ܐܚܟܝ ܗܕܟܐ. ܐܢܬ ܕܐܟܝ ܚܙܝܬ ܠܗ ܓܢܘܟ؟ ܗܕܝܐ ܩܡ ܦܠܛܚ ܐܢܐ ܘܐܢܬ، ܐܢܐ ܗܡܘܢܐ ܝܘܢ، ܚܫ ܠܘܟ ܟܠܝ ܠܘܟ ܩܡ ܡܚܙܝܢܐ، ܚܙܝܐ ܠܘܟ ܓܢܘܟ، ܚܙܝܐ ܠܘܟ ܓܢܘܟ ܫܦܝܪܐ، ܙܘܪܙܐ ܘܐܬܐ ܠܘܟ. ܐܢܐ ܒܥܝܢ ܗܕܟ ܗܘܝܐ ܩܬܝ. ܗܘܝܐ ܗܝ ܢܘܪܐ ܕܡܚܙܝܐ ܠܝ ܓܢܝ. ܫܦܝܪܐ ܝܢ ܨܘܢܐ. ܓܘܗ ܒܚܙܢ ܠܗ ܓܢܝ. ܓܢܕܝ ܒܐܡܪܐ ܝܠܗ، ܡܫܝܚܐ ܒܐܡܪܐ ܝܠܗ ܗܘ ܕܡܚܝ ܠܘܟ ܠܝܡܝܢܐ ܡܚܕܪ ܕܣܡܠܐ، ܦܫܘܩܘܗ ܝܠܗ، ܒܐܡܪܐ ܝܠܗ، ܡܥܢܝܐ ܕܡܫܝܚܐ ܐܝܡܢ ܕܐܬܝ ܡܚܕܘܪܐ ܕܗܝ ܐܚܪܬܐ، ܗܘܝܐ ܕܐܝܟ ܕܗܝ ܢܘܪܐ ܕܡܚܙܘܝܐ ܝܠܗ ܩܐ ܕܗܘ ܕܝܠܗ ܒܡܚܝܘܟ ܟܡܐ ܨܘܢܐ ܝܠܗ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ ܐܚܘܢܐ ܚܒܝܒܐ. ܗܕܝܐ ܡܫܡܥܬ ܠܢ ܡܫܘܚܬܐ ܕܬܪܬܝܢ. ܐܝܐ ܕܐܘܡܬܐ، ܐܝܐ ܛܠܒܢܘܢ ܡܓܠܕܐ ܝܠܗ. 2007، 2008، ܩܡ 12، 13 ܫܢ̈ܐ ܝܠܗ ܒܠܟܐ. ܚܫܒܐ ܠܢ ܩܡ ܬܪܥܐ ܕܦܪܠܡܢ، ܛܠܒ ܠܗܘܢ ܡܢܝ ܩܪܢ ܚܕ ܡܫܘܚܬܐ. ܗܝܓܗ ܝܗܘܐ ܓܘ ܕܘܦܝܐ ܘܫܘܪܐ ܠܗܘܢ ܓܘ ܐܬܪ̈ܘܬܢ ܘܦܪܡܐ ܩܫܢ ܘܒܣܠܒܐ. ܦܐ ܐܢܐ ܟܬܒ ܠܝ ܐܗܐ ܡܫܘܚܬܐ ܩܕ ܩܪܚ ܠܗ ܩܐ ܓܘ ܦܪܠܡܢ، ܐܡܪܢ ܫܡܐ ܕܡܫܘܚܬܐ ܝܠܗ ܡܡܛܚ ܩܠܘ. ܐܡܪܢ ܫܠܡܐ ܥܠ ܕܐܗܐ ܐܘܡܬܐ ܙܠܡܬܐ، ܡܟܝܟܚܐ ܘܬܘܫܢܩܐ ܫܘܪܫܝܬܐ، ܣܢܝܩܬܐ ܥܠ ܪܘܫܐ ܩܕ ܣܢܕܐ، ܝܠܗ ܒܚܝܠܐ ܠܐܩܠܘ ܟܠܝܬܐ. ܐܕܝܘܡ ܐܬܝܚ ܕܡܡܛܚ ܩܠܘ، ܘܡܕܥܚ ܠܘܟܘܢ ܟܡܐ ܝܠܗ ܓܗܝܬܐ، ܘܡܕܥܚ ܠܘܟܘܢ ܕܐܝܬܢ ܐܝܕܐ، ܐܕܝܘܡ ܫܝܦܘ ܡܢ ܬܫܥܝܬܐ. ܐܬܝܚ ܬܢܚ ܒܘܬ ܕܗܘ ܕܝܠܗ ܝܡܗ ܡܢ ܚܦܩܬܗ ܡܘܚܢܝܬܐ، ܘܡܕܥܚ ܠܘܟܘܢ ܒܘܬ ܕܗܘ ܩܫܐ ܣܟܝܢܬܐ ܕܚܢܦܐ ܪܫܗ ܩܛܝܥܬܐ، ܘܩܕ ܒܟܝܬܘܢ، ܗܐ، ܩܕ ܒܟܝܬܘܢ ܥܡ ܕܗܝ ܒܬܘܠܬܐ ܕܩܛܠ ܠܗܘܢ ܚܘܠܡܗ ܒܠܒܐ ܡܝܬܐ، ܘܛܠܒܚ ܪ̈ܚܡܐ ܥܠ ܕܐܗܐ ܐܘܡܬܐ ܕܝܠܗ ܟܠ ܝܘܡ ܒܐܬܪܐ ܫܪܝܬܐ. ܡܛܝܡܘܢ ܥܠܘ ܡܢ ܩܕܡ ܬܠܩܐ، ܘܒܫܡܐ ܕܐܚܪܢܐ ܦܝܫܐ ܩܪܝܬܐ. ܡܝܨܐ ܕܡܗ ܘܫܩܠܐ ܚܩܪܗ، ܫܒܩܗ ܒܚܫܐ ܗܘܝܐ ܪܘܝܬܐ. ܐܝܟ ܕܐܗܐ ܐܘܡܬܐ ܓܪܕ ܠܗܘܢ ܙܕܩܗ، ܐܘܦ ܙܐ ܩܛܠܗ ܒܪܫ ܬܘܕܝܬܐ. ܐܝܟܐ ܥܪܩܐ ܐܢ ܟܠ ܬܪܥܐ ܕܒܝܪܐ ܩܡܗ ܘܡܣܒܪܐ ܩܛܝܥܬܐ. ܝܢ ܢܒܝܐ ܕܐܟܝ ܣܢܕܢܘܟ ܘܓܢܘܟ ܡܢ ܚܫܐ ܝܠܗ ܡܠܝܬܐ. ܝܐ ܒܢܝ̈ ܐܘܡܬܝ ܐܬܘܪܝܬܐ، ܡܘܕܝ ܝܠܗ ܥܝܢܘܟܘܢ ܚܙܝܬܐ؟ ܟܡܐ ܝܘܒܠ̈ܐ، ܟܡܐ ܝܘܒܠ̈ܐ ܐܬܐ ܠܗܘܢ ܘܥܒܪ ܠܗܘܢ ܘܐܘܡܬܢ ܡܒܟܝܐ ܠܐ ܝܠܗ ܟܠܝܬܐ. ܘܠܟܡܐ ܣܡܝܠܐ ܐܚܪܢܐ ܒܚܙܚ ܡܢ ܕܠܐ ܓܢܗܐ ܐܘܦ ܙܐ ܚܛܝܬܐ. ܐܝܟ ܝܬܘܡܬܐ ܐܕܝܘܡ ܦܝܫܬܐ، ܘܐܬܝܢ ܝܡܐ ܕܐܗܐ ܒܪܝܬܐ. ܐܕܝܘܡ ܒܥܝ ܕܒܪܙ ܨܕܪܟ ܘܡܫܬܝܐ ܕܒܢܘܢ̈ܐ ܕܚܟܝܬܐ. ܐܡܢܝ ܝܠܗ، ܐܡܢܝ ܝܠܗ ܗܕ ܚܠܝܛܟ ܘܠܝܬ ܐܝܟ ܕܝܟ. ܐܘܡܬܐ ܨܦܝܬܐ، ܠܐ ܝܗܘܐ ܕܐܕܡ، ܠܐ، ܠܐ ܝܗܘܐ ܕܐܕܡ ܛܪܕܬܐ ܡܓܢܬܐ، ܩܕ ܐܡܪܢܟ ܕܘܢܝܐ ܕܩܢܝܬܐ. ܝܐ ܐܡܘ̈ܬܐ، ܝܐ ܐܡܘ̈ܬܐ ܪܚܘܡܘܢ ܥܠܘ، ܕܝܠܗ ܒܕܐܒܐ ܐܝ ܚܘܪܕܝܬܐ. ܡܛܝܡܘܢ ܥܠܘ ܘܡܚܕܘܢ ܠܒܘ، ܦܪܩܘܢ ܠܐܘܡܬܢ ܡܕܐܗܐ ܩܘܝܬܐ. ܡܢ ܕܠܐ ܥܠܬܐ ܐܕܝܘܡ ܐܘܡܬܢ ܒܢܘܪܐ ܕܐܚܪܢܐ ܕܘܠܗ ܠܗܝܬܐ، ܟܪܒܐ ܕܚܢܦܐ ܒܝܗ ܫܠܝܐ. ܩܣܣ ܓܪܬܝ، ܩܣܣ ܓܪܬܝ ܕܒܚܐ ܗܘܝܬܐ. ܒܣܡܐ ܓܢܘܟܘܢ ܚܒܪܝ ܡܘܚܒܐ، ܠܐܢ ܒܣܝܡܐ. ܚܫܚܬܐ ܡܠܝܐ ܪܓܫܐ. ܬܪܝ ܡܢܕܝܢ̈ܐ ܒܚܙܝܐ ܝܘܢ ܓܘ ܕܐܝܐ ܡܫܘܚܬܘܟܘܢ. ܚܕ ܝܠܗ ܩܠܐ ܕܓܥܝܬܐ ܐܘܡܬܢܝܐ، ܝܢ ܩܠܐ ܕܗܘܪ، ܡܦܠܚ ܚܒܪܐ ܕܗܘܪ ܝܢܐ ܒܠܫܢܢ ܝܠܗ ܓܥܝܬܐ، ܝܠܗ ܩܠܐ ܕܓܥܝܬܐ. ܘܡܢܕܝ ܕܬܪܝ ܝܠܗ ܣܗܕܘܬܐ ܬܫܥܝܬܢܝܬܐ. ܚܕܐ ܓܗܐ ܓܘ ܚܕܐ ܡܢ ܬܦܩܝܬܝ ܥܡ ܡܚܘܪܢ ܡܘܚܒܐ ܢܝܢܘܣ ܢܝܪܪܝ، ܡܘܕܟܪ ܐܡܝܪܗ ܚܕ ܡܢܕܝ، ܐܡܝܪܗ ܩܕ ܡܚܘܪܐ ܝܠܗ ܣܗܕܐ ܠܓܕܫ̈ܐ ܕܝܢܐ ܒܒܪܝܐ، ܝܠܗ ܚܕ ܡܢ ܣܗܕ̈ܐ ܓܘ ܬܫܥܝܬܐ. ܣܒܒ ܪܒܐ ܡܢܕܝܢ̈ܐ ܕܡܛܝܐ ܝܢܐ ܠܐܝܕܢ، ܘܐܕܝܘܡ ܝܘܡܐ ܪܒܐ ܡܢܕܝܢ̈ܐ ܬܫܥܝܬܢܝ̈ܐ ܕܝܢܐ ܡܛܝܐ ܠܐܝܕܢ، ܝܢܐ ܒܐܘܪܚܐ ܕܡܫܘܚܬܐ ܩܕ ܚܕܟܡܐ ܟܬܒ̈ܐ ܝܢ ܡܚܘܪ̈ܐ ܕܝܢܐ ܟܬܝܒܐ ܠܗܝ. ܗܠܒܬ ܐܚܢܢ ܝܕܥܚ ܕܡܚܘܪܐ ܐܝܬܠܗ ܬܪܬܐ ܒܪܢܫܝܬܐ، ܝܢ ܐܘܐ conscious, human conscious، ܐܘܐ ܟܠܝܐ ܝܠܗ ܐܡܝܢܐܝܬ ܕܪܩܘܒܠ ܛܠܘܡܐ. ܒܣܡܐ ܓܢܘܟܘܢ ܩܐ ܕܐܢܝ ܪ̈ܓܫܐ ܫܦܝܪ̈ܐ، ܝܥܢܝ ܒܫܪܪܐ ܐܢܐ ܥܒܕ ܗܘܐ ܠܗ ܡܥܒܕܢܘܬܐ ܐܠܝ ܘܫܘܪܝܐ ܠܐ ܝܕܥ ܠܝ ܕܐܟܝ ܒܕ ܐܡܪܢ ܗܘܐ ܗܡܙܡܢ ܗܘܐ ܕܝܗ. ܐܚܘܢܐ ܐܡܝܠ، ܕܐܙܠܚ ܠܩܕܡܐ، ܠܝܬܠܢ، ܠܐ ܒܥܝܚ ܡܪܝܚܚ ܠܗ ܪܒܐ ܚܘܪܙܢ. ܟܬܝܒܬܘܢ ܐܦ ܙܡܝܪ̈ܝܬܐ ܩܐ ܙܡܪ̈ܐ، ܗܠܒܬ ܠܐ ܡܨܚ ܕܟܪܚ ܠܗܝ ܟܠܝܗܝ. ܡܨܬ ܕܝܗܒܬ ܫܡܢ̈ܐ ܕܚܕܟܡܐ ܙܡܪ̈ܐ، ܘܐܢ ܡܨܝܬܘܢ ܚܕܐ ܡܢ ܕܐܢܝ ܙܡܝܪ̈ܝܬܐ ܡܓܒܘܬܘܢ ܠܗ ܕܩܪܝܬܘܢ ܠܗ ܚܫܚܬܐ ܕܝܗ ܩܐܠܢ، ܐܝܐ ܡܫܘܚܬܐ ܕܙܡܪܐ، ܩܕ ܐܙܠܚ ܒܬܪ ܕܐܝܓܗ ܠܒܘܩܪܐ ܕܐܢ ܐܚܪܝܐ ܓܘ ܕܐܝܐ ܬܦܩܬܢ. ܐܝܬܢ ܪܒܐ، ܗܕܝܐ ܡܬܘܝ ܓܘ ܚܕܐ ܐܝܟܢܝܘܬܐ، ܐܢܐ ܡܢ ܫܡܢ̈ܐ ܠܐ ܝܘܢ ܚܘܪܐ. ܪܒܐ ܨܦܝܝ. ܠܐ ܝܠܗ ܗܘܓܐ ܕܕܟܪܚ ܫܡܢ̈ܐ، ܒܣ ܡܘܪܝ ܟܬܝܒܬ ܩܐ ܚܕ ܙܡܪܐ ܝܢ ܩܐ ܚܕ ܡܢܝܢܐ ܕܙܡܪ̈ܐ؟ ܟܬܝܒܬ ܐܢܐ ܟܬܝܒܢ ܚܡܫܐ ܝܢ ܟܬܝܒܬ ܪܒܐ ܙܡܝܪ̈ܝܬܐ؟ ܠܐ ܝܢܐ ܪܒܐ، ܠܐ ܝܢܐ ܚܕܟܡܐ، ܠܐ ܝܢܐ ܪܒܐ، ܠܐ ܝܢܐ ܚܕܟܡܐ، ܐܝܢܐ ܩܐ ܙܡܝܪ̈ܝܬܐ ܝܘܢ ܩܐ ܙܡܪ̈ܐ، ܗܐ، ܣܗܡܐ ܙܘܕܐ ܙܡܪ̈ܐ ܕܣܝܕܢܝ ܝܘܢ، ܣܒܒ ܐܢܐ ܠܐ ܟܬܒܢ ܙܡܪܬܐ، ܟܬܒܢ ܡܫܘܚܬܐ، ܘܐܝܟ ܕܚܙܐ ܠܘܟܘܢ ܣܘܠܓܣܐ ܕܐܘܪܚܐ ܕܟܬܒܢ ܝܠܗ ܦܫܝܛܬܐ ܐܝܢܐ ܥܡܘܩܬܐ. ܟܐ ܠܚܡܝ ܚܕܟܡܐ ܩܐ ܙܡܝܪ̈ܝܬܐ ܘܚܕܟܡܐ ܠܐ ܠܚܡܝ ܩܐ ܙܡܝܪ̈ܝܬܐ. ܐܢܐ ܓܪܘܒܢ ܩܪܢ ܠܘܟܘܢ ܚܕ ܡܢ ܙܡܝܪ̈ܝܬܐ. ܐܝܬܢ ܚܕ ܙܡܪܬܐ ܟܬܝܒܘܢ، ܩܐ ܪܒܐ ܫܢ̈ܐ ܐܢܐ ܟܠܐ ܠܝ ܡܢ ܟܬܒܬܐ، ܩܐ ܡܬܚܐ ܕ10 ܫܢ̈ܐ ܟܬܒܘܢ، ܟܠܝܢ ܡܢ ܟܬܒܬܐ ܕܡܫܘܚܬܐ. ܘܚܪܬܐ ܒܕܝܪܢ ܒܟܬܒܢ ܚܕ ܡܫܘܚܬܐ ܘܦܝܫܬܐ ܝܠܗ ܙܡܝܪܬܐ. ܙܡܪܐ ܙܝܥܐ ܓܢܕܘ، ܗܠܒܬ ܝܠܗ ܒܪܘܢܐ ܕܚܬܝ، ܫܡܗ ܝܠܗ ܫܢ̈ܐ. ܒܚܕܪܢ ܒܬܪܗ ܩܕ ܩܪܢ ܠܗ، ܣܒܒ ܐܢܐ ܟܐ ܡܢܫܝܢ ܠܗܘܢ ܚܒܪ̈ܢܝ. Okay، ܗܠ ܓܕ ܒܚܕܪܐ ܒܬܪܗ. ܝܥܢܝ ܐܝܬ ܡܢ ܫܘܪܝܐ ܠܐ ܝܘܬ ܒܟܬܒܐ ܠܗ ܡܫܘܚܬܐ ܩܕ ܗܘܝܐ ܩܐ ܙܡܝܪܬܐ ܝܢ ܡܫܘܚܬܐ ܩܪܝܬܐ. ܒܟܬܒܬ ܘܒܬܪ ܕܐܝܓܗ ܒܚܙܝܐ ܝܘܬ ܩܕ ܐܝܡܝ ܝܠܗ ܠܚܡܐ ܩܐ ܙܡܪܐ ܝܢ ܠܐ. ܗܕܟ ܝܠܗ ܚܕ ܦܪܡܐ؟ ܐܢܐ ܠܐ، ܐܢܐ ܟܬܒܢ ܠܗܘܢ ܐܝܟ ܕܝܢܐ. ܐܝܡܢ ܕܐܬܝ ܩܪܢ ܠܗܘܢ ܩܬܗ، ܙܡܪ̈ܐ ܐܝܡܢ ܛܠܒܝ ܩܪܢ ܠܗܘܢ ܩܬܗ، ܒܬ ܐܡܪ ܐܢܐ ܓܒܘܝܢ ܐܝܐ، ܐܚܪܢܐ ܒܬ ܐܡܪ ܓܒܘܝܢ ܐܝܐ، ܒܠܚܡܐ ܝܠܗ. ܐܚܟܝ ܩܪܢ ܠܘܟ ܐܗܐ ܡܫܘܚܬܐ. ܩܪܢ ܠܗ ܡܢ ܠܒܝ ܒܚܫܒܢ ܣܒܒ ܠܐ ܝܘܢ ܡܫܟܘܚܐ، ܐܢ ܬܚܝܪܐ ܠܝ ܨܦܝܝ ܝܠܗ، ܡܘܫܟܚܐ ܠܝ. ܫܡܗ ܝܠܗ ܫܢ̈ܐ. ܗܠܒܬ ܡܫܘܚܬܐ ܐܝܡܢ ܕܚܬܡܬ ܠܗ ܒܩܦܝܬܐ، ܘܚܕ ܩܦܝܬܐ ܡܢ ܠܥܠ ܠܬܚܬ، ܪܒܐ ܥܣܩܐ ܝܠܗ، ܣܒܒ ܓܪܓ ܡܠܚܡܬ ܠܗ ܬܘܢܝܬܐ ܠܕܗܝ ܩܦܝܬܐ، ܣܒܒ ܠܐ ܫܚܠܦܐ، ܠܝܬ ܠܘܟ، ܠܐ ܝܘܬ ܚܐܪܐ، ܘܐܗܐ ܠܐ ܟܠ ܚܕ ܡܨܐ ܥܒܕ ܠܗ. ܐܢܐ ܒܥܐ ܠܝ ܐܚܟܝ ܥܒܪܢ ܓܘ ܡܘܪܝܐ ܥܡ ܓܢܝ، ܐܢ ܗܠܐ ܝܕܥܢ ܟܬܒܢ ܡܫܘܚܬܐ، ܒܬܪ ܕܝܢ ܟܠܝܐ 10 ܫܢ̈ܐ، ܒܕܝܪܢ ܟܬܒܢ ܐܗܐ ܡܫܘܚܬܐ ܘܡܬܘܝܢ ܐܗܐ ܟܠܫܬܐ ܩܐ ܓܢܝ، ܩܕ ܗܘܝܐ ܒܚܕ ܩܦܝܬܐ، ܚܕ ܚܒܪܐ ܗܘܝܐ ܗܘܐ ܩܦܝܬܐ، ܘܗܘ ܝܠܗ ܚܒܪܐ ܕܫܢ̈ܐ. ܡܢ ܫܪܝܬܗ ܗܠ ܦܪܩܬܗ، ܚܒܪܐ ܒܚܬܡܐ ܝܠܗ ܒܝܬܐ ܒܫܢ̈ܐ. ܒܐܡܪܐ ܝܠܗ، ܐܢܐ ܒܬܪܟ ܚܕܝܪܢ ܕܘܢܝܐ، ܘܩܕ ܡܫܟܚܢܟ ܚܪܝܓܢ ܫܢ̈ܐ. ܡܢ ܩܕܡ ܚܘܒܟ، ܡܢ ܩܕܡ ܚܘܒܟ ܠܐ ܚܓܒܢ ܫܢ̈ܐ ܕܚܝܝ ܡܢ ܓܘ ܫܢ̈ܐ. ܘܝܘܡܐ ܕܩܪܐ ܠܟܝ ܩܬܝ ܚܝܝ، ܗܝܓܗ ܚܝܝ ܚܕܪܘܢ ܠܫܢ̈ܐ، ܐܢܐ ܥܡܟܝ ܡܢܫܢ ܥܕܢܝ ܘܐܝܟ ܪܦܦܐ ܒܥܒܪܝ ܫܢ̈ܐ. ܐܝܡܢ ܬܦܩ ܠܗܘܢ ܣܒܬܝ ܘܣܒܬܟܝ، ܛܠܒ ܠܝ ܚܘܒܢ ܝܪܚ ܒܫܢ̈ܐ. ܘܐܝܡܢ ܪܘܫܝ ܣܢܕ ܠܗ ܠܪܫܟܝ، ܐܝܟ ܕܗܘ ܚܘܠܡܐ ܕܚܙܝܘܢ ܒܫܢ̈ܐ. ܘܛܠܝ ܠܟܝ ܠܨܕܪܝ ܚܕܐ ܝܘܢܐ، ܕܝܠܗ ܟܟܝܚܬܐ ܡܦܪܚܐ ܒܫܢ̈ܐ، ܣܢܕ ܠܝ ܐܝܕܝ ܐܢܐ ܠܚܨܟܝ، ܘܒܥܐ ܠܝ ܙܡܪܬܢ ܓܪܫܐ ܒܫܢ̈ܐ. ܚܘܒܟܝ ܝܠܗ ܡܐܟ ܕܗܘ ܚܡܪܐ، ܗܐ، ܚܘܒܟܝ ܝܠܗ ܡܐܟ ܕܗܘ ܚܡܪܐ ܛܘܪܨܐ ܝܢܐ ܛܫܝܐ ܒܫܢ̈ܐ. ܩܡ ܫܬܢ ܠܗ ܐܝܟ ܢܘܩܝܐ، ܫܪܝ ܠܝ ܒܚܘܒܟܝ ܡܨܘܡܐ ܕܫܢ̈ܐ. ܗܒܠܝ ܐܝܕܟܝ، ܗܒܠܝ ܐܝܕܟܝ ܕܒܢܚ ܒܝܬܐ ܕܚܝ̈ܐ ܓܘܗ، ܚܘܒܢ ܫܢ̈ܐ. ܘܫܪܝ ܐܝܟ ܢܫܡܐ ܓܘ ܕܐܗܐ ܦܓܪܐ، ܗܘܝ ܐܢܬ ܚܝ̈ܐ ܘܐܢܐ ܫܢ̈ܐ. ܒܣܡܐ ܓܢܘܟܘܢ، ܚܒܪܐ ܝܩܝܪܐ، ܘܒܣܝܡܐ ܪܒܐ ܩܐ ܟܠ ܡܢܕܝ ܕܡܘܩܪܒ ܠܘܟܘܢ ܩܬܢ ܓܘ ܕܐܗܐ ܚܘܪܙܐ. ܗܕܝܐ ܡܛܐ ܠܢ ܠܚܘܬܡܐ ܕܚܘܪܙܐ، ܘܐܝܟ ܥܝܕܐ ܐܚܢܢ ܐܡܝܢܐܝܬ ܡܒܩܪܚ ܐܢ ܐܝܬܠܘܟܘܢ ܚܕܐ ܐܓܪܬܐ ܐܚܪܝܬܐ ܕܡܩܪܒܬܘܢ ܩܐ ܒܢܝ̈ ܐܘܡܬܢ ܫܡܥܢ̈ܐ ܘܦܪ̈ܓܢܐ ܕܐܗܐ ܚܘܪܙܐ. ܐܢܐ ܒܐܡܪܐ ܝܘܢ ܩܐ ܚܝܘܪ̈ܐ ܚܒܝܒ̈ܐ، ܩܐ ܫܡܘܥ̈ܐ ܐܢ ܒܫܡܥܐ ܝܢܐ ܘܐܢܝ ܒܛܪܝܐ، ܐܡܪܢ ܩܬܝܗܝ: ܡܚܒܘܢ ܒܢܝ̈ ܒܝܬܘܟܘܢ ܘܓܒܝܡܘܢ ܚܒܪ̈ܘܬܘܟܘܢ. ܒܣܝܡܐ ܪܒܐ ܪܒܐ، ܪܒܐ ܐܝܬܠܢ ܩܘܒܠܛܝܒܘܬܐ ܡܢܘܟܘܢ ܐܚܘܢܐ ܐܡܝܠ ܕܝܗܒ ܠܘܟܘܢ ܡܢ ܥܕܢܘܟܘܢ، ܘܩܡ ܝܗܒܝܬܘܢ ܠܢ ܡܢ ܢܣܝܢܘܟܘܢ ܘܡܢ ܝܘܠܦܢܘܟܘܢ، ܘܐܝܬܠܝ ܣܒܪܐ ܐܗܐ ܡܢܕܝ ܝܠܗ ܡܝܬܪܢܐ ܩܐ ܒܢܝ̈ ܐܘܡܬܢ، ܘܪܒܐ ܒܣܝܡܬܐ ܝܠܗ ܕܒܢܝ̈ ܐܘܡܬܝ ܝܕܥܝ ܟܠ ܕܘܟܬܐ ܕܗܘܝ ܩܕ ܐܝܬܠܢ ܐܢܫ̈ܐ ܝܠܝܦܐ ܓܘ ܚܩܠ̈ܐ ܦܪ̈ܝܫܐ، ܘܐܗܐ ܚܩܠܐ ܝܠܗ ܐܣܝܪܐ ܒܚܝܘܬܢ، ܘܐܣܝܪܐ ܒܫܘܬܦܘܬܐ ܐܬܘܪܝܬܐ ܘܕܐܟܝ ܒܬ ܡܩܡܚ ܦܚܠܬܐ ܒܢܘܢ̈ܢ ܘܒܢܬ̈ܢ. ܩܐ ܗܕܟܐ ܐܢܝ ܕܡܚܒܝ ܕܝܕܥܝ ܒܙܘܕܐ ܡܨܝ ܕܓܫܩܝ ܠܐܢܝ ܚܘܪܙܐ ܕܡܘܩܪܒܬܘܢ ܓܘ ܕܐܢܝ ܝܘܕܥ̈ܐ ܕܡܘܕܟܪܘܟܘܢ ܡܢ ܩܕܡ ܥܕܢܐ. ܪܒܐ ܗܘܝܬܘܢ ܒܣܝܡ̈ܐ، ܘܩܐ ܟܠܝܗܝ ܒܢܝ̈ ܐܘܡܬܝ ܚܒܝܒ̈ܐ ܐܝܟܐ ܕܗܘܝ، ܒܛܠܒܢ ܩܬܘܟܘܢ ܥܕܢܐ ܒܣܝܡܬܐ ܗܠ ܓܗܐ ܕܬܦܩܚ.